ܠܘܟܘܢ ܦܪ̈ܓܢܢ ܡܝܩܪ̈ܐ، ܘܒܫܝܢܐ ܝܬܘܢ ܐܬܝܐ ܠܕܐܗܐ ܚܘܪܙܐ ܕܝܠܢܝܐ ܐܕܝܘܡ، ܕܝܘܚ ܒܥܒܕܐ ܠܗ ܒܢܣܒܬ ܕܝܘܒܠܐ ܕ10 ܫܢ̈ܐ ܕܡܫܬܐܣܬܐ ܕܗܓܝܢܐ ܐܬܘܪܝܐ. ܘܒܣܒܪܐ ܝܘܚ ܕܟܠܘܟܘܢ ܝܬܘܢ ܓܘ ܚܕܐ ܐܝܟܢܝܘܬܐ ܪܒܐ ܨܦܝܝ. ܐܕܝܘܡ ܩܝܕܐ ܝܢܐ ܥܡܝ ܪܒܝ ܣܡܝܪ ܚܘܫܒܐ، ܡܫܬܐܠܢܐ ܕܕܦܐ ܕܗܓܝܢܐ ܐܬܘܪܝܐ، ܘܡܝܩܪܬܐ ܪܒܝܬܐ ܓܢܐ ܝܘܚܢܘܒܐ، ܐܘܦ ܐܝܢ ܡܫܬܐܠܢܬܐ ܓܘ ܕܦܐ ܕܗܓܝܢܐ ܐܬܘܪܝܐ. ܘܒܩܒܠܘܟܘܢ ܝܘܢ ܒܫܝܢܐ ܓܘ ܒܝܬܐ ܕܓܢܘܟܘܢ ܘܒܝܬ ܕܦܐ ܕܓܢܘܟܘܢ. ܒܫܝܢܐ ܝܬܘܢ ܐܬܝܐ ܘܒܫܝܢܐ ܩܐ ܟܠܗ ܦܪ̈ܓܢܢ ܡܝܩܪ̈ܐ. ܒܫܝܢܐ، ܒܣܝܡܐ ܪܒܐ. ܒܣܝܡܐ ܪܒܐ ܥܙܝܙ. ܒܣܝܡܐ ܪܒܐ. ܒܫܝܢܐ ܐܢܬ ܐܬܐ ܠܘܟ ܓܘ ܕܦܐ ܕܗܓܝܢܐ ܐܬܘܪܝܐ. ܒܣܝܡܬܐ ܪܒܐ. ܐܝܩܪܐ ܝܠܗ ܩܐܠܝ ܩܕ ܗܘܢ ܡܢܘܟܘܢ ܐܕܠܝܠܐ. ܒܣܝܡܐ. ܚܫܒܢ ܫܪܚ ܒܒܘܩܪܐ ܡܢ ܪܒܝܬܢ ܓܢܐ ܡܘܚܒܬܐ. ܡܨܝܬ ܕܐܡܪܬ ܠܢ ܚܕ ܡܢܕܝ ܩܕܝܡܐܝܬ ܒܘܬ ܓܢܟܝ؟ ܒܣܝܡܐ ܪܒܐ ܥܙܝܙܐ ܢܝܢܘܣ. ܓܗܐ ܩܕܡܝܬܐ ܓܘ ܕܐܢܝ 10 ܫܢ̈ܐ، ܐܢܐ ܘܪܒܝ ܣܡܝܪ ܝܗܒܚ ܦܘܢܝܐ ܥܠ ܒܘܩܪܐ. ܐܗܐ role ܗܠ ܐܕܝܐ ܠܐ ܝܠܗ ܗܘܝܬܐ ܩܬܢ، ܐܝܢܐ ܡܢ ܩܕܡ ܕܝܗܒܢ ܦܘܢܝܐ ܥܠ ܕܐܗܐ ܒܘܩܪܐ ܕܝܘܟ ܥܙܝܙܐ، ܡܢ ܩܕܡ ܕܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܐ ܕܝܢ، ܪܒܐ ܐܢܢܩܝܬܐ ܝܠܗ ܗܪ ܓܘ ܫܘܪܝܐ ܕܚܘܪܙܐ ܠܡܕܟܘܪܐ ܥܠ ܕܐܢܝ ܦܪ̈ܨܘܦܐ ܩܕ ܓܘ ܕܐܢܝ 10 ܫܢ̈ܐ ܣܢܝܕܐ ܝܢܐ ܘܗܘܝܪܐ ܝܢܐ ܩܬܢ ܘܗܘܝܐ ܝܢܐ sponsor ܕܝܢ ܘܗܘܝܐ ܝܢܐ ܡܚܣܬܘܝܢܐ ܒܬܪ ܚܨܢ ܘܣܢܕܢܐ ܕܝܢ. ܐܝܡܢ ܐܚܢܢ ܫܘܪܐ ܠܢ، ܗܘ ܗܝܪܢܐ ܩܕܡܝܐ ܝܗܘܐ ܡܝܩܪܐ ܪܘܒܢ ܐܠܟܣܢܘܦ، ܗܝܪܢܐ ܕܬܪܝ، ܣܢܕܢܐ ܕܬܪܝ ܝܗܘܐ ܡܝܩܪܐ ܣܡܝܪ ܚܘܫܒܐ، ܘܡܢ ܒܬܪ ܗܕܐ ܪܒܐ ܡܢ ܒܢܝ̈ ܐܘܡܬܐ ܕܝܢ ܡܘܚܙܝܐ ܝܢܐ ܚܘܒܐ ܩܬܢ، ܘܗܘܝܐ ܝܢܐ ܚܕܟܡܐ sponsor، ܡܝܩܪܐ ܐܕܘܪܕ ܢܕܪܫܐ، ܡܝܩܪܐ ܕܢܝܐܝܠ ܣܕܐ ܡܢ ܐܘܣܬܪܠܝܐ، ܡܝܩܪܐ ܐܕܘܪܕ ܝܠܗ ܡܢ ܐܡܪܝܟܐ، ܘܐܢܝ ܬܪܝ ܫܢ̈ܐ ܐܚܪ̈ܝܐ ܣܢܕܢܐ ܕܝܢ ܗܘܝܐ ܝܠܗ ܡܝܩܪܐ ܣܪܓܘܢ ܘܪܕܐ ܡܢ ܐܬܪܐ ܕEngland. ܘܬܪܝ ܫܢ̈ܐ ܚܘܪܙܐ ܚܝܐ ܐܬܝܐ ܝܢܐ ܥܠ ܐܝܬܘܬܐ ܒܡܨܥܝܘܬܐ ܕܡܝܩܪܐ ܣܪܓܘܢ. ܐܗܐ ܡܢܕܝ ܪܒܐ ܐܢܢܩܝܐ ܝܗܘܐ ܩܕ ܐܕܝܐ ܡܕܟܪܢ ܗܘܐ ܠܗ، ܡܬܚ ܐܝܩܪܐ ܥܠ ܟܠ ܣܢܕܢ̈ܐ، ܘܐܙܠܚ ܐܕܝܐ ܠܩܕܡܐ ܥܠ ܓܘ ܕܐܗܐ ܚܘܪܙܐ ܕܝܢ ܥܙܝܙܐ ܘܝܗܒܢ ܦܘܢܝܐ ܥܠ ܒܘܩܪܘܟ. ܐܢܐ ܝܘܢ ܓܢܐ ܝܘܚܢܘܒܐ، ܡܢ ܐܬܪܐ ܕܪܘܣܝܐ، ܡܢ ܡܕܝܢܬܐ ܕܟܪܣܢܘܕܪ، ܒܪܝܬܐ ܕܐܪܡܢܝܐ ܝܘܢ، ܐܬܘܪܝܐ ܕܐܪܡܢܝܐ، 200 ܫܢ̈ܐ ܡܢ ܩܕܡ ܐܕܝܐ ܡܘܬܝܐ ܝܢܐ ܥܠ ܐܪܡܢܝܐ ܡܢ ܐܘܪܡܝ، ܡܢ ܐܝܪܢ، ܘܐܢܝ 200 ܫܢ̈ܐ ܐܚܢܢ ܝܘܚ ܠܐܟܐ، ܣܒ̈ܐ ܕܣܒ̈ܐ ܕܝܢ ܐܬܝܐ ܝܢܐ ܠܐܟܐ، ܘܐܢܐ ܓܘܪܘܣܬܢ ܠܐܟܐ ܓܘ ܐܬܪܐ ܕܪܘܣܝܐ، ܘܠܐܟܐ ܩܪܝܬܢ، ܘܚܙܡܢ̈ܝ ܟܠ ܠܐܟܐ ܝܢܐ، ܘܒܚܝܐ ܝܘܢ ܠܐܟܐ، ܘܐܝܬܠܝ ܒܪܬܐ، ܐܝܬܠܝ ܢܘܓܬܐ، ܒܪܬܝ 27 ܫܢ̈ܐ ܝܠܗ، ܢܘܓܬܝ 5 ܫܢ̈ܐ ܐܕܝܐ ܒܬ ܗܘܝܐ، ܘܚܙܡܢ̈ܐ ܘܫܪܟܐ. ܝܘܢ ܪܒܝܬܐ ܕܦܝܢܘ، ܘܐܢܝ 10 ܫܢ̈ܐ ܕܐܟܝ ܦܘܩܕ ܠܘܟ ܝܘܢ ܓܘ ܕܦܐ ܕܗܓܝܢܐ ܐܬܘܪܝܐ، ܥܡ ܚܒܪܐ ܫܪܝܪܐ، ܡܝܩܪܐ ܪܒܝ ܣܡܝܪ ܚܘܫܒܐ. ܦܩܘܕ. ܒܣܝܡܬܐ ܪܒܐ ܪܒܝܬܐ ܓܢܐ ܩܐ ܕܐܘܐ ܦܘܢܝܐ، ܘܐܠܗܐ ܢܛܪܘܟܘܢ ܘܒܣܡܐ ܓܢܘܟܘܢ ܘܐܠܗܐ ܢܛܪ ܟܠܗ ܒܢܝ̈ ܒܝܬܐ. ܒܬ ܐܙܠܚ ܩܐ ܡܝܩܪܐ ܪܒܝ ܣܡܝܪ، ܐܘܦ ܐܢܬ ܡܨܬ ܝܗܒܬ ܠܢ ܚܕ ܦܘܢܝܐ ܓܕܝܡܐ ܒܘܬ ܓܢܘܟ. ܒܣܝܡܐ ܪܒܐ ܪܒܐ ܥܙܝܙܐ ܢܝܢܘܣ. ܡܩܕܡ ܟܠ ܡܢܕܝ، ܪܒܐ ܪܒܐ ܛܥܢܢ̈ܐ ܕܡܢܬܐ ܝܘܚ ܡܢܘܟ، ܩܕ ܩܘܒܠ ܠܘܟ ܐܝܐ ܙܡܝܢܘܬܐ، ܕܗܘܬ ܡܪܚܛܢܐ ܕܚܘܪܙܐ ܕܐܗܐ ܝܘܡܐ. ܒܫܪܪܐ ܐܚܢܢ ܐܝܩܪܐ ܝܠܗ ܩܬܢ، ܐܝܡܢ ܕܐܝܬܠܢ ܥܠܝܡ̈ܐ ܡܘܪ̈ܕܢܐ ܘܝܠܝܦ̈ܐ ܓܘ ܒܝܬ ܨܘܒܐ، ܘܗܪ ܒܐܝ ܥܕܢܐ ܐܝܬܠܗ ܚܘܒܐ ܘܝܘܠܦܢܐ ܩܐ ܠܫܢܐ ܐܬܘܪܝܐ. ܐܝܬܠܢ ܐܝܩܪܢ ܪܒܐ ܝܠܗ ܓܘܪܐ ܒܝܘܟ ܥܙܝܙܐ، ܘܪܒܐ ܛܥܢܢ̈ܐ ܕܡܢܬܐ ܝܘܚ ܕܐܕܝܘܡ ܝܘܡܐ ܫܪܘܟܐ ܝܘܬ ܥܡܢ، ܘܐܝܬܠܢ ܣܒܪܐ ܒܬ ܗܘܬ ܚܕ ܝܘܕܥܝܐ ܪܫܝܐ ܓܘ ܝܘܕܥܐ ܐܬܘܪܝܐ ܒܕܥܬܝܕ ܩܘܪܒܐ. ܒܣܝܡܐ، ܐܝܩܪܐ ܩܐܠܝ، ܒܣܝܡܐ. ܒܣܝܡܐ ܥܙܝܙܐ، ܒܣܝܡܐ. ܐܢܐ ܝܘܢ ܣܡܝܪ ܚܘܫܒܐ، ܝܠܝܕܐ ܓܘ ܐܬܪܐ ܕܐܬܘܪ، ܓܘ ܦܢܝܬܐ، ܐܢܐ ܥܙܝܙܐ ܠܐ ܩܪܢ ܚܕ ܫܡܐ ܐܚܪܢܐ ܣܒܒ ܐܪܥܐ ܕܐܬܘܪ ܝܠܗ. ܟܠ ܕܘܟܬܐ ܕܚܦܪܝ، ܗܘܝܐ ܓܘ ܣܘܪܝܐ، ܓܘ ܥܝܪܩ، ܕܐܕܝܘܡ ܝܘܡܐ ܕܝܢ ܩܪܐ ܐܠܝܗܝ، ܚܦܪܐ ܕܐܬܘܪ̈ܝܐ ܦܠܛܐ، ܐܝܐ ܝܠܗ ܝܪܬܘܬܢ، ܐܪܥܐ ܕܝܢ ܝܠܗ، ܫܡܐ ܕܝܗ ܝܠܗ ܐܬܪܐ ܕܐܬܘܪ، ܓܪܓ ܠܐ ܩܒܠܚ ܚܕ ܫܡܐ ܐܚܪܢܐ. ܡܚܕ ܐܡܝܪܝ، ܝܠܝܕܘܢ ܓܘ ܚܒܘܪ، ܘܡܚ ܣܘܓܐ ܕܐܬܘܪ̈ܝܐ ܕܚܒܘܪ ܝܗܘܐ ܗܘܐ ܐܟܪ̈ܐ، ܘܦܠܚܝ ܗܘܘ ܒܙܪܥܘܬܐ ܘܩܢܝܬܐ ܕܥܪ̈ܒܐ ܘܚܝܘܬ̈ܐ. ܗܠܒܬ ܫܪܫܢ ܝܠܗ ܡܚܒܘܫܝܘܬܐ ܝܢ ܣܘܓܐ ܕܒܢܝ̈ ܚܒܘܪ ܕܝܠܗ ܫܪܫܝܗܝ ܡܢ ܗܟܪܝ. ܘܐܝܬܠܝ ܐܪܒܥܐ ܐܚܘܢܘ̈ܬܐ ܘܐܪܒܥܐ ܚܬܘ̈ܬܐ، ܚܕ ܡܢ ܐܚܘܢܘ̈ܬܝ ܫܒܝܩܝ ܗܘܐ ܠܗ ܫܢ̈ܐ ܒܝܘܟܘܢ ܡܢ ܩܐ ܚܕ ܡܢܝܢܐ ܕܝܪ̈ܚܐ. ܘܐܬܝܘܚ ܠܡܠܟܘܬܐ ܕܣܘܝܕܢ ܫܢܬܐ ܕ1978، ܐܢܐ ܝܘܢ ܗܘܐ ܗܝܓܗ 14 ܫܢ̈ܐ. ܓܘ ܕܐܢܝ ܫܢ̈ܐ ܐܣܩܐ ܘܡܫܢܘܝܐ ܠܚܕ ܐܬܪܐ ܐܚܪܬܐ، ܚܕ ܐܬܪܐ ܐܚܪܢܐ، ܚܕ ܠܫܢܐ ܐܚܪܢܐ، ܚܕܐ ܡܪܕܘܬܐ، ܚܙܝܘܚ ܩܫܝܘܬܐ ܓܘ ܫܘܪܝܐ ܕܚܝܘܬܢ ܠܐܟܐ. ܐܝܢܐ ܡܢ ܕܙܒܢܐ ܒܝܠܦܐ ܝܠܗ ܐܢܫܐ، ܘܐܢܝ 45 ܫܢ̈ܐ ܗܘܐ ܠܗ ܕܝܘܚ ܡܛܝܐ ܠܐܟܐ، ܕܝܘܚ ܒܚܝܐ ܠܐܟܐ ܓܘ ܕܗܘ ܐܬܪܐ، ܘܬܡܡ ܗܘܐ ܠܝ ܩܪܝܢܝ ܡܕܪܫܝܬܐ ܕܐܗܐ ܐܬܪܐ ܘܡܢ ܒܬܪ ܓܘ ܒܝܬ ܨܘܒܐ، ܘܦܠܝܚܘܢ ܒܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܘܐܢܝ 27 ܫܢ̈ܐ ܦܠܚܐ ܝܘܢ ܓܘ ܒܝܬ ܨܘܒܐ، ܫܡܐ ܒܝܬ ܠܝܢܝܘܣ، ܡܠܦܢܐ ܝܘܢ ܓܘ ܚܩܠܐ ܕܡܟܪܘܬܐ ܡܝܟܢܝܟܝܬܐ، ܘܗܪ ܒܐܝ ܥܕܢܐ ܡܫܬܐܠܢܐ ܝܘܢ ܒܐܣܘܪ̈ܐ ܬܒܝܠܝ̈ܐ، ܝܗܘܐ ܠܝܗܒܬܐ ܘܫܩܠܬܐ ܡܢ ܒܝܬ ܨܘܒܐ ܬܒܝܠܝܐ ܓܘ ܚܩܠܐ ܕܡܟܪܘܬܐ ܡܝܟܢܝܟܝܬܐ ܗܠܒܬ. ܓܒܝܪܐ ܝܘܢ ܡܢ ܫܢܬܐ ܕ1985، ܙܥܘܪܐ ܒܫܢ̈ܐ، ܘܐܝܬܠܝ ܬܠܬܐ ܒܢܬ̈ܐ، ܗܠܐ ܢܘܓ̈ܐ ܠܝܬܠܝ، ܒܣܒܪܐ ܝܘܢ ܒܬ ܗܘܐ ܠܝ ܢܘܓ̈ܐ، ܒܣ ܗܠܐ ܠܝܬܠܝ. ܐܝܐ ܝܗܘܐ ܗܘܐ ܒܘܬ ܓܕܝܡܘܬܐ ܒܘܬ ܓܢܝ. ܒܣܝܡܐ ܪܒܐ ܡܝܩܪܐ ܪܒܝ ܣܡܝܪ ܩܐ ܕܐܗܐ ܡܘܕܥܢܘܬܐ ܒܘܬ ܓܢܘܟ، ܘܗܠܒܬ ܐܢܬ ܝܘܬ ܚܕ ܪܒܝ ܝܩܝܪܐ ܟܣܠܢ ܘܗܡܘܢܐ ܝܘܢ ܪܒܐ ܡܢ ܒܢܝ̈ ܐܘܡܬܢ ܚܝܢ̈ܐ ܕܐܬܪܐ ܕܣܘܝܕܢ ܘܐܘܦ ܩܡ ܬܪܥܐ ܝܕܥܝ ܠܘܟ ܘܫܡܝܥܐ ܝܢܐ ܒܣܘܟ. ܒܣܝܡܐ. ܐܝܐ ܡܢ ܨܦܝܘܬܘܟ ܝܠܗ ܥܙܝܙܐ ܢܝܢܘܣ. ܒܬ ܐܙܠܚ ܠܩܕܡܐ ܓܘ ܚܘܪܙܢ ܘܒܚܫܒܐ ܝܘܢ ܗܕܝܐ ܦܪ̈ܓܢܐ ܣܗܝܐ ܝܢܐ ܩܕ ܝܕܥܝ ܕܐܟܝ ܫܘܪܐ ܠܗ ܘܕܐܟܝ ܐܬܐ ܠܗ ܬܚܡܢܬܐ ܩܕ ܡܫܬܐܣܝܬܘܢ ܗܘܐ ܐܘܐ ܒܝܬ ܕܦܐ ܕܗܓܝܢܐ ܐܬܘܪܝܐ. ܡܨܚ ܫܪܚ ܡܢ ܪܒܝܬܢ ܝܩܝܪܬܐ ܓܢܐ. ܦܩܕ. ܒܣܝܡܐ ܥܙܝܙܐ ܩܐ ܕܐܗܐ ܒܘܩܪܘܟ. ܫܘܪܝܐ ܝܘܚ ܐܚܢܢ ܕܐܟܝ ܕܐܡܝܪܢ ܐܚܪܢܐ ܕܐܟܝ ܕܐܕܝܐ ܟܠܗ ܝܕܥ ܠܗܘܢ 10 ܫܢ̈ܐ ܡܢ ܩܕܡ ܗܕܝܐ، ܒܝܪܚܐ ܕܐܝܪ، 11 ܒܝܪܚܐ ܕܐܝܪ، ܒܠܝܠܐ، ܣܥܬ 1، 2 ܒܠܝܠܐ ܗܘܐ، ܝܬܝܒܚ ܗܘܐ ܓܘ ܒܝܬܐ ܕܝܢ، ܐܢܐ، ܒܪܙܘܓܝ ܪܘܒܝܢ ܐܠܟܣܢܘܦ ܘܚܕ ܡܝܩܪܐ ܟܢ ܡܘܕܠ ܫܘܪܝܘܚ ܗܘܐ ܐܗܐ website ܕܝܢ، ܝܠܗ ܡܢ ܐܬܪܐ ܕܗܘܠܢܕ، ܫܡܗ ܝܠܗ ܘܠܘܕܝܐ ܣܪܓܝܣ، ܘܟܠܢ ܡܘܕܠ ܗܕܟܐ ܝܬܝܒܐ ܘܐܢܐ ܗܘܝܬܢ ܦܠܚܐ ܘܓܘ ܠܗ ܦܬܚ ܠܗ، ܐܡܝܪܘܢ ܡܘܕܝ؟ ܐܡܝܪܝ ܕܘܠܗ site ܐܝܬܢ ܐܕܝܐ، ܐܚܟܝ ܚܕ ܐܢܐ ܒܚܙܝܐ ܝܘܢ، ܐܚܪܢܐ ܚܕ ܐܢܫܐ ܠܐ ܝܠܗ ܒܚܙܝܐ. ܘܗܕܟܐ ܗܘܐ ܠܗ ܟܕ ܦܬܝܚܐ ܠܢ، ܐܝܢܐ ܡܢ ܩܕܡ ܥܕܢܐ، ܚܕܟܡܐ ܝܘܡܢ̈ܐ ܡܢ ܩܕܡ ܕܗܘ ܝܘܡܐ، ܐܚܢܢ ܝܘܚ ܗܘܐ ܓܘ ܡܬܐ ܕܐܘܪܡܝ، ܩܕ ܝܠܗ ܠܐܟܐ ܓܘ ܐܬܪܐ ܕܝܢ، ܘܥܕܢܐ ܕܡܕܝܢܬܐ ܕܟܪܣܢܕܪ، ܡܬܐ ܦܝܫܬܐ ܝܠܗ ܫܘܬܐܣܬܐ 100 ܫܢ̈ܐ ܡܢ ܩܕܡ ܐܕܝܐ. ܘܓܘ ܕܗܝ ܡܬܐ ܟܠ ܫܢܬܐ 30 ܫܢ̈ܐ ܥܒܕܝ ܗܘܘ festival ܚܕ ܕܥܐܕܐ ܒܫܡܐ ܕܚܘܒܐ. ܘܐܚܢܢ ܝܘܚ ܗܘܐ ܬܡܐ 10 ܫܢ̈ܐ ܡܢ ܩܕܡ ܐܕܝܐ ܒܟܡܪ̈ܝܐ، ܟܡܪ̈ܝܐ ܙܥܘܪ̈ܐ، ܠܝܬ ܗܘܐ ܠܢ ܚܕ ܡܢܕܝ، ܕܐܬܢ speaker ܫܘܪܐ ܠܢ، ܫܩܝܠܐ ܚܕܟܡܐ ܒܝܕܝܘܝ̈ܐ ܕܦܝܩܐ ܚܕ ܡܢ ܐܢܫ̈ܐ، ܗܘ ܚܘܒܐ ܕܩܕ ܬܡܐ ܚܙܐ ܠܢ، ܐܢ ܗܘ ܙܘܝܚܐ ܕܩܕ ܬܡܐ ܚܙܐ ܠܢ، ܟܡܐ ܕܐܝܬ ܗܘܐ ܠܢ ܡܨܝܬܐ ܫܩܠܢ ܒܝܕܝܘܝ̈ܐ، ܘܗܘ ܝܘܡܐ ܕܩܕ ܦܬܝܚܐ ܠܢ website، ܗܪ ܐܢ ܒܝܕܝܘܝ̈ܐ ܡܘܝܐ ܠܢ ܡܘܨܠܝܐ ܠܢ ܬܡܐ، ܐܢ ܕܦܟܬܐ ܕܥܒܝܕܐ ܠܢ ܓܘ ܐܘܪܡܝ، ܐܢܝ ܡܘܬܐ ܠܢ ܓܘ website ܕܝܢ، ܐܢܝ ܝܢܐ ܐܢ ܚܘܪܙܐ ܩܕܡܝܐ ܕ website ܗܓܝܢܐ ܐܬܘܪܝܐ. ܗܠܒܬ quality ܕܐܢ ܒܝܕܝܘܝ̈ܐ ܠܐ ܝܗܘܐ ܨܦܝܝ، ܗܠܒܬ ܠܐ ܝܗܘܐ professional، ܪܒܐ ܚܠܛܐ ܗܘܝܢ ܠܗ. ܐܕܝܐ ܩܕ ܒܚܙܝܐ ܝܘܢ ܒܐܡܪܢ ܘܝ ܟܡܐ ܥܝܒܐ، ܟܡܐ ܣܒܢܐ ܐܢܝ ܚܘܪܙܢ. ܐܝܢܐ ܐܢܝ ܝܢܐ ܬܫܥܝܬܐ، ܐܢܝ ܝܢܐ ܕܟܪܐ، ܘܐܚܢܢ، ܗܐ، ܐܚܢܢ ܒܝܕ ܡܨܝܬܢ، ܒܝܕ ܠܐ ܝܕܥܬܢ، ܟܘܡܐ ܕܗܝ ܥܕܢܐ ܐܝܬ ܗܘܐ ܓܘ ܐܝܕܢ ܥܒܝܕ ܠܢ، ܘܐܗܐ ܦܨܘܠܬܐ ܩܕܡܝܬܐ ܥܒܝܕܐ ܠܢ. ܘܐܢܐ ܠܐ ܝܘܢ ܦܫܡܬܐ ܩܕ ܥܒܝܕܐ ܝܘܚ، ܘܪܒܐ ܡܢܕܝܢ̈ܐ ܥܒܝܕܐ ܝܘܚ ܗܠ ܐܕܝܐ، ܒܠܟܐ ܕܗܘܝ ܨܦܝܝ، ܒܠܟܐ ܕܗܘܝ ܚܪܒܐ، ܒܠܟܐ ܕܐܝܟ ܕܐܡܪܝ ܠܐ ܝܢܐ professional، ܐܝܢܐ ܘܝܢܐ ܬܫܥܝܬܐ، ܘܐܢܝ ܒܬ ܦܝܫܝ. ܗܠܒܬ. ܗܠܒܬ. ܪܒܐ ܕܘܣܝܬ ܪܒܝܬܐ ܓܢܐ. ܗܘܝܬ ܒܣܝܡܬܐ ܩܐ ܕܐܘܐ ܦܘܢܝܟ، ܘܐܘܦ ܐܢܐ ܣܙܓܘܪܐ ܝܘܢ ܡܝܐ ܬܚܡܢܬܐ، ܘܐܝܬ ܠܝ ܗܝ، ܐܢܫܐ ܕܐܡܪ ܗܝ ܝܕܥܬܐ، ܐܢ ܩܕ ܐܚܢܢ ܐܬܘܪ̈ܝܐ ܣܢܝܩܐ ܝܘܚ ܕܗܘܝ ܠܢ ܝܘܕܥܐ، ܘܩܕ ܡܨܚ ܝܗܒܚ ܫܩܠܚ ܡܘܕܠܐ ܒܝܕ ܐܢܝ ܐܘܪ̈ܚܬܐ، ܘܕܗܘܝ ܠܢ ܝܘܕܥܐ ܚܐܪܐ. ܝܥܢܝ، ܐܘܦ ܐܢ ܕܝܘܚ ܐܕܝܐ، ܒܠܟܐ ܠܐ ܝܘܚ ܪܒܐ ܡܫܬܐܠܢ̈ܐ ܒܝܕ ܐܘܐ ܚܘܪܙܐ، ܐܢ ܕܝܬ، ܝܥܢܝ، ܐܬܝ ܡܝܩܪܬܐ ܪܒܝܬܐ ܓܢܐ ܐܘ ܡܝܩܪܐ ܪܒܝ ܣܡܝܪ، ܘܐܕܝܘܡ ܕܝܢ ܐܢܐ ܒܩܝܕܐ ܥܡܘܟܘܢ، ܗܠܒܬ ܐܝܩܪܐ ܩܐܠܝ ܝܠܗ، ܐܝܢܐ ܗܪ ܕܝܪܚ ܕܐܡܪܚ ܣܢܝܩܐ ܝܘܚ ܩܕ ܗܘܝ ܠܢ ܐܘܐ ܝܗܒ ܫܩܠܐ ܡܘܕܠܐ، ܘܡܢ ܗܠܒܬ ܡܢ ܒܢܝ̈ ܐܘܡܬܢ ܐܬܘܪܝܬܐ ܟܠ ܕܘܟܐ ܕܝܢܐ ܘܟܠ ܐܬܪܐ ܕܝܢܐ، ܘܒܝܕ ܡܨܝܬܐ ܕܐܝܬܠܢ. ܡܐܟ ܕܝ ܡܘܕܟܪܚ ܩܕܡ ܚܕܟܡܐ ܒܗܡܙܡܬܚ، ܠܝܬ ܗܘܐ ܠܘܟܘܢ ܪܒܐ، ܝܥܢܝ، ܠܐ ܟܡܪ̈ܬ، ܠܐ ܡܝܟܪܘܦܘܢ̈ܐ، ܐܝܢܐ ܗܪ ܡܨܝ ܠܘܟܘܢ ܢܩܠܝܬܘܢ ܗܘ ܫܟܠܐ ܕܝܗܘܐ ܓܘ ܕܗܝ ܕܘܟܬܐ ܕܝܗܘܐ ܒܚܫܒܢ ܡܘܕܟܪܚ، ܡܕܝܢܬܐ ܕܐܘܪܡܝ، ܠܐ؟ ܡܬܐ ܝܠܗ ܐܘܪܡܝ، ܠܐܟܐ ܡܬܐ ܕܐܘܪܡܝ. ܡܬܐ ܕܐܘܪܡܝ، ܗܐ. ܘܡܨܝ ܠܘܟܘܢ ܡܚܙܝܬܘܢ ܚܕ ܫܟܠܐ ܪܒܐ ܫܛܪܢܐ ܩܐ ܒܢܝ̈ ܐܘܡܬܢ، ܩܐ ܕܐܢܝ ܕܝܗܘܘ ܩܡ ܬܪܥܐ، ܩܐ ܕܐܢܝ ܕܠܐ ܝܗܘܘ ܚܙܝܐ ܘܠܐ ܝܗܘܘ ܫܡܝܥܐ ܒܘܬ ܕܐܗܐ ܕܘܟܬܐ. So، ܐܢܐ ܡܢ ܓܒܐ ܕܓܢܝ ܗܡܘܢܐ ܚܕ ܫܘܠܐ ܓܒܐ. ܦܚܠܬܐ ܚܬܐ ܓܢܐ، ܐܝܬܠܢ ܚܕ ܦܝܠܡܐ ܕܡܚܙܝܚ ܡܢ ܕܗܝ ܫܘܪܝܐ؟ ܐܕܝܐ ܡܢ ܐܘܪܡܝ، ܗܐ، ܡܢ ܡܬܐ ܕܐܘܪܡܝ ܐܕܝܐ ܛܠܒܚ ܡܢ ܗܝܪܢܢ ܐܠܟܣܢܕܪ. ܪܒܐ ܨܦܝܝ. Please. ܐܘܪܡܝ، ܐܘܪܡܝ. ܐܠܟܣܢܕܪ، ܐܘܪܡܝ. ܬܝܠܝ ܓܘ ܒܚܫܐ ܐܢܐ، ܒܚܕܪܢ ܗܘܐ ܣܘܕܢܐ. ܟܕ ܩܬܟ ܚܙܐ ܠܝ ܐܢܐ، ܣܘܓܠܬܝ ܡܢ ܠܒܝ ܙܡܪܝ ܐܢܐ. ܪܘܫ ܚܠܝܬܐ ܩܡܘ ܛܠܝܬܝ، ܝܘܚܣܢ ܚܘܠܡܐ ܒܚܙܝܬ. ܐܡܢܝ ܗܡܙܘܡܐ ܝܘܬ ܣܘܓܠܬܝ ܓܘ ܦܬܬ ܡܡܓܚܟܐ ܝܘܬ. ܐܢܐ ܝܘܢ ܩܪܝܒ ܡܢ ܗܠܐ ܦܬܝܐ، ܐܢܐ ܝܘܢ ܩܪܝܒ ܡܢ ܗܠܐ ܦܬܝܐ، ܗܝܟ ܡܪܐ ܠܐ ܡܚܕܝܐ، ܠܐ ܡܨܠܝ ܡܫܟܚܝܢ. ܫܒܘܩ ܣܢܐ ܡܓܘ ܦܬܟ ܨܒܬܝ ܓܫܩܝܢܐ، ܫܪܝ ܡܢ ܡܚܒܬܟ ܚܒܬܘܪܐ ܦܬܟ. ܗܡܢ ܥܠܝ ܩܪܝܒ ܠܒܝ ܨܦܝܐ ܠܝ، ܫܒܥܐ ܫܢ̈ܐ ܚܡܠܝ ܝܘܡܢ̈ܐ ܥܒܪܘܢ. ܐܬܢ ܝܘܬ ܦܪܝ ܐܗܐ ܕܘܙܝܠܐ، ܐܬܢ ܝܘܬ ܓܘ ܕܗܒܐ ܟܘܣܟ ܕܗܒܐ ܠܝ. ܚܝܬ ܒܝܠܐ، ܚܝܬ. ܚܕ ܣܠܒܬ ܩܕ ܒܥܝܚ ܫܒܩܚ ܠܟܝ ܒܫܝܢܐ. ܚܕ ܙܡܪܬܐ ܬܢܝ ܠܢ ܫܒܩܚ ܠܟܝ ܒܫܝܢܐ، ܩܐ ܟܠ ܐܢܫ̈ܐ ܩܕ ܩܠܐ ܒܫܡܥܐ، ܩܐ ܟܠ ܣܘܪ̈ܝܐ. ܦܘܫ ܒܫܝܢܐ ܚܘܪܘܢܝܐ، ܠܐ ܝܕܥ ܠܘܟ ܕܪܕܐ ܕܥܘܠܝܐ، ܥܘܠܝܐ ܦܠܐ ܡܕܘܩܝܐ، ܕܡܘܨܦ ܠܝ ܓܘ ܕܗܘ ܕܪܐ. ܦܘܫ ܒܫܝܢܐ ܚܒܪܝܬܝ، ܠܐ ܝܕܥ ܠܘܟܘܢ ܕܪܕܐ ܕܥܘܠܝܐ، ܥܘܠܝܐ ܦܠܐ ܡܕܘܩܝܐ، ܕܡܘܨܦ ܠܝ ܓܘ ܕܗܘ ܕܪܐ. ܐܕܐ ܓܘ ܐܪܙܐ ܡܝܬܐ ܬܐ. ܐܝ. ܗܘܝܬ ܒܣܝܡܬܐ ܪܒܐ، ܐܠܗܐ ܝܗܒܠ ܠܟܝ ܣܠܡܬܘܬܐ، ܚܝ̈ܐ ܝܪ̈ܝܟܐ، ܣܠܡܬ ܗܘܝܬ، ܠܐ ܡܪܥܬ، 100 ܫܢ̈ܐ ܚܝܬ. 100 ܫܢ̈ܐ. ܚܘܫ ܚܝܬ. ܚܠܘܠܐ ܕܢܒܐ ܓܪܓܪ ܪܩܕܬ ܝܢ. ܠܐ ܢܩܬܘ ܡܪܬܢ 100 ܫܢ̈ܐ ܓܪܓ ܚܝܬ. ܚܘܒ، ܫܒܩܚ ܠܟܝ ܒܫܝܢܐ، ܚܕ ܐܝܕܐ ܐܝܕܐ ܙܝܪܐ. ܗܝ. ܠܐ ܝܢܐ ܒܪܫܢܐ. ܠܐ، ܗܪ ܚܕ ܟܘܦܐ ܠܐ ܝܗܒܝܬܘܢ ܠܐ. ܬܐ، ܬܐ، ܬܐ. ܟܦܬܐ ܒܚܠܢܐ ܚܪܬܐ ܡܪܢ ܐܬ. ܠܐ، ܠܐ. ܗܪܝܣܐ ܚܘܪ ܚܕ ܟܡܟܐ ܚܪܬܐ ܒܣ. ܣܫܐ، ܗܪܝܣܐ ܐܢ ܠܐ ܓܢܘܟ ܕܐܝܬ ܩܕ ܫܘܡܘܟ ܩܡܝ ܠܐ. Так, ну что, раздаёте? Обязательно. ܡܝܩܪܐ ܬܡܪܙܘ. ܗܪܝܣܐ. ܢܝܓܐ، ܟܠܘܟܘܢ ܟܡܦܢܝܘܟܘܢ ܬܡܠܐ. ܣܘܣܢܐ، ܣܘܣܢܐ، ܬܡܠܐ ܚܬܪ ܡܢܟܘ. ܒܟܕܢܝ ܬܪܝ ܫܫܢ̈ܐ ܓܪܫܢ. ܗܪ ܕܐܟܝ ܚܙܐ ܠܘܟܘܢ ܐܚܢܢ ܗܪܝܣܐ ܦܘܠܐ ܠܢ، ܘܗܪܝܣܐ ܡܐܝ ܒܘܫ ܠܘܠܐ ܠܝܬ ܠܢ ܚܒܪܐ، ܘܓܢܢ ܙܐ ܕܘܟ ܠܢ ܣܡ ܕܓܢܢ، ܕܘܟܬܘܟܘܢ ܒܛܠܬܐ، ܪܒܐ ܒܣܝܡܐ ܗܪܝܣܐ ܝܠܗ، ܐܕܝ ܚܙܚ ܗܪܝܣܐ ܡܢܝ ܒܘܫ ܠܘܠܐ، ܡܘ ܐܝܬܢ ܓܘܗ. ܥܙܝܙܐ، ܗܠܒܬ، ܦܩܕ، ܦܩܕ. ܦܩܕ. ܒܣܡܬܐ ܪܒܝܬܐ، ܒܣܡܬܐ. ܥܙܝܙܐ، ܗܠܒܬ، ܒܥܝ ܠܝ ܐܡܪܢ ܛܥܡܐ ܕܗܪܝܣܐ ܦܝܫܠܗ ܓܘ ܦܘܡܐ ܕܟܠ ܐܢ ܐܪ̈ܚܐ ܕܩܕ ܝܗܘܐ ܓܘ ܡܬܐ ܕܐܘܪܡܝ، ܗܪܝܣܐ ܕܐܘܪܡܝ ܐܝܬܠܗ ܫܡܐ. ܗܡܘܢܐ ܡܒܝܘܢܐ ܝܗܘܐ ܒܣܝܡܐ. ܗܠܒܬ ܐܢܐ ܚܕܟܡܐ ܠܘܩܛܐ ܝܗܘܐ ܡܢ ܡܬܐ ܕܐܘܪܡܝ ܝܠܗ. ܗܐ، ܡܬܐ ܕܐܘܪܡܝ ܝܠܗ. ܐܠܐ ܚܕ ܒܥܝܢ ܡܙܝܕܢ ܐܢ ܝܗܒܬ ܠܝ ܦܣܣܐ، ܐܗܐ ܨܘܬܘܢܬܐ ܩܕ ܚܙܝܐ ܠܢ ܝܠܗ، ܐܠܗܐ ܡܢܚ ܠܗ، ܝܠܗ ܝܡܐ ܕܡܝܩܪܐ ܐܠܟܣܢܕܪ ܬܡܪܙܘܦ، ܪܒܝ ܣܡܝܪ ܪܒܐ ܨܦܝܝ ܝܕܥ ܠܗ، ܐܚܢܢ ܡܘܚܕܕܐ ܗܘܝܚ ܓܘ ܒܝܬܐ ܕܡܝܩܪܐ ܐܠܟܣܢܕܪ ܘܥܒܝܕܚ ܬܦܩܬܐ ܥܡܗ، ܝܠܗ ܡܠܦܢܐ ܕܪܩܕܐ ܘܒܪܬ ܙܘܓܐ ܕܡܝܩܪܐ ܐܠܟܣܢܕܪ ܝܠܗ ܙܡܪܬܐ ܢܘܪܐ ܬܡܪܙܘܒܐ، ܐܚܢܢ ܐܝܬܠܢ ܪܒܐ ܚܘܪܙܐ ܡܢܗ. ܘܩܕܝܫܬܐ ܕܐܘܪܡܝ ܘܛܠܬܐ ܕܓܘܬܐ ܘܟܘܡܐ ܕܚܙܐ ܠܘܟ ܐܝܢܐ ܚܕܟܡܐ ܡܘܚܙܐ ܠܢ ܩܕ ܠܐ ܡܣܩܕܚ ܠܗܘܢ ܚܙܢܢ ܘܫܡܥܢܢ، ܐܝܬܠܢ ܪܒܐ ܒܝܕܝܘ̈ܐ ܡܢ ܐܘܪܡܝ، ܐܢ ܡܚܒܝܬܘܢ ܡܨܝܬܘܢ ܚܙܝܬܘܢ ܠܗܘܢ ܟܠܗ ܓܘ website ܕܝܢ، ܗܓܝܢܐ ܐܬܘܪܝܐ.com، ܦܬܚܝܬܘܢ ܠܗ Assyrians of Russia، ܘܬܡܐ ܦܬܚܝܬܘܢ ܟܪܣܢܕܪ، ܐܘܪܡܝ ܘܟܠ ܚܘܪܙܐ ܩܕ ܝܢܐ ܡܢ ܡܬܐ ܕܐܘܪܡܝ، ܬܡܐ ܒܬ ܚܙܝܬܘܢ ܠܗܘܢ. ܦܩܘܕ ܢܝܢܘܣ. ܪܒܐ ܨܦܝܝ. ܗܘܝܬ ܒܣܝܡܬܐ ܩܐ ܕܐܗܐ ܡܘܕܥܢܘܬܐ ܪܒܝܬܐ ܓܢܐ. ܘܬܙܚ ܡܐ ܓܘ ܚܘܪܙܢ، ܘܗܕܝܐ ܗܡܘܢܢ ܦܪ̈ܓܢܐ ܡܝܩܪ̈ܐ ܒܥܝ ܝܕܥܝ ܡܘܕܝ ܝܠܗ، ܒܥܝ ܝܕܥܝ ܡܘܕܝ ܝܠܗ ܢܝܫܐ ܕܐܗܐ ܒܝܬ ܕܦܐ ܕܗܓܝܢܐ ܐܬܘܪܝܐ. ܢܝܫܢ ܝܗܘܐ ܐܝܡܢ ܫܘܪܐ ܠܢ ܩܕ، ܢܝܫܐ ܕܝܝ ܗܝ ܥܕܢܐ ܝܗܘܐ ܡܚܙܝܢ ܐܬܘܪ̈ܝܐ ܕܪܘܣܝܐ ܗܘ ܢܝܫܐ ܩܕܡܝܐ ܩܐ ܟܠ ܒܢܝ̈ ܐܘܡܬܢ ܩܕ ܝܢܐ ܒܘܪܒܙܐ ܓܘ ܦܪܝܫܐ ܐܬܪ̈ܘܬܐ، ܣܒܒ ܒܘܬ ܕܝܢ ܠܐ ܝܢܐ ܝܕܝܥܐ. ܠܐ ܝܠܗ ܗܘܝܬܐ internet ܗܝ ܥܕܢܐ، ܠܝܬ ܗܘܐ ܠܢ ܗܝܟ ܡܢܕܝ، ܘܐܚܢܢ ܦܝܫܚ ܗܘܐ ܗܝ ܥܕܢܐ ܕܒܝܪܐ ܓܘ ܐܬܪܐ ܕSoviet Union، ܘܡܢ ܒܬܪ ܗܕܟ ܐܚܪܢܐ ܗܘܐ ܠܗ ܐܗܐ ܝܗܒܠܬܐ ܘܫܩܠܬܐ، ܗܘܐ ܠܗ ܐܗܐ internet ܘܐܘܪ̈ܚܬܐ ܦܪ̈ܝܫܐ، ܘܐܢܐ ܒܥܝܢ ܗܘܐ ܩܕ ܐܬܘܪ̈ܝܐ ܕܟܠ ܕܘܢܝܐ، ܕܟܠ ܐܬܪ̈ܘܬܐ ܝܕܥܝ ܩܕ ܐܚܢܢ ܠܐܟܐ ܝܘܚ، ܩܕ ܐܚܢܢ ܗܪܝܣܐ ܒܫܘܠܐ ܝܘܚ، ܩܕ ܐܚܢܢ ܒܘܫܠܐ ܟܐ ܒܫܠܚ، ܩܕ ܐܚܢܢ ܫܝܚܢܐ ܟܐ ܪܩܕܚ، ܐܚܢܢ ܟܠ ܪܙܐ ܘܪܝܙܐ ܕܝܢ ܚܘܡܝܐ ܝܘܚ، ܠܫܢܐ ܚܘܡܝܐ ܝܘܚ، ܪܒܐ ܡܦܫܡܢܬܐ ܝܠܗ ܩܕ ܠܐ ܟܠܢ ܠܫܢܐ ܝܠܗ ܕܐܟܝ ܓܘ ܟܠ ܐܬܪ̈ܘܬܐ، ܚܕ ܣܗܡܐ ܝܕܥܝ ܠܗ، ܚܕ ܣܗܡܐ ܠܐ ܝܕܥܝ ܠܗ، ܐܗܐ ܝܠܗ ܟܬܪܐ ܕܝܢ ܩܕ ܠܫܢܢ ܒܬܠܩܐ ܝܠܗ. ܐܝܢܐ ܗܝ ܥܕܢܐ ܐܢܐ ܟܠܘܫܢ ܗܘܐ ܩܕ ܝܕܥܝ ܒܘܬ ܕܝܢ. ܘܡܢ ܕܐܗܐ ܡܝܩܪܐ ܩܕ ܬܦܩ ܠܢ، ܡܝܩܪܐ ܘܠܘܕܝܐ، ܗܘ ܝܗܘܐ ܥܒܘܕܐ ܓܘ ܪܕܝܘ ܘܥܡܝ ܥܒܕ ܠܗ ܬܦܩܬܐ ܕܐܟܝ ܕܐܬܘܪܝܬܐ ܕܪܘܣܝܐ ܓܘ ܕܗܘ ܚܘܪܙܐ ܕܐܘܢ ܟܐ ܡܪܚܛ ܗܘܐ ܠܗ، ܘܩܬܝ ܐܡܝܪܗ ܬܐ ܥܡܝ ܓܘ ܪܕܝܘ ܥܒܘܕ ܚܘܪܙܐ ܘܟܘܬ ܚܕܟܡܐ ܗܡܙܡܚ ܒܘܬ ܐܬܘܪ̈ܝܐ ܕܪܘܣܝܐ. ܘܩܬܝ ܐܡܝܪܗ ܩܕ ܐܢܐ ܒܥܝܢ ܦܬܚܢ ܪܕܝܘ ܕܓܢܝ، ܒܥܝܢ ܗܘܝ ܠܝ ܚܘܪܙܐ ܕܓܢܝ، ܩܕ ܡܚܙܢ، ܗܡܙܡܢ ܪܒܐ ܡܢܕܝܢ̈ܐ ܒܘܬ ܐܬܘܪ̈ܝܐ ܕܪܘܣܝܐ. ܐܢܐ ܕܐܡܪܝ ܩܬܘ ܩܕ ܐܝܬ ܠܝ ܒܝܕܝܘ̈ܐ، ܩܡܘ ܪܕܝܘ؟ ܪܕܝܘ ܐܕܝܐ ܠܐ ܝܢܐ ܗܕܟܐ ܡܫܡܘܥܐ ܐܚܪܢܐ، ܥܒܪܗ ܗܝ ܡܘܕܐ ܕܪܕܝܘ، ܐܕܝܐ ܐܢܫ̈ܐ ܡܚܘܒܐ ܝܢܐ ܒܝܕܝܘ̈ܐ ܚܙܝ، ܘܐܝܬܠܢ ܡܨܝܬܐ ܩܕ ܗܕܟܐ ܫܘܠܢ̈ܐ ܥܒܕܚ، ܘܐܢܐ ܐܝܬ ܠܝ ܒܝܕܝܘ̈ܐ، ܘܟܐ ܡܨܚ ܚܕ ܡܢܕܝ ܡܚܙܚ ܐܢ ܟܠܫܚ ܘܦܬܚܚ website ܠܐ ܪܕܝܘ. ܘܗܕܟܐ ܢܝܚܐ ܢܝܚܐ ܫܘܪܐ ܠܢ ܦܠܚܐ ܥܠ ܕܐܗܐ ܡܢܕܝ، ܘܐܗܐ website ܕܝܢ ܐܬܐ ܠܗ ܠܐܝܬܘܬܐ، ܘܢܝܫܢ ܗܘܐ ܠܗ ܠܐ ܐܚܟܝ ܡܚܙܚ ܠܗ ܓܢܢ ܐܬܘܪ̈ܝܐ ܕܪܘܣܝܐ، ܠܐ. ܢܝܫܢ ܝܗܘܐ ܚܡܚ ܠܗ ܠܫܢܢ، ܡܪܕܘܬܢ، ܬܫܥܝܬܢ، ܠܐ ܚܒܛܚ ܗܘܐ ܓܘ ܦܘܠܝܛܝܩܐ، ܠܐ ܗܡܙܡܚ ܒܘܬ ܥܕܬ̈ܐ، ܠܝܬܠܢ ܫܘܠܐ ܡܢ ܗܝܟ ܚܕ، ܐܚܟܝ ܢܝܫܐ ܕܝܢ ܝܠܗ ܬܫܥܝܬܐ، ܠܫܢܐ، ܡܪܕܘܬܐ، ܣܦܪܝܘܬܐ، ܐܘܡܢܘܬܐ ܘܫܪܟܐ. ܗܘܝܬ ܪܒܐ ܒܣܝܡܬܐ ܩܐ ܕܐܗܐ ܓܘܘܒܐ ܪܒܝܬܐ ܓܢܐ. ܘܗܠܒܬ ܡܐܟ ܕܦܘܩܕ ܠܟܝ، ܝܥܢܝ، ܐܚܢܢ ܚܙܐ ܠܢ ܚܕ ܫܟܠܐ ܪܒܐ ܐܝܬ، ܚܙܐ ܠܢ ܦܠܛ ܠܗ ܕܦܐ ܕܗܓܝܢܐ ܐܬܘܪܝܐ ܘܚܙܐ ܠܢ ܐܢܐ ܠܘܩܛ̈ܐ ܕܐܬܘܪ̈ܝܐ ܕܪܘܣܝܐ ܘܚܕܪ̈ܘܢܗ. ܘܐܢܐ ܚܕ ܒܣܗܡܐ ܕܓܢܝ، ܝܥܢܝ، ܠܐ ܝܘܢ ܗܘܐ ܫܡܝܥܐ ܒܘܬ ܐܬܘܪ̈ܝܐ ܕܪܘܣܝܐ. ܘܠܐ ܝܘܚ ܗܘܐ ܚܙܝܐ ܡܐܟ ܕܚܙܐ ܠܢ ܗܕܝܐ ܒܐܢܝ ܫܢ̈ܐ ܐܚܪ̈ܢܐ. ܘܗܠܒܬ ܒܚܫܒܢ، ܝܥܢܝ، ܩܐܠܝ ܒܚܕ ܣܗܡܐ ܕܓܢܝ ܘܐܘܦ ܩܐ ܟܠܗ ܒܢܝ̈ ܐܘܡܬܢ ܝܠܗ ܚܕ ܚܕܘܬܐ ܪܒܐ ܓܘܪܬܐ ܐܝܬ ܕܝܘܚ ܒܚܙܝܐ ܐܬܘܪ̈ܝܐ ܕܝܢ ܘܐܬܘܪ̈ܝܐ ܕܪܘܣܝܐ ܚܡܝܐ ܠܥܕܬܐ ܘܠܪܩܕܐ ܘܒܘܫܘܠܐ ܡܪܬܘܚܐ ܘܒܘܫܘܠܐ. ܘܪܒܐ ܒܣܝܡܐ ܝܢܐ. ܗܡܘܢܐ ܝܘܢ، ܗܐ، ܗܘܝ ܪܒܐ ܒܣܝܡܐ، ܗܐ، ܒܣܡܐ ܓܢܗ. ܒܚܫܒܢ ܗܕܝܐ ܡܛܐ ܠܗ ܥܕܢܐ ܐܝܬܠܢ ܚܕ ܠܘܩܛܐ ܩܐ ܡܚܙܘܝܐ. ܠܐ ܝܠܗ ܗܕܟܐ ܪܒܝܬܐ ܓܢܐ؟ ܗܐ، ܛܠܒܚ ܡܢ ܗܝܪܢܐ ܕܝܢ ܡܚܙܐ ܠܢ، ܐܙܠܚ ܠܚܕܐ ܡܢܝܚܬܐ ܟܪܝܬܐ، ܫܡܥܚ ܙܡܪܬܐ ܝܢ، ܠܐ ܝܘܢ ܒܝܕܥܝܐ، ܒܐܝܬܠܢ ܐܓܪ̈ܝܬܐ ܡܢ ܚܒܪ̈ܘܬܐ ܕܝܢ. ܐܕܝܐ ܚܙܚ ܡܘܕܝ ܒܬ ܡܚܙܐ ܠܢ ܗܝܪܢܢ، ܝܢ ܙܡܪܬܐ ܝܢ ܐܓܪܬܐ، ܡܣܒܒ ܪܒܐ ܪܒܐ ܓܘ ܕܐܢܝ ܚܕܟܡܐ ܫܢ̈ܐ ܗܘܝܢ ܠܗ ܚܒܪ̈ܘܬܐ ܘܫܪܝܪ̈ܐ، ܘܚܕܟܡܐ ܡܢܝܗܝ ܫܘܕܪܢ ܠܗ ܐܓܪ̈ܝܬܐ ܕܒܪܟܬܐ ܩܐ website ܕܝܢ. ܐܕܝܐ ܛܠܒܚ ܡܢ ܐܠܟܣܢܕܪ. ܐܠܟܣܢܕܪ، пожалуйста، ܣܪܓܘܢ ܘܪܕܐ. ܫܠܡܐ ܠܘܟܘܢ، ܩܐ ܥܒܘܕ̈ܐ ܘܡܩܪ̈ܒܢܐ ܕܚܘܪܙܐ ܕܗܓܝܢܐ ܐܬܘܪܝܐ، ܡܚܘܒܐ ܝܘܢ ܡܩܪܒܢ ܬܗܢܝܬ̈ܐ ܘܒܪܟܝܬ̈ܐ ܫܪܝܪ̈ܐ ܘܫܦܝܪ̈ܐ ܒܦܘܪܣܐ ܕܕܟܪܐ ܕ10 ܫܢ̈ܐ ܕܫܬܐܣܬܐ ܕܐܗܐ ܡܨܥܝܐ ܝܘܕܥܐ ܐܫܘܪܝܐ، ܒܦܪܣܐ ܝܠܗ ܘܡܩܪܘܒܐ ܝܠܗ ܬܦܩܝܬ̈ܐ ܘܡܠܘܐ̈ܐ ܡܫܚܠܦ̈ܐ ܩܐ ܒܢܝ̈ ܥܡܐ ܐܫܘܪܝܐ ܚܕܪ̈ܘܢܐ ܕܬܒܝܠ. ܒܗܝܒܝ ܝܘܚ ܒܕܥܬܝܕ ܕܗܘܐ ܠܢ ܡܨܥܝܐ ܝܘܕܥܐ ܐܫܘܪܝܐ ܡܗܝܪܐ ܘܡܬܡܨܝܢܐ ܒܠܫܢܐ ܘܗܪ ܗܕܟ ܒܚܩܠܐ ܕܝܘܕܥܐ، ܩܕ ܡܨܝ ܡܡܛܝ ܐܓܪܬܐ ܕܐܗܐ ܐܘܡܬܐ ܩܐ ܒܢܝ̈ ܥܡܐ ܐܫܘܪܝܐ ܘܡܢܕܪܫ ܩܐ ܐܡܘܬ̈ܐ ܐܚܪ̈ܢܐ ܕܚܕܪ̈ܘܢܢ. ܚܕܐ ܓܗܐ ܐܚܪܬܐ ܒܐܡܪܐ ܝܘܚ ܩܐ ܥܒܘܕ̈ܐ ܘܡܕܒܪܢ̈ܐ ܕܗܓܝܢܐ ܐܬܘܪܝܐ، ܒܚܝܠܐ ܕܡܪܝܐ ܕܗܘܝܬܘܢ ܓܘ ܡܢܬܝܬܐ ܐܡܝܢܐܝܬ ܘܕܗܘܝܬܘܢ ܓܘ ܚܕܐ ܡܝܙܠܬܐ ܡܪܐ ܝܘܬܪܢܐ ܩܐ ܥܡܢ، ܘܗܘܝܬܘܢ ܒܣܝܡ̈ܐ ܪܒܐ ܠܕܐܗܐ ܫܘܠܐ ܫܦܝܪܐ ܕܡܩܪܘܒܐ ܝܬܘܢ ܩܐ ܟܠܢ. ܡܝܩܪܢܘܟܘܢ ܣܪܓܘܢ ܘܪܕܐ. ܒܣܝܡܐ ܪܒܐ ܣܪܓܘܢ ܘܪܕܐ. ܚܒܪܐ ܫܪܝܪܐ ܕܗܓܝܢܐ ܐܬܘܪܝܐ. ܗܘܐ ܒܣܝܡܐ ܩܐ ܬܗܢܝܬ̈ܐ ܣܘܕܢ ܘܩܐ ܗܡܙܡܢ ܒܣܝܡܐ ܕܐܡܝܪܐ. ܐܝܬܠܢ ܐܝܩܪܐ، ܝܠܗ ܝܘܕܥܝܐ، ܝܠܗ ܪܒܐ ܫܪܝܪܐ، ܪܒܐ ܐܘܡܬܢܝܐ، ܦܠܚܐ ܝܠܗ ܩܐ ܐܘܡܬܐ ܪܒܐ ܫܢ̈ܐ، ܚܝܐ ܝܠܗ ܓܘ New Zealand ܘܐܕܝܐ ܝܠܗ ܓܘ ܐܘܣܬܪܠܝܐ، ܘܐܘܦ ܬܡܐ ܐܘܦ ܓܘ ܐܘܣܬܪܠܝܐ ܦܠܚܐ ܝܠܗ ܩܐ ܐܘܡܬܐ ܒܟܫܝܘܬܐ. ܒܣܝܡܐ ܪܒܐ ܥܙܝܙܐ ܣܪܓܘܢ. ܗܘܐ ܒܣܝܡܐ ܗܠܒܬ. ܘܕܐܙܠܚ ܠܩܕܡܐ ܓܘ ܚܘܪܙܢܝ، ܗܕܝܐ ܒܫܒܩܚ ܠܗ ܚܕܟܡܐ ܐܬܝ ܪܒܝܬܐ ܓܢܐ، ܐܢ ܟܡܐ ܒܘܩܪ̈ܐ ܒܘܩܪܐ ܠܢ ܩܐܠܟܝ، ܘܒܬ ܐܙܠܚ ܗܕܝܐ ܠܡܝܩܪܐ ܪܒܝ ܣܡܝܪ. ܘܒܘܩܪܐ ܩܐܠܘܟ ܗܠܒܬ ܪܒܝܢ ܝܩܝܪܐ ܝܠܗ، ܐܝܡܢ ܘܕܐܟܝ ܡܫܘܪܐ ܠܘܟ ܦܠܚܐ ܥܡ ܗܕܡ̈ܐ ܕܗܓܝܢܐ ܐܬܘܪܝܐ ܘܗܪ ܓܘ ܒܝܬ ܕܦܐ ܒܓܢܗ؟ ܒܣܝܡܐ ܪܒܐ ܪܒܐ ܥܙܝܙܐ. ܡܚܕ ܚܙܐ ܠܢ ܠܐܟܐ ܐܢܐ ܠܐ ܝܘܢ ܗܘܝܐ ܡܢ ܕܐܗܐ ܝܗܠܐ ܕܦܠܚ ܠܗ، ܐܢܝ ܗܕܡ̈ܐ ܕܦܠܚ ܠܗ ܓܘ ܗܓܝܢܐ ܐܬܘܪܝܐ ܡܢ ܫܘܪܝܐ. ܐܝܟ ܕܝܘܢ ܒܬܟܪܐ، ܝܗܘܐ ܩܘܪܒܝܘܬ ܚܕܐ ܫܢܬܐ ܡܢ ܒܬܪ ܕܦܐ ܦܝܫܐ ܗܘܐ ܦܬܝܚܐ ܘܡܫܘܪܝܐ، ܐܬܝܐ ܗܘܐ ܡܝܩܪܐ ܘܠܘܕܝܐ ܠܡܠܟܘܬܐ ܕܣܘܝܕܢ، ܘܐܬܝܐ ܝܠܗ ܠܐܟܐ ܟܣܠܝ ܘܬܦܝܩܐ ܗܘܐ ܒܚܕܕܐ ܘܥܒܝܕܐ ܝܠܗ ܬܦܩܝܬ̈ܐ ܡܢܝ، ܥܡܝ. ܘܚܙܐ ܠܝ ܩܕ ܐܗܐ ܚܕ ܫܘܠܐ ܪܒܐ ܫܪܝܪܐ ܝܠܗ، ܘܚܕ ܡܢܕܝ ܕܡܘܚܒ ܠܝ ܒܘܬ ܕܦܐ ܐܬܘܪܝܐ، ܠܐ ܝܠܗ ܐܣܝܪܐ ܒܚܕ ܓܒܐ ܦܘܠܝܛܝܩܝܐ، ܠܐ ܝܠܗ ܐܣܝܪܐ ܒܚܕ ܫܘܬܐܣܐ، ܠܐ ܝܠܗ ܐܣܝܪܐ ܒܚܕܐ ܡܢ ܥܕܬܬ̈ܢ ܐܬܘܪܝܐ، ܝܠܗ ܚܕ ܝܘܕܥܐ ܚܐܪܐ. ܗܠܒܬ، ܒܚܝܠܐ ܕܣܢܕܢ̈ܢ، ܐܢܝ ܟܫܝܪ̈ܐ ܕܝܢܐ ܣܢܝܕܐ ܠܢ ܐܢܝ ܟܡܐ ܫܢ̈ܐ. ܡܢ ܗܕܟ ܪܒܐ ܡܘܚܒ ܠܝ ܠܐܝܐ ܐܘܪܚܐ ܕܦܠܚܬܐ ܓܘ ܝܘܕܥܐ. ܘܡܢ ܗܕܟ ܐܝܟ ܟܠܝܗܝ ܦܘܠܚܢ̈ܐ ܕܒܢܝ̈ ܐܘܡܬܢ ܐܦ ܚܕ ܠܐ ܝܠܗ ܣܢܝܩܐ ܠܟܝܕܬܐ. ܣܒܒ ܐܗܐ ܝܠܗ ܦܘܠܚܢܐ ܐܘܡܬܢܝܐ. ܠܐ ܝܘܢ ܣܢܝܩܐ ܕܟܝܕܢ ܦܠܢ ܘܦܠܢ ܕܐܬܚ ܡܢܝ. ܟܠ ܕܐܝܬܠܗ ܡܨܝܬܐ ܥܒܪ ܘܫܪܟ ܦܠܚ ܡܢܢ. ܡܢ ܗܕܟ ܟܕ ܐܢܐ ܓܘ ܫܘܠܝ ܪܒܐ ܐܝܬܠܝ ܪܚܫܝܬܐ ܘܐܬܝܬܐ ܠܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܙܢ ܠܒܝܬ ܨܘܒ̈ܐ ܦܪ̈ܝܫܐ ܓܘ ܐܬܪ̈ܘܬܐ ܦܪ̈ܝܫܐ. ܘܬܘܚܡܢܝ ܩܕ ܟܕ ܐܢܐ ܐܝܬܠܝ ܐܝܐ ܐܦܬܐ ܝܢ ܦܪܣܬ ܩܕ ܚܫܢ ܐܬܪ̈ܘܬܐ، ܒܬ ܬܦܩܢ ܒܐܬܘܪ̈ܝܐ ܕܐܢܝ ܐܬܪ̈ܘܬܐ ܘܕܩܬܐ، ܘܩܕ ܝܕܥܚ ܡܚܕ ܡܘܕܟܪܐ ܚܬܐ ܓܢܐ، ܐܬܘܪ̈ܝܐ ܓܘ ܪܒܐ ܐܬܪ̈ܘܬܐ ܠܐ ܝܕܥܚ ܗܝܟ ܡܢܕܝ ܒܘܬ ܕܝܗܝ. ܡܗܕܟܐ ܒܡܨܥܝܘܬ ܐܗܐ ܝܘܕܥܐ ܒܬ ܡܡܛܚ ܩܠܐ ܕܐܬܘܪ̈ܝܐ ܠܚܕܕܐ، ܒܬ ܒܪܚ ܚܕ ܐܣܘܪܐ ܒܝܢܬ ܐܬܘܪ̈ܝܐ ܐܝܟܐ ܕܗܘܝ. ܡܢ ܗܕܟ ܒܪܚܫܢ ܗܘܐ ܠܐܬܪܐ ܕܒܠܪܘܣ، ܝܢ ܪܘܣܝܐ ܚܘܪܬܐ، ܐܢ ܕܐܡܪܚ ܠܗ ܒܠܫܢܐ ܐܬܘܪܝܐ. ܘܬܡܐ ܠܐ ܝܘܢ ܗܘܐ ܫܡܝܥܐ ܩܕ ܐܝܬ ܐܬܘܪ̈ܝܐ، ܛܠܝܒܢ ܗܘܐ ܡܢ ܡܝܩܪܬܐ ܕܡܕܠܝ ܡܐ ܐܬܘܪܝܐ ܐܝܬܠܢ ܬܡܐ، ܘܛܠܝܒܘܢ ܗܘܐ ܡܢ ܚܕ ܡܠܦܢܐ ܕܒܝܬ ܨܘܒܐ ܕܓܘ ܡܕܝܢܬܐ ܕܓܘܡܠ، ܓܘ ܐܬܪܐ ܕܒܠܪܘܣ، ܩܕ ܛܥܐ ܠܐܬܘܪ̈ܝܐ ܓܘ internet. ܛܥܝܐ ܝܠܗ ܘܡܘܫܟܚܐ ܝܠܗ ܫܡܢ̈ܐ ܕܐܬܘܪ̈ܝܐ ܘܡܓܘܪܒܐ ܝܠܗ ܕܥܒܠ ܘܫܩܠ ܡܢܝܗܝ، ܒܣ ܐܡܝܪܗ ܩܐܠܝ ܠܐ ܗܘܝܬܐ ܝܠܗ ܓܘܘܒ، ܪܒܐ ܡܢܝܗܝ ܓܘܪ̈ܐ ܝܗܘܘ ܒܫܢ̈ܐ، ܐܡܝܪܗ ܠܐ ܝܘܢ ܒܝܕܥܝܐ ܒܠܟܐ ܟܒܪ ܕܗܘܝ ܡܪ̈ܥܐ، ܟܒܪ ܕܗܘܝ ܢܝܚ̈ܐ، ܠܐ ܡܨܐ ܠܢ، ܝܥܢܝ ܗܪ ܓܘ ܡܕܝܢܬܐ ܕܓܘܡܠ ܡܘܫܟܚ ܠܗ ܫܡܢ̈ܐ، ܒܣ ܠܐ ܡܨܐ ܠܢ ܡܛܚ ܒܚܕ ܐܘܪܚܐ ܐܠܝܗܝ. ܡܢ ܗܕܟ، ܚܬܐ ܓܢܐ ܘܠܬܐ ܠܝ ܫܡܐ ܕܚܕ ܦܪܨܘܦܐ ܫܡܗ ܐܪܟܕܝ ܝܫܘܥܝܒ، ܐܘܢ ܕܝܠܗ ܒܪܘܢܐ ܕܚܠܐ ܕܡܝܩܪܐ ܓܒܪܐ، ܒܪ ܙܘܓܐ ܕܚܬܐ ܓܢܐ، ܕܝܠܗ ܚܝܢܐ ܓܘ ܡܝܢܣܟ. ܘܒܗܝ ܐܘܪܚܐ ܬܦܩ ܠܢ ܬܡܐ، ܘܚܫ ܠܗ ܠܩܕܡܐ، ܘܡܗܕܟ ܟܠ ܕܘܟܬܐ ܕܐܙܠܢ ܗܘܐ ܠܚܕ ܐܬܪܐ، ܫܩܠܢ ܗܘܐ ܟܡܪܐ ܡܢܝ، ܘܐܙܠܢ ܗܘܐ ܩܕ ܥܒܕܢ ܗܘܐ ܬܦܩܝܬ̈ܐ ܡܢ ܐܬܘܪ̈ܝܐ ܓܘ ܐܬܪ̈ܘܬܐ ܦܪ̈ܝܫܐ. ܘܐܕܝܘܡ ܝܘܡܐ ܬܦܩܝܬ̈ܢ ܒܗܘܝܐ ܝܢܐ ܒܐܘܪܚܐ ܕܡܚܕܘ ܚܙܝܐ، ܦܪ̈ܣܝܬܐ ܚܝ̈ܐ ܒܐܘܪܚܐ ܕinternet، ܒܐܘܪܚܐ ܕܐܢܝ ܚܘܪܙܐ ܦܪ̈ܝܫܐ ܕܦܝܫܐ ܝܢܐ ܡܘܦܠܚܐ. ܗܝܓܗ ܠܐ ܝܕܥܢ، ܠܐ ܝܘܢ ܕܟܪܐ ܟܠ ܡܢܕܝ، ܠܐ ܝܕܥܢ ܐܢ ܚܬܐ ܓܢܐ ܬܟܪܐ ܡܢܕܝܢ̈ܐ ܐܚܪ̈ܢܐ ܠܐܟܐ، ܕܐܟܝ ܗܘܐ. ܐܢܐ ܒܥܝܢ ܡܙܝܕܢ، ܣܒܒ ܪܒܝ ܣܡܝܪ ܝܠܗ ܪܒܐ ܢܟܘܦܢܐ ܘܒܘܬ ܓܢܗ ܠܐ ܐܡܪ. ܗܝ ܥܕܢܐ ܩܐ ܪܒܝ ܣܡܝܪ ܝܕܥܢ ܗܘܐ ܪܒܐ، ܐܢܐ ܒܢܚܦܢ ܗܘܐ ܡܢܗ. ܐܢܐ ܒܥܝܢ ܗܘܐ ܩܕ ܗܕܟܐ ܝܠܝܦܐ ܡܘܪܕܢܐ ܘܩܪܝܐ ܐܢܫܐ ܗܘܝ ܗܘܐ ܥܡܢ ܓܘ ܚܘܪܙܢ، ܒܢܚܦܢ ܗܘܐ، ܬܢܝܢ ܗܘܐ ܠܗ. ܐܡܪܢ ܗܘܐ ܐܢܐ ܐܝܟܐ، ܐܘܐ ܐܝܟܐ، ܘܗܠܐ ܩܬܗ ܬܢܝܢܬܐ ܡܢܢ، ܪܒܐ ܒܢܚܦܢ ܗܘܐ. ܘܐܝܡܢ ܪܒܝ ܣܡܝܪ ܩܬܝ ܥܒܕ ܠܗ ܒܘܩܪܐ ܒܘܬ ܒܠܪܘܣ، ܐܡܝܪܗ ܒܪܫܢ ܘܐܬܘܪ̈ܝܐ ܐܢ ܐܝܬ، ܐܡܝܪܝ ܗܝ ܐܝܬ ܚܕ ܦܠܓܐ. ܐܡܝܪܗ ܕܐܟܝ؟ ܐܡܝܪܝ ܚܕ ܝܠܗ ܐܬܘܪܝܐ، ܗܘ ܐܚܪܢܐ ܝܠܗ 50-50. ܐܝܢܐ ܚܕ ܦܠܓܐ. ܐܡܝܪܗ okay. ܚܪܬܐ ܡܡܬ ܬܪܝ ܝܘܡܢ̈ܐ ܩܕܝ ܡܚܒܘܪܐ ܗܘܐ ܒܐܘܪܚܐ ܕSkype، ܐܡܪܐ ܐܢܐ ܙܒܝܢܢ ܟܡܝܪܐ، ܐܡܪܐ ܒܪܫܢ ܥܠ ܐܬܪܐ ܕܒܠܪܘܣ، ܐܝܟܐ ܕܐܝܬܢ ܚܕ ܘܦܠܓܐ ܐܬܘܪܝܐ. ܟܡܝܪܐ ܠܒܠܢ ܡܢܝ، video ܫܩܠܢ ܡܢܝܗܝ، ܬܦܩܢ، ܡܝܬܝܢ ܩܬܘܟܘܢ ܗܝ video، ܩܕ ܗܘܝ ܠܘܟܘܢ ܓܘ ܕܦܐ ܕܗܓܝܢܐ ܐܬܘܪܝܐ video ܡܢ ܒܠܪܘܣ. ܐܢܐ ܥܘܓܒ ܠܝ ܪܒܐ، ܘܐܡܝܪܝ ܗܘܝܐ ܒܪܝܟܬܐ ܟܡܝܪܝܘܟ ܗܝ ܩܕܡܝܬܐ، ܘܡܢ ܒܬܪ ܗܕܐ ܗܘܝܐ ܒܪܝܟܬܐ ܗܝ virus ܩܕ ܐܬܐ ܠܗ ܥܒܪܐ ܓܘܘܟ، ܘܐܗܐ ܡܪܥܐ ܠܝܬ ܠܗ ܒܘܣܡܐ. ܘܡܢ ܕܗܘ ܝܘܡܐ ܪܒܝ ܣܡܝܪ ܐܗܐ ܡܪܥܐ ܬܦܝܐ ܝܠܗ، ܘܪܒܐ ܚܪܒܐ ܡܪܝܥܐ ܝܠܗ ܒܕܐܗܐ ܡܪܥܐ، ܘܐܗܐ ܡܪܥܐ ܒܘܣܡܐ ܠܝܬ ܠܗ. 9 ܫܢ̈ܐ ܪܒܝ ܣܡܝܪ ܝܠܗ ܥܡܢ. ܘܠܝܬ ܦܪܫܘܢܝܐ، ܘܐܚܢܢ ܡܘܢܫܝܚ ܩܕ ܚܕ ܫܢܬܐ ܪܒܝ ܣܡܝܪ ܠܝܬ ܗܘܐ ܥܡܢ. ܗܪ ܐܢܐ ܒܪܓܫܢ ܩܕ ܡܢ ܝܘܡܐ ܩܕܡܝܐ ܝܗܘܐ ܥܡܢ. ܒܣܡܬܐ، ܒܣܡܬܐ ܪܒܐ ܚܬܐ ܓܢܐ. ܘܗܠܒܬ ܓܗܐ ܩܕܡܝܬܐ ܬܦܝܩܘܢ ܡܝܩܪܐ ܐܪܟܕܝ، ܥܒܝܕܘܢ ܗܘܐ ܚܕ ܬܦܩܬܐ ܡܢܗ، ܒܣ ܗܕܝܐ ܐܝܬܠܢ ܚܕ video ܓܗܐ ܬܪܝ ܕܝܘܢ ܗܘܐ ܓܘ ܡܝܢܣܟ، ܘܬܦܝܩܘܢ ܡܝܩܪܐ ܐܪܟܕܝ ܘܡܢܚܐ ܐܫܘܪ ܒܝܬ ܩܠܝܬܐ. ܡܨܚ ܚܙܚ ܠܗ؟ ܗܐ، video ܡܢ ܡܕܝܢܬܐ ܕܡܝܢܣܟ، ܚܕܟܡܐ ܕܩܝܩ̈ܐ، ܬܪܝ ܬܠܬܐ ܕܩܝܩ̈ܐ ܗܘܙܪܘܟ، ܐܚܟܝ ܡܚܛܘܨܐ ܡܚܙܚ ܠܗ ܘܬܟܪܚ ܠܗ ܗܘ ܚܘܪܙܐ ܬܪܝܢܐ ܕܪܒܝ ܣܡܝܪ ܝܗܘܐ ܓܘ ܡܝܢܣܟ. ܦܪ̈ܓܢܐ ܡܘܚܒ̈ܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ، ܡܢ ܓܒܐ ܕܕܦܐ ܕܗܓܝܢܐ ܐܬܘܪܝܐ. ܐܕܝܘܡ ܝܘܡܐ ܚܕܒܫܒܐ 17 ܒܝܪܚܐ ܕܐܝܪ، ܫܢܬܐ 2015، ܝܘܢ ܓܘ ܡܕܝܢܬܐ ܫܦܝܪܬܐ ܡܝܢܣܟ، ܐܪܫܟܝܬܐ ܕܐܬܪܐ ܕܪܘܣܝܐ ܚܘܪܬܐ. ܡܕܝܢܬܐ ܕܡܝܢܣܟ ܢܦܠܐ ܝܠܗ ܓܘ ܩܢܛܪܘܢ ܕܐܬܪܐ، ܝܥܢܝ ܒܦܠܓܐ ܕܐܬܪܐ. ܘܠܐܟܐ ܟܐ ܚܝܝ ܩܘܪܒܐ ܕ2 ܡܠܝܘܢ̈ܐ ܒܪܢܫܘܬܐ. ܪܘܣܝܐ ܚܘܪܬܐ ܝܢ ܒܝܠܪܘܣ ܢܦܠܐ ܝܠܗ ܓܘ ܡܕܢܚܐ ܕܝܒܝܫܬܐ ܝܘܪܘܦܢܝܬܐ. ܬܚܘܒܐ ܕܪܘܣܝܐ ܚܘܪܬܐ ܝܢܐ ܡܢ ܓܒܐ ܕܡܕܢܚܐ ܐܬܪܐ ܕܪܘܣܝܐ، ܡܢ ܓܒܐ ܕܬܝܡܢܐ ܐܬܪܐ ܕܐܘܟܪܝܢܝܐ، ܡܢ ܓܒܐ ܕܡܥܪܒܐ ܐܬܪܐ ܕܦܘܠܢܕܐ، ܘܡܢ ܓܒܐ ܕܓܪܒܝܐ ܐܬܪ̈ܘܬܐ ܠܝܬܘܢܝܐ ܘܠܬܒܝܐ. ܘܓܘ ܕܐܗܐ ܐܬܪܐ ܟܐ ܚܝܝ ܩܘܪܒܐ ܕ9 ܡܠܝܘܢ̈ܐ ܘܦܠܓܐ ܒܪܢܫܘܬܐ، ܘܫܛܝܚܘܬܐ ܕܐܬܪܐ ܝܠܗ ܩܘܪܒܐ ܕ207,000 ܡܬܪ̈ܐ ܡܪܒܥܐ. ܐܕܝܐ ܓܘ ܕܐܗܐ ܚܙܘܩܝܐ ܩܐ ܐܬܪܐ ܕܪܘܣܝܐ ܚܘܪܬܐ، ܒܬ ܥܒܕܚ ܚܕ ܬܦܩܬܐ ܡܢ ܬܪܝ ܦܪ̈ܨܘܦܐ ܐܬܘܪ̈ܝܐ ܝܩܝܪ̈ܐ. ܐܢܐ ܥܡ ܡܝܩܪܬܐ ܓܢܐ ܝܘܚܢܘܒܐ ܡܢ ܐܬܪܐ ܕܪܘܣܝܐ، ܒܐܘܪܚܐ ܕSkype ܒܬ ܗܘܝܐ ܥܡܢ. ܘܐܢܝ ܬܪܝ ܝܩܝܪ̈ܐ ܐܬܘܪ̈ܝܐ ܥܒܝܕܘܢ ܗܘܐ ܬܦܩܬܐ، ܬܪܝ ܬܦܩܝܬ̈ܐ ܡܢܝܗܝ، ܟܠ ܚܕ ܚܕܐ ܬܦܩܬܐ ܩܐ ܓܢܗ ܡܢ ܩܕܡ ܚܕܐ ܫܢܬܐ. ܘܗܕܝܐ ܡܢܕܪܫ ܠܐܟܐ ܝܘܢ ܘܒܬ ܬܦܩܚ ܡܢܝܗܝ ܡܢ ܚܕܕܐ ܩܐ ܚܕܟܡܐ ܒܘܩܪ̈ܐ، ܚܕܟܡܐ ܡܢܗܪܝܬ̈ܐ. ܘܐܢܝ ܬܪܝ ܝܩܝܪ̈ܐ ܝܢܐ ܡܝܩܪܐ ܐܪܟܕܝ ܝܫܘܝܒ ܘܡܝܩܪܐ ܐܫܘܪ ܒܝܬ ܩܠܝܬܐ. ܡܝܩܪܐ ܐܫܘܪ ܒܝܬ ܩܠܝܬܐ ܝܠܗ ܟܬܒܢܐ ܕܡܘܫܚܬܐ، ܟܬܒ ܡܘܫܚܬܐ ܒܠܫܢܐ ܐܘܪܘܣܢܝܐ، ܘܒܬ ܛܠܒܚ ܡܢܗ ܕܩܪܐ ܠܢ ܚܕ ܬܪܝ ܡܢ ܕܐܢܝ ܡܘܫܚܬ̈ܐ. ܦܪ̈ܓܢܐ ܚܒܝܒ̈ܐ، ܡܘܕܟܪܝ ܡܢ ܩܕܡ ܥܕܢܐ، ܐܕܝܐ ܝܘܢ ܓܘ ܡܕܝܢܬܐ ܡܝܢܣܟ، ܐܪܫܟܝܬܐ ܕܐܬܪܐ ܕܪܘܣܝܐ ܚܘܪܬܐ. ܘܐܝܟ ܕܡܘܕܟܪܝ ܩܕ ܐܝܬܠܢ ܬܪܝ ܝܩܝܪ̈ܐ ܐܬܘܪ̈ܝܐ ܕܚܝܝ ܠܐܟܐ ܥܡ ܒܝܬܘܬܝܗܝ، ܘܡܢ ܩܕܡ ܚܕܐ ܫܢܬܐ ܥܒܝܕ ܗܘܐ ܠܝ ܚܕܐ ܬܦܩܬܐ ܥܡܝܗܝ، ܘܐܢܝ ܬܪܝ ܬܦܩܝܬ̈ܐ ܦܝܫܐ ܝܢܐ ܦܪܝܣܐ ܓܘ ܕܦܢ ܕܗܓܝܢܐ ܐܬܘܪܝܐ. ܗܐ، ܡܐܟ ܕܚܙܐ ܠܢ ܐܝ ܗܘܐ ܚܕ ܛܘܦܣܐ ܟܪܝܐ ܡܢ ܕܐܗܐ ܡܢ ܬܦܩܝܬ̈ܐ ܕܥܒܝܕ ܗܘܐ ܠܝ ܓܘ ܡܕܝܢܬܐ ܕܡܝܢܣܟ. ܗܠܒܬ ܗܘܝܬ ܒܣܝܡܐ ܪܒܐ ܪܒܝ ܣܡܝܪ، ܘܗܘ ܒܣܝܡܐ ܡܗܝܪܢܢ ܩܐ ܕܐܢܝ ܦܠܘܩܬ̈ܐ ܕܩܡ ܡܚܙܝ ܠܗ ܠܐܝܩܪܐ ܕܚܘܪܙܐ. ܒܐܙܠܚ ܠܩܕܡܐ ܓܘ ܚܘܪܙܢܝ، ܘܒܘܩܪܢ ܝܠܗ ܚܕܐ ܓܗܐ ܐܚܪܬܐ ܩܐ ܪܒܝܬܐ ܓܢܐ. ܐܝܟ ܕܝܕܥܚ، ܚܕܟܡܐ ܡܢ ܚܘܦܛ̈ܐ ܕܗܓܝܢܐ ܐܬܘܪܝܐ ܝܗܘܐ ܡܬܦܩܬܐ ܕܚܙܡܢ̈ܐ ܒܐܘܕܠܐ، ܘܚܙܡܢ̈ܐ ܕܦܪܝܫܐ ܗܘܘ ܡܢ ܐܘܕܠܐ ܡܢ ܙܒܢܐ ܝܪܝܟܐ، ܘܟܕ ܒܚܝܐ ܗܘܘ ܐܢܝ ܓܘ ܐܬܪ̈ܘܬܐ ܡܫܚܠܦ̈ܐ ܕܬܒܝܠ. ܡܨܝܬ ܝܗܒܬ ܠܢ ܚܕܟܡܐ ܛܘܦܣ̈ܐ ܒܚܙܡܢ̈ܐ ܕܝܬܘܢ ܡܘܬܦܩܐ ܡܥܘܕܠܐ ܒܡܨܥܝܘܬܐ ܕܒܝܬ ܕܦܐ ܕܗܓܝܢܐ ܐܬܘܪܝܐ؟ ܒܣܝܡܐ ܥܙܝܙܐ ܩܐ ܕܐܗܐ ܒܘܩܪܐ. ܪܒܐ ܐܢܢܩܝܐ ܒܘܩܪܐ ܝܠܗ، ܣܒܒ ܐܗܐ ܫܘܠܐ ܕܩܕ ܐܚܢܢ ܥܒܝܕܘܚ ܗܘܐ ܓܘ ܗܓܝܢܐ ܐܬܘܪܝܐ، ܡܢ ܩܕܡ ܥܕܢܐ ܐܚܢܢ ܠܐ ܝܘܚ ܗܘܐ ܬܘܚܡܢܐ ܒܕܐܗܐ ܡܢܕܝ. ܐܚܢܢ ܕܐܟܝ ܕܐܡܝܪܝ ܓܘ ܫܘܪܝܐ ܢܝܫܢ ܐܚܟܝ ܝܗܘܐ ܠܫܢܐ، ܡܪܕܘܬܐ، ܬܫܥܝܬܐ، ܣܦܪܝܘܬܐ ܘܗܕܟܐ ܡܢܕܝܢ̈ܐ، ܐܘܡܢܘܬܐ. ܘܚܕܐ ܓܗܐ ܛܠܒ ܠܗܘܢ ܡܢܝ ܒܢܝ̈ ܐܘܡܬܐ ܕܝܢ ܩܕ ܡܫܟܚܢ ܠܗܘܢ ܚܙܡܢ̈ܐ ܠܐܟܐ ܓܘ ܐܬܪܐ ܕܪܘܣܝܐ، ܩܕ ܥܕܢܐ ܕܪܝܩܐ ܪܝܩܐ ܣܒ̈ܐ ܘܢܢܘܢܝܬ̈ܐ ܩܒܝܐ ܝܢܐ ܒܥܪܩܐ ܡܢ ܐܬܪܐ ܕܬܘܪܟܝܐ، ܡܢ ܐܝܪܢ، ܠܐܟܐ ܠܐܬܪܐ ܕܪܘܣܝܐ، ܫܢܬܐ ܕ15، 17، ܥܕܢܐ ܕܦܠܫܐ ܩܕܡܝܐ. ܘܡܢ ܒܬܪ ܗܕܐ ܚܕ ܣܗܡܐ ܡܢܕܪܫ ܕܥܝܪܐ ܝܢܐ ܥܠ ܐܬܪܐ، ܚܕ ܣܗܡܐ ܦܝܫܐ ܝܢܐ ܠܐܟܐ، ܘܗܕܟܐ ܚܙܡܢ̈ܐ ܬܘܠܩܐ ܝܢܐ ܐܘܕܠܐ. ܘܚܕܐ ܓܗܐ ܚܕܐ ܡܝܩܪܬܐ ܛܠܒ ܠܗ ܡܢܝ ܩܕ ܐܢܐ ܠܐܟܐ ܡܫܟܚܢ ܗܘܐ ܠܗܘܢ ܚܙܡܢ̈ܐ، ܘܡܘܫܟܚܐ ܠܝ. ܡܘܢܬܐ ܠܢ ܒܕܐܗܐ ܡܢܕܝ، ܐܚܪܢܐ ܝܕܥܝܬܘܢ ܐܬܘܪ̈ܝܐ ܐܝܬܠܗܘܢ ܝܗܒܠܬܐ ܘܫܩܠܬܐ ܥܡ ܐܘܕܠܐ، ܐܝܬܠܢ ܝܣܘܪܐ ܥܡ ܐܘܕܠܐ، ܘܐܢ ܟܕ ܝܢܐ ܒܚܝܐ ܠܐܟܐ ܓܘ ܐܬܪܐ ܕܪܘܣܝܐ، ܐܪܡܢܝܐ، ܓܘܪܓܝܐ، ܐܡܪܚ ܠܗ Soviet Union ܟܠܢܐܝܬ ܝܗܘܐ ܗܝ ܥܕܢܐ ܚܕ ܐܬܪܐ. ܐܚܢܢ ܐܝܬ ܗܘܐ ܠܢ ܐܣܘܪܐ ܥܡ ܐܘܕܠܐ ܘܝܕܥܚ ܗܘܐ ܐܘܕܠܐ، ܠܐ ܗܠܒܬ ܠܐ ܟܠܗ، ܐܝܢܐ ܐܝܬ ܗܘܐ ܝܗܒܠܬܐ ܘܫܩܠܬܐ. ܘܒܕܐܗܐ ܐܘܪܚܐ ܩܕ ܐܕܝܐ ܕܐܝܬܠܢ internet ܘܒܘܫ ܪܒܐ ܡܨܝܬ̈ܐ ܐܝܬܠܢ، ܡܘܢܬܝ ܠܢ ܘܡܘܫܟܚܝ ܠܢ ܚܙܡܢ̈ܐ ܕܗܝ ܡܝܩܪܬܐ ܘܡܘܬܦܩܝ ܠܢ ܡܘܚܕܕܐ. ܘܡܢ ܒܬܪ ܗܕܐ ܐܢܐ video ܫܩܠܝ ܒܕܐܗܐ ܬܦܩܬܐ ܘܡܘܨܠܝܐ ܠܝ ܓܘ website ܕܝܢ، ܐܡܪܝ ܗܕܟ ܕܝܬܢ ܗܘܐ، ܘܐܡܪܝ ܐܗܐ ܚܕܘܬܝ ܦܠܝܢܐ ܥܡ ܟܠ، ܩܕ ܝܕܥܝ ܩܕ ܕܘܢܐ ܚܙܡܢ̈ܐ ܬܦܝܩܐ ܝܢܐ ܒܐܘܕܠܐ. ܘܗܝ ܥܕܢܐ ܚܕܟܡܐ ܦܪ̈ܨܘܦܐ ܟܚܫ ܠܗܘܢ ܒܝܝ، ܐܡܪܘܢ، ܝܥܢܝ ܡܘܕܝ، ܡܘܕܝ برنامج ܝܠܗ، ܗܝ ܚܙܡܢ̈ܐ ܡܘܬܦܩܝ ܠܟܝ، ܡܘܬܦܩܝ ܠܟܝ، ܕܒܝܢܐ ܒܟܝ ܠܗܘܢ، ܚܙܐ ܠܗܘܢ ܐܘܕܠܐ، ܚܕܝ ܠܗܘܢ، ܘܐܝܟ ܝܥܢܝ ܡܘ، ܟܕ ܐܚܪܢܐ ܐܗܐ ܠܐ ܝܠܗ لازم ܐܗܐ ܛܒܐ ܩܕ ܡܘܚܙܝ ܠܟܝ، ܐܝܢܐ ܐܢܫ̈ܐ ܪܒܐ ܡܘܚܒ ܠܗܘܢ، ܘܪܒܐ ܪܒܐ ܫܘܪܐ ܠܗܘܢ ܒܟܬܒܐ ܩܬܝ، ܘܒܛܠܒܐ ܩܕ ܡܫܟܚܢ ܠܗܘܢ ܚܙܡܢ̈ܐ. ܘܚܪܬܐ ܐܢܐ ܝܕܥ ܠܝ ܩܕ ܟܡܐ ܐܝܬܢ ܗܕܟܐ ܬܠܝܩܐ ܐܢܫ̈ܐ، ܟܡܐ ܐܝܬܢ ܗܕܟܐ ܚܙܡܢ̈ܐ ܩܕ ܗܝ ܥܕܢܐ ܬܘܠܩܐ ܝܢܐ ܐܘܕܠܐ. ܐܗܐ ܬܫܥܝܬܐ ܕܝܢ ܪܒܐ ܝܩܘܪܬܐ ܬܫܥܝܬܐ ܝܠܗ ܕܡܓܕ. ܘܓܘ ܕܐܢܝ ܫܢ̈ܐ ܐܚܢܢ ܡܘܢܬܝ ܠܢ ܘܩܘܪܒܐ ܕ20 ܦܪ̈ܨܘܦܐ ܡܘܬܦܩܐ ܝܘܚ ܥܡ ܐܘܕܠܐ، ܩܘܪܒܐ ܕ20 ܚܙܡܢ̈ܐ ܡܘܫܟܚܐ ܝܘܚ ܘܐܢܝ ܐܕܝܐ ܐܝܬܠܗܘܢ ܝܗܒܠܬܐ ܘܫܩܠܬܐ ܥܡ ܐܘܕܠܐ. ܐܚܟܝ ܗܠ ܐܕܝܐ ܬܪܝ ܡܢܝܗܝ ܗܕܟܐ ܕܠܐ ܡܘܫܟܚܐ ܠܢ ܘܝܠܗ ܕܪܕ ܩܬܝ ܩܕ ܠܐ ܗܘܝܪܢ ܩܐ ܕܐܢܝ ܦܪ̈ܨܘܦܐ. ܘܡܢܕܪܫ ܟܠܘܫܐ ܝܘܚ ܩܕ ܚܕ ܡܢܕܝ ܥܒܕܚ، ܐܝܢܐ ܠܐ ܝܠܗ ܗܘܝܐ ܡܣܒܒ ܠܐ ܝܠܗ ܡܠܝܢܬܐ ܗܝ ܡܛܥܢܘܬܐ ܕܩܕ ܐܝܬܠܢ. ܝܕܥܝܬܘܢ، ܚܕܟܡܐ ܡܢܝܗܝ ܡܢܢ ܒܛܠܒܐ ܝܢܐ ܒܐܡܪܐ، ܚܬܐ ܕܣܒܘܢܝ ܫܡܗ ܝܗܘܐ ܡܪܬܐ. ܡܪܬܐ، ܘܐܝܢ ܬܡܐ ܟܐ ܚܝܐ ܗܘܐ ܓܘ ܪܘܣܝܐ. ܪܘܣܝܐ ܐܝܟܐ؟ ܐܚܪܢܐ ܬܡܐ ܟܣܠܘܟܘܢ ܓܘ ܪܘܣܝܐ. ܐܚܪ ܪܘܣܝܐ ܡܢ ܕܐ ܪܝܫܐ ܥܠ ܕܗܘ ܪܝܫܐ ܦܠܓܐ ܕܕܘܢܝܐ ܝܠܗ، ܗܕܟܐ ܠܐ ܗܘܝܐ. ܫܡܐ ܕܡܕܝܢܬܐ ܗܠܘܢ ܝܐ، ܘܟܠ ܒܐܡܪܐ ܝܢܐ ܪܘܣܝܐ، ܝܥܢܝ ܐܪܡܢܝܐ ܘܓܘܪܓܝܐ ܘܐܢ ܐܚܪܢܐ ܟܠ ܝܢܐ ܪܘܣܝܐ، ܗܕܟܐ ܠܐ ܗܘܝܐ. لازم ܝܕܥܚ ܐܡܢܝ ܡܢܝܗܝ، ܐܡ ܐܬܪܐ ܝܠܗ ܐܪܡܢܝܐ ܝܢ ܝܠܗ ܓܘܪܓܝܐ ܝܢ ܝܠܗ ܐܘܙܒܟܣܬܢ. ܐܝܢܐ ܡܘܢܬܝ ܠܢ ܪܒܐ ܘܡܘܬܦܩܐ ܝܘܚ ܚܙܡܢ̈ܐ ܘܥܒܝܕܐ ܝܘܚ ܐܢܝ ܬܦܩܝܬ̈ܐ ܘܪܒܐ ܡܢܝܗܝ ܪܒܐ ܝܩܘܝܪ̈ܐ ܘܪܒܐ ܥܓܙܢ̈ܐ، ܗܝ ܬܫܥܝܬܐ ܕܒܝܬܘܝܬܐ ܕܐܢܝ ܦܪ̈ܨܘܦܐ، ܪܒܐ ܥܓܙܐ ܝܢܐ، ܪܒܐ ܙܠܘܡܝܐ ܚܙܝܐ ܝܢܐ، ܘܥܡܐ ܥܡܝܗܝ ܓܘ ܕܐܢܝ ܚܘܪܙܐ ܥܕܢܐ ܕܡܬܦܩܬܐ، ܥܡܐ ܥܡܝܗܝ ܒܟܝܐ ܝܘܚ، ܥܡܐ ܥܡܝܗܝ ܒܚܕܝܐ ܝܘܚ. ܝܠܐ ܕܡܡܘܢܘ̈ܬܐ، 88 ܫܢ̈ܐ ܝܠܗ ܡܝܩܪܐ ܥܡܢܘܐܝܠ ܚܝܘ، ܐܕܝܐ ܒܥܝܢ ܛܠܒܢ ܡܢ ܗܝܪܢܝ ܡܚܙܝ ܠܗ website ܕܝܢ، Александр, пожалуйста, ссылку сайта. ܘܚܙܝܬܘܢ ܠܗܘܢ ܐܢܝ ܫܟܠܐ ܕܐܢܝ ܦܪ̈ܨܘܦܐ ܩܕ ܡܘܬܦܩܐ ܝܘܚ ܥܡ ܐܘܕܠܐ. ܠܐ ܝܘܚ ܒܥܝܐ ܚܘܪܙܐ ܡܚܙܚ، ܡܣܒܒ ܪܒܐ ܒܡܣܩܕܚ ܠܗܘܢ ܚܙܢܢ ܘܫܡܥܢܢ، ܡܢܝ ܡܚܒ ܡܨܝ ܦܬܚܝ ܠܗ website ܘܐܢ ܚܘܪܙܐ ܚܙܝ ܠܗܘܢ. ܐܗܐ ܝܠܗ website ܕܝܢ. Александр, поиск семьи, пожалуйста, ищу тебя, или как там по-русски у нас называется, Assyrian Family Search. Три точечки справа. В меню три точки справа. ܐܕܝܐ ܐܠܟܣܢܕܪ ܒܬ ܦܬܚ ܠܗ ܗܝ ܫܘܦܐ ܕܡܫܟܚܬܐ ܕܚܙܡܢ̈ܐ. ܘܡܨܝܬܘܢ ܚܙܝܬܘܢ ܠܗܘܢ ܫܟܠܐ ܕܐܢܝ ܦܪ̈ܨܘܦܐ ܩܕ ܐܢ ܚܘܪܙܐ ܕܐܚܢܢ ܥܒܝܕܐ ܝܘܚ ܥܡܝܗܝ ܘܡܝܩܪܐ ܥܡܢܘܐܝܠ ܚܝܘ ܡܢ ܣܘܪܝܐ ܝܠܗ، ܡܢ ܚܒܘܪ. Пролистайте, пожалуйста. Это не то, это День памяти, поиск семьи надо. Да, да. ܕܘܢܐ ܐܢܝ ܨܘܪ̈ܝܬܐ ܕܐܢܝ ܦܪ̈ܨܘܦܐ ܒܚܙܝܐ ܝܬܘܢ، ܩܕ ܐܚܢܢ ܚܙܡܢ̈ܐ، ܕܘܢܐ ܚܙܡܢ̈ܐ ܡܘܬܦܩܐ ܝܘܚ ܥܡ ܐܘܕܠܐ، ܘܡܢ ܐܡܪܝܟܐ ܐܬܝܐ ܗܘܐ ܠܐܟܐ، ܡܢ ܒܬܪ 90 ܫܢ̈ܐ ܝܠܕ̈ܐ ܕܡܡܘܢܘ̈ܬܐ ܕܦܝܩܐ ܝܢܐ ܒܐܘܕܠܐ. ܡܝܩܪܐ ܥܡܢܘܐܝܠ ܕܘܠܗ، остановите, пожалуйста. Стоп. ܡܝܩܪܐ ܥܡܢܘܐܝܠ ܚܝܘ، ܡܢ ܚܒܘܪ، ܡܢ ܣܘܪܝܐ، 88 ܫܢ̈ܐ ܐܢܫܐ، ܘܝܠܕ̈ܐ ܕܡܡܘܢܘ̈ܬܐ ܘܒܢܬ̈ܐ ܕܡܡܘܢܘ̈ܬܐ ܟܠܗ ܝܗܘܐ ܦܝܫܐ ܠܐܟܐ ܓܘ ܐܬܪܐ ܕܪܘܣܝܐ، ܐܢܬܘܬ̈ܐ، ܘܚܕ ܣܗܡܐ ܕܝܪܐ ܝܢܐ ܥܠ ܐܬܪܐ، ܘܓܘ ܣܘܪܝܐ ܚܝܐ ܝܢܐ، ܚܕ ܣܗܡܐ ܦܝܫܐ ܝܢܐ ܠܐܟܐ ܘܠܐ ܝܢܐ ܚܙܝܐ ܐܘܕܠܐ ܟܠܗ ܚܝܝܗܝ. ܘܐܒܗ̈ܐ ܡܘܢܝܚܐ ܝܢܐ ܘܗܕܟܐ ܠܐ ܝܢܐ ܝܕܝܥܐ ܐܢ ܚܬܘ̈ܬܝܗܝ ܘܐܚܘܢܘ̈ܬܝܗܝ ܟܕ ܦܝܫܐ ܝܢܐ ܠܐܟܐ، ܐܢܝ ܐܚܪܬܐ ܕܐܢܝ ܡܘ ܗܘܐ ܠܗ. ܘܡܝܩܪܐ ܥܡܢܘܐܝܠ ܛܠܒ ܠܗ ܡܢܝ ܟܕ ܡܫܟܚܢ ܠܗܘܢ ܚܙܡܢ̈ܗ، ܬܪܝ ܫܢ̈ܐ ܐܚܢܢ ܟܘܠܫ ܠܢ، ܬܪܝ ܫܢ̈ܐ ܠܐ ܝܘܚ ܗܘܐ ܡܨܝܐ ܡܫܟܚܚ ܗܘܐ ܠܗܘܢ ܣܒܒ last name ܕܐܢܝ ܟܕ ܦܝܫܐ ܝܢܐ ܠܐܟܐ ܦܝܫܐ ܝܠܗ ܫܘܚܠܦܐ، ܘܡܢ ܒܬܪ ܗܕܐ ܡܝܩܪܐ ܥܡܢܘܐܝܠ ܩܬܝ ܫܘܕܪܗ ܫܟܠܐ ܕܚܙܡܢ̈ܗ، ܘܡܢ ܒܬܪ ܗܕܐ ܡܘܫܟܚܐ ܠܢ ܘܒܪܘܢܐ ܕܡܡܘܢܐ ܘܒܪܬܐ ܕܡܡܘܢܐ، 88 ܫܢ̈ܐ، ܣܒܐ ܐܢܫܐ، ܚܘܪ ܕܩܢܐ، ܚܘܪ ܟܘܣܐ، ܗܕܟܐ ܓܘ video ܡܘܬܦܩܐ ܠܝ ܥܡ ܐܘܕܠܐ ܘܟܠܢ ܗܘܐ ܠܢ ܒܟܝܐ ܘܐܡܪܢ ܡܝܩܪܐ ܥܡܢܘܐܝܠ ܐܗܐ ܝܠܗ ܒܪܬܐ ܕܡܡܘܢܘܟ. ܘܐܝܢ ܕܟܬܒܬܐ ܠܐ ܝܗܘܐ ܗܡܘܢܐ ܩܕ ܐܗܐ ܝܠܗ ܒܪܘܢܐ ܕܡܡܘܢܗ. ܐܢܫ̈ܐ ܣܒ̈ܐ ܓܗܐ ܩܕܡܝܬܐ ܚܙܐ ܠܗܘܢ ܐܘܕܠܐ. ܘܐܕܝܐ ܐܝܬ ܠܗܘܢ ܝܗܒܠܬܐ ܘܫܩܠܬܐ ܡܝܩܪܐ ܥܡܢܘܐܝܠ ܥܡ ܢܘܓ̈ܐ ܕܥܡܬܗ، ܥܡ ܕܐܢܝ ܢܘܓ̈ܐ ܕܡܡܘܢܘ̈ܬܗ. ܚܕܟܐ ܐܠܬܚ ܐܢ ܚܙܝܬܘܢ، ܡܝܩܪܬܐ ܢܝܢܐ، ܢܝܢܐ ܬܐܘܡܐ ܡܢ ܣܝܕܢܝ ܥܡ ܒܪܙܘܓܗ، ܐܬܐ ܠܗܘܢ ܡܛܐ ܠܗܘܢ ܠܐܟܐ ܓܘ ܒܝܬܐ ܕܝܢ، ܡܘܬܦܩܐ ܠܝ ܒܚܙܡܢ̈ܐ، ܒܪܘܢܐ ܕܚܠܘܗ ܝܠܗ ܘܒܪܬܐ ܕܚܠܘܗ، ܕܝܡܗ، ܠܐ ܕܓܢܗ، ܒܪܘܢܐ ܕܚܠܘܗ ܕܝܡܐ ܕܢܝܢܐ، ܡܢܕܪܫ ܗܕܟܐ ܦܝܫܐ ܝܠܗ ܬܠܝܩܐ، ܝܠܐ ܙܥܘܪܐ ܙܥܘܪܐ، 14 ܫܢ̈ܐ، ܥܕܢܐ ܕܪܝܩܐ ܪܝܩܐ، ܘܐܬܘܪ̈ܝܐ ܕܩܕ ܗܘܝܐ ܝܢܐ ܒܐܬܝܐ ܥܠ ܐܬܪܐ ܕܪܘܣܝܐ ܡܘܝܘ ܝܢܐ ܡܢܝܗܝ ܦܩܠܝܗܝ. ܘܐܒܗ̈ܗ ܦܝܫܐ ܝܢܐ ܓܘ ܐܘܪܡܝ، ܘܐܒ ܡܛܐ ܠܗ ܥܠ ܪܘܣܝܐ، ܘܐܚܪܢܐ ܓܘ ܚܝܝܗܝ ܠܐ ܝܢܐ ܚܙܝܐ ܐܘܕܠܐ، ܠܐ ܝܢܐ ܬܦܝܩܐ ܒܐܘܕܠܐ، ܘܐܕܝܐ ܢܘܓ̈ܐ ܬܦܩ ܠܗܘܢ ܒܐܘܕܠܐ ܠܐܟܐ ܓܘ ܒܝܬܐ ܕܝܢ. ܕܐܟܝ ܚܕ ܡܝܩܪܬܐ ܩܬܝ ܐܡܝܪܗ ܦܝܠܡܐ ܕܗܢܕܘܝ̈ܐ ܡܚܙܘܝܐ ܝܘܬ. Спасибо, Александр. Верните нас, пожалуйста. ܚܕ ܡܝܩܪܬܐ ܩܬܝ ܐܡܝܪܗ ܦܝܠܡܐ ܕܗܢܕܘܝ̈ܐ ܡܚܙܘܝܐ ܝܘܬ، ܟܠܘܟܘܢ ܒܟܝܐ ܝܬܘܢ، ܕܐܟܝ ܓܘ ܕܐܢܝ ܦܝܠܡܐ. ܐܝܢܐ ܐܢܐ ܪܒܐ ܒܚܕܝܐ ܝܘܢ ܩܕ ܐܢܝ ܚܘܪܙܐ ܐܚܢܢ ܗܘܝܐ ܝܢܐ ܗܠ ܐܕܝܐ. ܒܣܝܡܐ ܪܒܐ ܩܐ ܕܐܗܐ ܒܘܩܪܐ. ܗܘܝܬ ܒܣܝܡܬܐ ܐܘܦ ܐܬܝ، ܪܒܝܬܐ ܓܢܐ، ܘܗܠܒܬ ܚܕ ܡܢܕܝ ܪܒܐ ܫܦܝܪܐ ܝܠܗ ܕܝܬܘܢ ܡܨܝܐ ܩܝܡܝܬܘܢ ܒܕܐܗܐ ܘܓܒܘܬܐ ܕܡܬܦܘܩܐ ܚܙܡܢ̈ܐ ܡܘܕܠܐ، ܘܡܐܟ ܕܐܡܪܚ ܗܘܠܗ ܚܕܟܡܐ ܛܘܦܣ̈ܐ ܐܝܬ ܗܘܐ، ܡܐܟ ܕܐܘܐ ܡܝܩܪܐ ܥܡܢܘܐܝܠ ܚܝܘ ܕܝܗܘܐ ܐܢܫܐ ܓܘܪܐ ܒܫܢ̈ܐ ܘܠܐ ܝܕܥ ܗܘܐ ܐܝܟܐ ܝܗܘܐ ܚܙܡܢ̈ܐ ܕܝܗ ܒܘܪܒܙܐ، ܘܫܪܟܐ ܕܛܘܦܣ̈ܐ ܕܝܗܘܐ ܠܟ. ܘܒܚܙܝܐ ܝܘܢ ܡܚܙܘܝܐ ܝܠܗ ܐܘܦ ܡܘܕ، ܕܐܡܪܚ ܡܘܕ ܝܘܩܪܐ ܐܝܬ ܠܗ ܐܢܐ ܕܦ̈ܐ ܢܘܠܝ̈ܐ ܓܘ ܚܝܘܬܢ، ܝܥܢܝ ܝܘܡܝܬܐ ܕܝܘܚ ܡܨܝܐ ܐܕܝܘܡ ܝܘܡܐ ܒܡܨܝܘܬܐ ܕܐܢܐ ܕܦ̈ܐ ܢܘܠܝ̈ܐ ܡܨܝܐ ܒܫܩܠܐ ܡܘܕܠܐ. ܐܢ ܬܘܚ ܡܐܟܐ ܡܢ ܣܘܝܕܢ، ܐܢ ܬܘܚ ܡܢ ܐܘܣܬܪܠܝܐ، ܡܢ ܪܘܣܝܐ، ܡܢ ܐܬܪ̈ܘܬܐ ܕܡܕܢܚܐ، ܘܗܠܒܬ ܐܢܐ ܗܡܘܢܐ ܝܘܢ ܚܕ ܫܘܠܐ ܪܒܐ ܫܦܝܪܐ ܝܬܘܢ ܥܒܝܕܐ. ܒܣܝܡܐ ܪܒܐ. ܘܒܬ ܐܙܠܚ ܠܩܕܡܐ ܓܘ ܚܘܪܙܢܝ، ܘܗܕܝܐ ܐܝܬܠܢ ܒܘܩܪܐ ܩܐ ܡܝܩܪܐ ܪܒܝ ܣܡܝܪ. ܘܐܝܟ ܕܝܕܥܚ، ܪܒܝ ܣܡܝܪ، ܐܢܬ ܥܒܝܕܐ ܝܘܬ ܚܙܘܩܝܐ ܠܐܬܪܐ ܕܐܫܘܪ، ܘܚܕܝܪܐ ܬܡܐ ܒܫܘܦܢ̈ܐ ܦܪ̈ܝܫܐ ܓܘ ܐܬܪܐ ܕܐܬܘܪ، ܒܒܢܝ̈ ܐܘܡܬܢ. ܡܨܝܬ ܝܗܒܬ ܠܢ ܚܕܟܡܐ ܛܘܦܣ̈ܐ ܐܝܟܐ ܝܬ ܗܘܐ ܐܙܝܠܐ، ܒܡܢܝ ܝܬ ܗܘܐ ܬܦܝܩܐ؟ ܪܒܐ ܪܒܐ ܨܦܝܝ، ܒܣܝܡܐ ܪܒܐ ܩܐ ܕܐܗܐ ܒܘܩܪܐ. ܡܢ ܩܕܡ ܕܝܗܒܢ ܦܘܢܝܐ ܩܪܘܟܘܢ، ܒܚܙܝܐ ܝܘܢ ܗܘܐ ܐܢܫ̈ܐ ܟܬܝܒܐ ܝܢܐ comments ܝܢ ܒܘܩܪ̈ܐ ܩܕ ܡܓܘܒܚ ܠܗܝ. ܒܣ ܢܦܠܗ ܥܝܢܝ ܠܬܪܝ ܝܩܝܪ̈ܐ، ܬܪܝ ܦܪ̈ܨܘܦܐ ܝܩܝܪ̈ܐ ܕܝܢܐ ܒܚܙܝܐ ܠܐܗܐ ܚܘܪܙܐ ܕܝܢ. ܚܕ ܡܢܝܗܝ ܝܠܗ ܡܠܦܢܐ ܝܩܝܪܐ ܙܟܝ ܟܝܪܝ. ܙܟܝ ܟܝܪܝ ܩܪܝܐ ܝܠܗ ܡܠܘܬ ܐܫܘܪܝܘܬܐ، ܝܢ ܝܘܠܦܢܐ ܕܐܫܘܪܝܘܬܐ، ܐܬܘܪܝܘܬܐ، Assyriology. ܘܒܬܟܪܐ ܝܘܢ ܡܢ ܩܕܡ 9 ܫܢ̈ܐ ܬܦܝܩܘܢ ܒܝܗ ܕܝܗ، ܘܒܘܬ ܪܒܢܐ ܝܩܝܪܐ ܘܚܩܝܪܐ ܣܝܡܘ ܦܪܦܘܠܐ، ܝܢ professor ܣܝܡܘ ܦܪܦܘܠܐ ܡܢ ܡܟܢܫܢܝܬܐ ܝܢ ܒܝܬ ܨܘܒܐ ܕܗܠܣܝܢܟܝ. ܬܡܐ ܥܒܝܕܘܢ ܬܦܩܬܐ ܥܡ ܬܪܘܝ ܕܐܢܝ ܝܩܝܪ̈ܐ، ܝܗܘܐ ܓܘ ܡܕܝܢܬܐ ܕܣܬܘܟܗܘܠܡ ܐܪܫܟܝܬܐ ܕܣܘܝܕܢ. ܘܗܘ ܝܩܝܪܐ ܐܚܪܢܐ ܝܠܗ ܕܟܬܘܪ ܢܒܝܠ ܚܘܫܒܐ، ܕܝܠܗ ܦܝܫܐ ܒܪܘܢܐ ܕܡܡܝ، ܚܝܢܐ ܕܡܕܝܢܬܐ ܕܒܘܟܪܣܬ ܐܪܫܟܝܬܐ ܕܪܘܡܢܝܐ. ܪܒܐ ܐܝܩܪܐ ܝܠܗ ܩܕ ܐܢܝ ܬܪܝ ܟܠܝܗܝ ܒܢܝ̈ ܐܘܡܬܢ ܕܝܢܐ ܒܚܙܝܐ ܠܐܗܐ ܚܘܪܙܐ ܘܚܘܪܙܐ ܦܪܝܫܐ، ܪܒܐ ܐܝܬܠܢ ܐܝܩܪܐ ܒܝܘܟܘܢ. ܩܐ ܒܘܬ ܡܐܝܟ ܕܐܡܝܪܘܟ، ܚܙܘܩܝܐ ܠܐܬܪܐ ܕܐܫܘܪ، ܐܪܥܐ ܕܐܬܘܪ، ܗܐ ܓܕܢܐ ܝܘܢ ܕܝܠܗ ܗܘܝܐ ܠܝ ܐܝܐ ܐܦܬܐ ܪܚܝܫܘܢ ܬܡܐ، ܘܪܒܐ ܓܕܢܐ ܝܘܢ ܩܕ ܐܝܬ ܗܘܐ ܡܢܝ ܦܪܨܘܦܐ ܐܝܟ ܡܠܦܢܐ ܪܒܐ ܘܣܦܪܐ ܚܩܝܪܐ، ܥܒܕܝܫܘܥ، ܕܟܬܘܪ ܥܒܕܝܫܘܥ ܡܠܟܘ ܓܝܘܪܓܝܣ، ܘܐܦ ܪܒܝܬܐ ܣܘܙܢ ܝܘܣܦ ܩܨܪܝܬܐ. ܘܡܢ ܬܡܐ ܫܩܝܠܐ ܠܝ ܢܘܒܠܐ ܠܝ ܠܫܘܦܢ̈ܐ ܬܫܥܝܬܢܝ̈ܐ، ܐܝܟܐ ܕܐܝܬ ܚܦܪ̈ܐ ܕܐܬܘܪ̈ܝܐ، ܡܢܝܗܝ ܩܐ ܛܘܦܣܐ ܣܕܐ ܕܚܢܣ، ܬܡܐ ܕܦܝܫܝ ܗܘܘ ܕܗܘܐ ܒܢܝܬܐ ܕܐܗܐ ܫܩܝܬܐ، ܩܕ ܡܡܛܝܐ ܗܘܐ ܡܝ̈ܐ ܠܐܪܫܟܝܬܐ ܢܝܢܘܐ، ܒܙܒܢܐ ܕܣܢܚܪܝܒ ܡܠܟܐ، ܘܗܪ ܒܗܝ ܥܕܢܐ ܫܩܝܬ̈ܐ ܦܪ̈ܝܫܐ ܩܐ ܙܪܘܥܬܐ. ܬܡܐ ܚܙܐ ܠܢ ܐܗܐ ܣܟܪܐ، ܐܗܐ ܣܕܐ، ܕܐܟܝ ܦܬܚ ܗܘܐ، ܕܐܟܝ ܡܝ̈ܐ ܨܠܝ ܗܘܘ ܓܘ ܕܐܝܐ ܫܩܝܬܐ. ܘܬܡܐ ܐܝܬ ܚܕ ܦܢܘܪܡܐ ܕܟܠ ܟܐܦܐ، ܬܡܐ ܪܫܝܡܐ ܝܢܐ ܡܠܟ̈ܐ ܘܐܠܗ̈ܐ ܘܚܝܘܬ̈ܐ ܦܪ̈ܝܫܐ ܦܪ̈ܝܫܐ. ܐܝܢܐ ܒܥܠܬܐ ܕܦܫܡܬܐ، ܐܝܐ ܦܢܘܪܡܐ ܦܝܫܬܐ ܝܠܗ ܡܘܚܪܒܬܐ، ܠܐ ܝܠܗ ܡܘܚܪܒܬܐ ܠܐܢܫ̈ܐ ܢܘܟܪ̈ܝܐ، ܒܠ ܦܝܫܬܐ ܝܠܗ ܡܘܚܪܒܬܐ ܠܐܬܘܪ̈ܝܐ ܕܝܢ ܡܢ ܒܬܪ ܡܫܝܚܝܘܬܐ، ܩܕ ܐܢܝ ܪ̈ܒܢܐ ܕܚܦܝܪܗ ܘܢܩܪܗ ܓܘ ܕܐܢܝ ܟܐܦ̈ܐ ܘܡܘܚܪܘܢܐ ܠܐܟܐ، ܩܕ ܕܬܒܝ ܗܘܘ ܬܡܐ ܓܘ ܕܐܢܝ ܓܦܝܬ̈ܐ، ܨܝܡܝ ܗܘܘ ܡܨܠܝ ܗܘܘ ܩܕ ܐܠܗܐ ܦܚܠ ܗܘܐ ܠܗ ܐܒܗ̈ܬܝܗܝ، ܕܒܚܫܒܐ ܠܗܝ ܐܒܗ̈ܬܐ ܕܗܘܝ ܗܘܘ ܠܐ ܗܡܢܝ ܗܘܘ ܒܚܕ ܐܠܗܐ، ܝܗܘܘ ܚܢܦ̈ܐ. ܡܢ ܗܕܟ ܐܝܟ ܕܒܚܙܝܐ ܝܘܚ، ܐܝܐ ܪܘܝܬܐ ܕܓܘ ܬܘܕܝܬܐ ܠܐ ܝܠܗ ܗܪ ܓܘ ܡܫܠܡܢܘܬܐ، ܐܦ ܓܘ ܡܫܝܚܝܘܬܐ. ܐܝܡܢ ܬܘܕܝܬܐ ܒܦܝܕܐ ܝܠܗ ܡܬܚܘܒܐ، ܦܝܫܐ ܝܠܗ ܡܚܪܒܬܐ ܩܐ ܒܪܢܫܘܬܐ ܘܠܐ ܝܠܗ ܝܘܬܪܢܐ ܩܐ ܒܪܢܫܘܬܐ. ܘܡܢ ܬܡܐ ܚܙܐ ܠܢ ܕܘܟܬܐ ܕܓܫܪܐ ܕܡܝ̈ܐ ܦܝܕܝ ܒܝܗ، ܠܐ ܢܬܟܪ ܠܗ ܐܝܐ ܫܡܐ ܕܗܝ ܕܘܟܬܐ، ܩܕ ܐܢܝ ܫܩܝܬ̈ܐ ܕܡܝ̈ܐ ܐܝܡܢ ܕܝܠܗ ܐܬܝܐ ܫܩܝܬܐ ܕܡܝ̈ܐ، ܒܢܝܐ ܝܢܐ ܓܫܪܐ ܩܕ ܡܝ̈ܐ ܦܝܕܝ ܪܫ ܕܐܗܐ ܓܫܪܐ، ܣܒܒ ܡܚܘ ܓܫܪܐ ܐܝܡܢ ܕܐܬܝ ܡܛܪ̈ܐ ܘܡܐ ܡܛܪ̈ܐ ܘܡܝ̈ܐ ܕܨܠܝ ܬܡܐ، ܩܕ ܠܐ ܡܚܪܒܝ ܐܝܐ ܫܩܝܬܐ ܕܡܝ̈ܐ ܫܬܝܬܐ. ܝܥܢܝ ܐܕܝܘܡ ܝܘܡܐ ܐܢܫ̈ܐ ܒܚܫܒܐ ܝܢܐ ܩܕ ܪ̈ܘܡܢܝܐ ܝܢܐ ܒܢܝܐ ܠܗܝ ܐܢܝ ܫܩܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܕܩܪܝ ܝܢܐ ܒEnglish aqueducts، ܐܝܢܐ ܬܫܥܝܬܐ ܘܐܢܝ ܫܘܦ̈ܐ ܡܚܙܘܝܐ ܝܢܐ ܐܬܘܪ̈ܝܐ ܒܐܡܐ̈ ܕܫܢ̈ܐ ܡܩܕܡ ܪ̈ܘܡܢܝܐ ܒܢܝܐ ܝܢܐ ܘܐܝܬ ܗܘܐ ܠܗܘܢ ܬܪܡܝܬܐ ܪܒܐ ܓܘܪܐ ܘܪܒܐ ܚܩܝܪܐ، ܘܣܢܚܪܝܒ ܡܠܟܐ ܠܐ ܗܘܐ ܗܪ ܡܠܟܐ، ܒܠ ܝܗܘܐ ܗܘܐ ܐܦ ܡܚܪܐ، ܩܕ ܐܘܢ ܝܗܘܐ ܗܘܐ ܡܐܝܟ ܕܐܡܪܬ ܦܩܘܕܐ ܕܗܕܟܐ ܬܪܡܝܬܐ ܓܘܪ̈ܐ ܕܦܝܫܐ ܝܢܐ ܒܢܝܐ ܘܬܘܡܡܐ ܓܘ ܡܠܟܘܬܐ ܕܐܬܘܪ ܒܗܘ ܙܒܢܐ. ܗܝܓܗ ܠܝܕܥܢ ܠܐܟܐ ܒܚܘܫܒܝ ܐܝܬܠܢ ܚܕ ܦܝܠܡܐ ܟܪܝܐ ܕܡܚܙܘܝܐ ܝܠܗ ܚܕܟܡܐ ܡܢ ܕܐܢܝ ܫܘܦܦ̈ܐ. ܡܘܕܝ ܒܐܡܪܐ ܚܬܐ ܓܢܐ؟ ܗܝ ܪܒܝ ܣܡܝܪ، ܐܝܬܠܢ ܗܘܙܪ ܚܕܟܡܐ ܩܛܥ̈ܐ ܕܐܟܝ ܕܐܡܪܝ، ܩܕ ܡܚܙܚ ܠܗܘܢ ܥܠ ܐܝܩܪܐ ܕܦܪ̈ܓܢܢ، ܐܝܢܐ ܚܕܟܡܐ ܕܥܪܚ ܠܒܬܪܐ، ܡܣܒܒ ܐܝܬ ܗܘܐ ܠܢ ܚܕܐ ܐܓܪܬܐ ܗܘܙܪܬܐ ܩܕ ܡܚܙܝ ܠܗ ܗܝܪܢܢ، ܘܒܪܢܡܐ ܡܘܬܝܬ ܠܗ ܗܕܐ ܩܕ ܐܕܝܐ ܗܝ ܐܓܪܬܐ ܒܬ ܗܘܝܐ، ܘܡܢ ܒܬܪ ܗܕܐ video ܡܢ ܐܬܪܐ، ܡܢ ܥܝܪܩ، ܐܢ ܩܕ ܪܒܝ ܣܡܝܪ ܗܘܝܐ ܝܠܗ ܬܡܐ ܓܘ ܕܗܘ ܚܙܘܩܝܐ، ܥܡ ܪܒܝ ܥܒܕܝܫܘܥ، ܥܡ ܪܒܝܬܐ ܣܘܣܢ، ܘܪܒܐ ܦܝܠܡ̈ܐ ܫܦܝܪ̈ܐ ܡܘܝܐ ܗܘܐ ܡܢ ܐܬܪܐ. ܐܝܢܐ ܐܝܬܠܢ ܐܓܪܬܐ ܡܢ ܚܒܪܐ ܫܪܝܪܐ ܡܝܩܪܐ ܦܪܝܕ ܝܘܚܢܐ ܡܢ Los Angeles. ܫܠܡܐ ܠܘܟܘܢ، ܡܝܩܪܬܐ ܝܢܐ ܝܘܚܢܐ، ܡܢ ܓܘ ܐܬܪܐ ܕܪܘܣܝܐ، ܗܘܝܬ ܪܒܐ ܒܣܝܡܬܐ ܐܕܝܘܡ ܩܕ ܩܕܝܫ ܫܘܕܪܬܐ ܗܘܐ ܡܛܝܠܗ ܒܐܝܕܝ، ܪܒܐ ܚܕܝ ܠܝ، ܩܠܐ ܚܠܝܐ ܫܡܥ ܠܝ ܩܡ ܬܟܘܠܗ ܬܪܝ، ܛܥܢܢ ܡܢܬܢ ܩܕ ܟܕܠܚ ܩܐ ܩܕ ܫܪܟܢ، ܗܘܝ ܠܝ ܚܕ ܣܗܡܐ ܙܥܘܪܐ ܓܘ ܚܕܘܬܘܟܘܢ، ܓܘ ܙܘܝܚܐ ܕܗܘܝ ܠܘܟܘܢ ܓܘ ܝܪܚܐ ܕܒܐܬܝܐ ܝܠܗ، ܐܝܪ، May، ܠܐ ܡܕܥ ܡܘܕܝ ܝܘܡܐ ܝܠܗ ܐܝܢܐ ܚܕܘܬܝ ܒܥܝܢ ܡܚܙܢ ܩܬܘܟܘܢ ܘܬܢܢܘܟܘܢ ܩܕ ܟܒܘ ܩܬܘܟܘܢ ܟܘܣܝܬܝ ܒܫܩܠܘܢ ܘܐܝܩܪܐ ܡܬܘܝܢ ܩܐ ܕܝܟܝ ܦܪܝܫܐܝܬ ܘܟܠ ܥܒܘܕ̈ܐ ܩܕ ܗܝܘܪܢ ܩܕ ܚܘܪܙܐ ܕܗܩܝܢܐ ܐܬܘܪܝܐ ܐܙܠ ܩܕܡܝܐ، ܣܒܒ ܫܘܠܢܘܟܘܢ ܫܦܝܪܐ ܩܕ 10 ܫܢ̈ܐ ܩܕܡ ܐܕܝܐ ܫܘܪܝܐ ܠܘܟܘܢ، ܘܫܘܪܝ ܠܘܟܘܢ ܦܪܣܘ ܗܩܝܢܐ ܐܬܘܪܝܐ ܓܘ ܟܠ ܕܘܢܝܐ ܩܕ ܡܛܝܐ ܠܐܝܩܪܐ ܕܟܠ ܐܬܘܪ̈ܝܐ ܕܝܢ، ܫܩܠܝ ܢܣܝܢܐ ܘܛܘܦܣܐ ܡܢܗ، ܘܡܢܕܝܢ̈ܐ ܫܦܝܪ̈ܐ interview ܕܥܒܕܬܘܢ ܗܘܐ ܡܢ ܟܠ ܙܡܪ̈ܐ ܗܡܙܘܡܬܐ، ܟܬܒ̈ܐ، ܟܠ ܚܕ ܡܢܕܝ ܕܩܒܘܠ ܗܘܐ ܓܘ ܪܘܣܝܐ، ܐܬܘܪ̈ܝܐ ܫܘܠܢ̈ܐ ܫܦܝܪ̈ܐ ܩܕ ܥܒܕܐ ܗܘܐ، ܪܩܕܐ، ܙܡܪ̈ܐ ܩܕ ܡܡܛܘܝܐ ܝܬܘܢ ܗܘܐ، ܡܚܙܘܝܐ ܝܬܘܢ ܗܘܐ، ܚܕ ܕܪܝ ܥܠܬܐ ܕܚܕܘܬܐ ܗܘܐ ܕܡܓܕ. ܐܢܐ ܚܕ ܒܣܡ ܓܢܝ ܪܒܐ ܒܚܕܝܐ ܝܘܢ ܒܫܘܠܢܘܟܘܢ ܫܦܝܪ̈ܐ، ܘܡܢ ܓܒܐ ܕܓܢܝ، ܩܕ ܝܘܢ ܦܪܝܕ ܝܘܚܢܐ، ܘܡܢ ܓܒܐ ܕܓܘܕܐ ܐܘܡܢܝܐ ܕܟܘܟܒܐ ܕܐܬܘܪ، ܬܝܐܬܪܘܢܐ ܘmovie، ܡܝܩܪܬܐ ܪܡܙܝ ܚܢܢܝܫܘܥ، ܡܝܩܪܐ ܘܝܠܝܡ ܐܘܫܥܢܐ، ܡܝܩܪܐ ܪܡܙܝ ܚܢܢܝܫܘܥ، ܡܝܩܪܐ ܐܕܘܝܢ ܘܪܕܝܘ، ܒܪܘܟܘܢ ܐܗܐ ܝܘܡܐ ܫܦܝܪܐ ܩܕ ܕܒܩܝܬܘܢ ܠܗ، ܐܢܐ ܐܝܬ ܗܘܐ ܠܝ ܗܝܒܝ ܩܕ ܡܨܚ ܗܘܐ ܩܘܪܒܐ ܗܘܚ ܗܘܐ ܠܕܝܘܟܘܢ، ܩܕ ܐܬܚ ܗܘܐ ܬܡܐ ܓܢܝ ܡܢ ܫܝܚܢܝ ܝܢ ܡܢܕܝܢ̈ܐ ܪܩܕܚ ܗܘܐ، ܡܚܙܚ ܗܘܐ ܠܗ ܚܕܘܬܢ ܩܐ ܕܝܘܟܘܢ. ܘܐܗܐ ܫܘܠܐ ܩܕ ܫܘܪܝܬܘܢ 10 ܫܢ̈ܐ ܩܕܡ ܐܕܝܐ، ܫܢܬ ܩܐ ܫܢܬ ܒܘܫ ܫܦܪܘܢܬܘܢ، ܒܘܫ ܫܘܠܢ̈ܐ ܫܦܝܪ̈ܐ ܡܚܙܘܝܬܘܢ ܩܐ ܐܬܘܪ̈ܝܐ ܕܝܢ، ܩܕ ܣܘܕܢܬܐ ܒܠܘܓܘܝܘܟܘܢ ܪܒܐ ܫܦܝܪܬܐ، ܘܟܠ ܐܬܘܪ̈ܝܐ ܕܝܢ ܩܕ ܗܝܘܪܢ ܩܐ ܕܝܟܝ ܩܕ ܐܗܐ ܡܢܕܝ ܡܪܚܛܬܐ ܝܠܗ ܩܕܡܝܐ. ܗܝܒܝ ܕܝܢ ܐܝܐ ܝܠܗ ܩܕ ܡܢܕܝ ܕܒܥܝܢ ܬܢܢ ܩܐ ܐܬܘܪ̈ܝܐ ܕܝܢ ܓܘ ܕܘܢܝܐ، ܟܠ ܕܒܚܙܝܐ ܝܠܗ ܚܘܪܙܐ ܕܝܘܟܘܢ ܘܩܠܐ ܕܝܝ ܒܫܡܥܝܐ ܝܠܗ، ܩܕ ܟܠ ܐܢܝ ܫܘܠܢ̈ܐ ܩܕ ܐܘܡܢ̈ܐ ܥܒܕܐ ܝܢܐ ܡܐܟ ܕܝܘܟܘܢ، ܡܐܟ ܐܚܪ̈ܢܐ، ܡܐܟ ܙܡܪ̈ܐ، ܙܡܪ̈ܝܐ ܡܠܬܝ̈ܐ، ܡܐܟ ܛܠܢ̈ܐ ܕܬܝܐܬܪܐ، ܩܕ ܒܣܝܩܐ ܝܢܐ ܠܒܝܡܐ ܡܚܙܘܝܐ ܝܢܐ ܫܘܠܢ̈ܐ ܫܦܝܪ̈ܐ ܩܕ ܟܠܢ ܐܚܢܢ ܫܩܠܚ ܛܘܦܣܐ ܘܢܣܝܢܐ ܩܐ ܡܢܬܝܬܐ ܘܪܘܡܪܡܐ ܕܪܫܐ ܕܡܠܬܢ ܓܘ ܐܪܒܥܐ ܩܘܢܓܝܬ̈ܐ ܕܕܘܢܝܐ. ܣܒܒ ܐܢܝ ܫܘܠܢ̈ܐ ܡܚܙܘܝܐ ܝܢܐ ܡܪܕܘܬܐ ܐܬܘܪܝܬܐ ܘܒܘܬ ܡܠܬ ܘܐܘܡܬܐ ܗܡܙܘܡܐ ܝܢܐ. ܗܘ ܡܢܕܝ ܕܩܕܡܝܐ ܓܘ ܬܚܡܢܝܬ̈ܐ ܕܝܢ ܝܠܗ ܐܘܡܬܐ ܐܬܘܪܝܬܐ، ܣܒܒ ܠܐ ܒܐܘܡܬܐ ܗܝܟ ܡܢܕܝ ܐܚܪܢܐ ܠܐ ܗܘܝܢܝ. ܐܘܡܬܐ ܓܪܓ ܚܝܠܢܐ ܗܘܝܐ ܩܕ ܡܢܕܝܢ̈ܐ ܐܚܪ̈ܢܐ ܐܬܝ ܒܬܪܗ. ܘܗܪ ܗܕܟܐ ܕܐܡܝܪܝ، ܟܠ ܫܢܬܐ ܩܕ ܥܒܝܪܐ ܝܠܗ ܡܢ ܡܚܙܝܬܐ ܕܚܘܪܙܐ ܕܗܩܝܢܐ ܐܬܘܪܝܐ، ܐܚܬܘܢ ܒܘܫ ܫܘܠܢ̈ܐ ܫܦܝܪ̈ܐ ܡܘܚܙܝܬܘܢ ܓܘ ܡܬܚܐ ܕ10 ܫܢ̈ܐ، ܐܕܝ ܙܘܝܚܐ ܕܕܒܩܝܬܘܢ ܠܗ، ܗܘܐ ܒܪܝܟܐ، ܒܠܒܐ ܚܕܝܐ، ܗܡܘܢܐ ܝܘܢ ܡܢܕܪܫ ܒܫܢ̈ܐ ܕܥܬܝܕ ܩܕ ܐܬܝ، ܒܫܢ̈ܐ ܩܕ ܐܬܝܢܝ، ܡܢܕܪܫ ܡܚܙܝܬܘܢ ܫܘܠܢ̈ܐ ܪܒܐ ܫܦܝܪ̈ܐ ܘܡܢ ܡܪܝܐ ܐܠܗܐ ܒܛܠܒܢ ܡܢܬܝܬܘܟܘܢ ܩܐ ܟܠ ܕܩܕ ܗܝܘܪܢ ܩܬܟܝ ܡܝܩܪܬܐ ܝܢܐ ܝܘܚܢܐ، ܩܕ ܐܗܐ ܫܘܠܐ ܒܘܫ ܙܘܕܢܐ، ܒܘܫ ܫܦܝܪܐ ܡܪܚܛܬܐ ܩܕܡܝܐ، ܟܒܘ ܩܬܟܝ ܥܙܝܙܬܐ، ܟܒܘ ܩܐ ܟܠ ܥܒܘܕ̈ܐ ܫܪܝܪ̈ܐ ܕܚܘܪܙܐ ܕܗܩܝܢܐ ܐܬܘܪܝܐ. ܗܘܐ ܒܪܝܟܐ، ܒܠܒܐ ܚܕܝܐ، ܓܢܐ ܒܣܝܡܬܐ. ܗܘܪܝ! ܒܣܝܡܐ ܪܒܐ ܡܝܩܪܐ ܦܪܝܕ ܝܘܚܢܐ، ܒܣܝܡܐ ܪܒܐ ܚܒܪܐ ܫܪܝܪܐ، ܒܣܝܡܐ ܟܠ ܓܘܕܐ ܕܟܘܟܒܐ ܒܠܒܣܢܐ ܕܐܬܘܪ، ܪܒܝ ܦܪܝܕ ܡܘܕܟܪܐ ܠܗ ܫܡܢ̈ܐ، ܡܝܩܪܐ ܪܡܙܝ، ܡܝܩܪܬܐ ܪܡܙܝܐ، ܡܝܩܪܐ ܐܕܘܝܢ، ܡܝܩܪܐ ܘܝܠܝܡ، ܐܝܢܐ ܛܠܢ̈ܐ ܕܕܪܡܐ ܝܢܐ ܪܒܐ ܐܘܡܬܢܝ̈ܐ، ܪܒܐ ܟܫܝܪ̈ܐ ܘܗܘܝܐ ܝܢܐ ܠܬܦܩܬܐ ܥܡܝܗܝ. ܐܢ ܡܚܒܝܬܘܢ ܡܨܝܬܘܢ ܚܙܝܬܘܢ ܠܗܘܢ ܒܝܕܝܘܝ̈ܐ ܕܐܕܝܢ ܕܪܡܐ ܕܩܕ ܦܝܫܐ ܝܢܐ ܛܘܠܐ ܒܕܐܢܝ ܡܝܩܪ̈ܐ، ܐܝܬܠܝ ܐܝܩܪܐ ܒܟܠ ܚܕ ܡܢܘܟܘܢ. ܐܝܢܐ ܐܕܝܐ ܕܐܟܝ ܕܦܘܩܕ ܠܗ ܪܒܝ ܣܡܝܪ، ܐܝܬܠܢ ܒܝܕܝܘ ܡܢ ܐܬܪܐ ܕܐܒܗ̈ܬܢ، ܡܢ ܐܬܪܐ ܕܝܢ، ܥܝܪܩ، ܐܠܟܣܢܕܪ. А чё, ракушник, да? А чё, мягкая порода. Џьелд поддаваться в этого разрушения. ܒܠܟܐ ܕܫܡܝܛܘܢ ܩܕ ܬܫܥܝܬܢ ܡܟܡܝ ܠܗ. ܕܡܪ ܚܕ ܡܢܕܝ ܪܒܢ. ܡܘܕܝ ܝܠܗ ܪܓܫܬܘܟ ܐܕܝܘܡ ܝܘܡܐ ܝܘܬ ܓܘ ܚܕܐ ܕܘܟܬܐ ܕܡܠܟܐ ܣܢܚܝܪܝܒ ܥܕܢܐ ܒܥܝܬ ܥܒܕ ܗܘܐ ܠܗ ܚܕ ܘܕܚܪܢܝ ܠܝܫܝ. ܩܬܢ ܚܕ ܚܘܠܡܐ ܗܘܐ ܩܕ ܒܬ ܐܬܚ ܗܘܐ ܠܐܟܐ، ܒܬ ܥܒܕܚ ܗܘܐ ܥܠ ܒܪܟܬܐ ܕܩܕܝܫܘܬܐ، ܡܢ ܒܬܪ ܗܕܐ ܒܬ ܐܬܚ ܗܘܐ ܒܚܙܚ ܗܘܐ ܠܗ ܕܐܝܬ ܐܝܟܐ ܕܡܠܟ̈ܐ ܕܐܒܗ̈ܬܐ ܕܝܢ ܐܬܘܪ̈ܝܐ ܗܘܝܐ ܝܢܐ ܘܐܗܐ ܫܒܝܩܐ ܝܢܐ ܓܘ ܬܘܝܬܐ ܕܣܘܣܐ. ܐܝܢܐ ܝܐ ܥܕܢܐ ܒܐܬܝܐ ܝܠܗ، ܝܐ ܐܢܫ̈ܐ ܟܠ ܚܕ ܩܛܥܐ ܠܐ ܒܠܝܩܐ ܓܢܗ، ܝܐ ܕܠܐ ܐܝܬܢ ܠܐ ܚܫܝܚܐ، ܟܠ ܒܥܝܐ ܝܢܐ ܡܟܡܝ ܠܗ. ܥܢܕܝ ܫܠܡܐ ܘܐܝܩܪܐ ܩܐ ܟܠܗ ܚܙܝܢ̈ܐ ܚܒܝܒ̈ܐ ܟܠ ܐܝܟܐ ܕܝܠܗ، ܘܗܪ ܗܕܟ ܐܝܩܪܐ ܓܘܪܐ ܩܐ ܡܝܩܪܐ ܡܠܦܢܐ ܣܡܝܪ ܚܘܫܒܐ، ܗܘ ܐܝܟ ܕܝܕܥܝܬܘܢ ܟܠܘܟܘܢ ܒܘܫ ܡܢܢ، ܟܡܐ ܟܐ ܟܫܚ ܘܚܕܪ ܘܡܒܩܪ ܘܩܪܐ ܘܡܨܚܨܐ ܩܕ ܡܡܛܐ ܚܒܪܐ ܬܪܝܨܐ. ܘܐܘܡܐ ܐܬܘܪܝܐ ܝܠܗ ܦܐܫ ܩܪܝܐ ܙܟܘ، ܝܠܗ ܟܦܝܣܘܬܐ ܕܙܟܘܬܐ. ܩܨܬ ܕܐܘܐ ܓܫܪܐ ܘܕܙܟܘܬܐ، ܕܐ ܩܨܬ ܥܬܝܩܬܐ ܝܠܗ، ܪܒܐ ܡܢܘܟܘܢ ܝܕܥܝܬܘܢ ܠܗ، ܚܕ ܡܢ ܡܠܟܘܢ̈ܐ، ܐܡܝܪ̈ܐ، ܦܠܚ ܗܘܐ ܒܬܓܪܘܬܐ ܒܝܠ ܕܫܬܐ ܕܢܝܢܘܐ ܘܛܘܠܢܐ ܕܐܬܘܪ، ܩܘܪܒܐ ܝܘܚ ܠܢܝܠܐ ܕܩܠܬ، ܢܝܠܐ ܪܒܐ ܓܘܪܐ ܝܠܗ، ܫܘܪܐ ܒܐܘܐ ܢܝܠܐ ܩܐ ܡܫܘܪܬܐ ܕܚܝܘܢ̈ܐ ܛܥܝܢ̈ܐ ܣܦܩ̈ܐ ܕܬܓܪܘܬܐ، ܥܣܩܐ ܗܘܐ ܒܝܠܗ ܡܘܚܫܚ ܠܗ ܩܕ ܥܒܕܝ ܚܕ ܓܫܪܐ ܠܐܟܐ، ܕܝܠܗ ܗܝ ܕܘܟܬܐ ܥܝܩܬܐ ܐܝܟ ܕܒܚܙܝܐ ܝܬܘܢ، ܘܡܛܘܪܣ ܠܗ ܒܢܐ ܠܗ ܐܘܐ ܓܫܪܐ، ܓܫܪܐ ܕܕܠܐ، ܝܢ ܕܠܠܐ. ܠܐܟܐ ܝܠܗ ܡܒܘܥܐ ܝܢ ܫܘܪܝܐ ܕܫܩܝܬܐ، ܕܐܗܐ ܡܢ ܕܐܗܐ ܫܩܝܬܐ ܕܡܝܐ، ܕܗܘܐ ܗܘܐ ܪܫܝܡܐ ܘܒܢܝܐ ܒܙܒܢܐ ܕܣܢܚܝܪܝܒ، ܡܠܟܐ ܣܢܚܝܪܝܒ، ܩܐ ܚܕ ܡܢ ܕܐܢܝ ܬܪܡܝܬ̈ܐ ܕܡܘܚܙܐ ܠܢ ܡܢ ܩܕܡ ܥܕܢܐ ܕܡܫܬܝܬܐ ܕܡܝܐ ܓܘ ܕܗܝ ܕܘܟܬܐ ܕܒܫܡܐ ܕܓܪܡܢܐ. ܚܕܐ ܕܘܟܬܐ ܐܚܪܬܐ، ܫܡܐ ܕܝܗ ܟܐ ܩܪܝ ܠܗ ܚܢܣܘ، ܚܢܣܘ ܐܬܝܬܐ ܝܠܗ ܒܠܫܢܐ ܐܬܘܪܝܐ ܨܨܝܐ. ܗܝ ܕܘܟܬܐ ܝܠܗ ܩܘܪܒܐ ܠ65 ܡܝܠ̈ܐ، ܠܐ straight line، ܐܝܢܐ ܦܟܝܠܐ ܡܝܠ̈ܐ ܡܝܐ ܫܩܝܬܐ ܕܐܟ ܐܙܠܐ ܘܕܐܟ ܐܬܝܐ، ܗܠ ܓܡ ܡܛܐ ܠܢܝܢܘܐ. ܝܥܢܝ ܡܢ ܕܐܟܐ ܫܩܠܐ ܝܠܗ ܣܢܚܝܪܝܒ ܡܠܟܐ ܪܒܐ ܕܐܬܘܪ، ܡܝܐ ܡܨܠܘܝܐ ܝܠܗ ܠܚܘܨܪ، ܚܘܨܪܐ، ܕܝܠܗ ܥܒܪܐ ܓܘ ܕܢܝܢܘܐ ܩܐ ܡܫܬܘܝܐ، ܘܚܕܐ ܓܗܐ ܐܚܪܬܐ ܩܐ ܥܒܕܐ ܚܢܕܩܐ ܚܕܪ̈ܘܢܐ ܕܢܝܢܘܐ، ܐܝ ܕܐܡܝܪܝ ܗܘܐ ܠܢ ܓܘ ܕܗܘ ܫܘܦܐ ܐܚܪܢܐ ܕܓܪܘܢܐ. ܒܘܬ ܕܐܢܝ ܬܪܡܝܬ̈ܐ ܕܡܠܟܐ ܚܩܝܪܐ ܣܢܚܝܪܝܒ. ܦܘܫܘܢ ܥܡܢ. ܒܣܝܡܐ ܪܒܐ ܡܝܩܪܐ ܣܡܝܪ، ܗܪ ܐܝܟ ܕܡܦܘܩܕ ܠܘܟ، ܐܕܝܐ ܝܘܚ ܟܠܝܐ ܚܕܐ ܕܘܟܬܐ ܪܒܐ ܡܠܝܐ ܐܝܩܪܐ، ܓܘ ܥܬܝܩ̈ܐ ܘܐܬܪ̈ܐ ܕܐܬܘܪ ܘܐܬܘܪܝܘܬܐ، ܘܝܘܚ ܒܐܘܚܕܢܐ، ܝܥܢܝ ܒܩܘܪܒܐ ܕܥܝܢ ܣܘܦܢܐ، ܠܡܕܢܚܐ ܓܪܒܝܐ ܢܝܢܘܐ، ܝܘܚ ܪܫ ܚܕܐ ܬܪܡܝܬܐ ܕܝܠܗ ܒܢܝܐ ܠܗ ܡܠܟܐ ܣܢܚܝܪܝܒ، ܘܐܝ ܝܠܗ ܡܬܘܝܐ ܡܝܐ ܡܢ ܛܘܠܢ̈ܐ ܥܠܝ̈ܐ ܕܐܬܘܪ، ܘܡܡܛܝܬܐ ܠܢܝܢܘܐ، ܠܢܝܠܐ ܕܚܘܨܪܐ، ܩܐ ܡܫܬܘܝܐ ܕܫܬܐ ܕܢܝܢܘܐ، ܘܩܐ ܚܦܪܬܐ ܡܠܬܐ ܕܡܝܐ ܕܚܕ ܚܢܕܩܐ ܚܕܪ̈ܘܢܐ ܕܢܝܢܘܐ، ܩܐ ܡܚܡܝܬܐ ܕܡܕܝܢܬܐ. ܐܝܟ ܕܝܕܥܝܬܘܢ، ܚܕܐ ܡܢ ܐܘܪ̈ܚܬܐ ܕܡܚܡܝܬܐ ܕܡܕܝܢܬ̈ܐ ܐܬܘܪ̈ܝܐ ܘܒܒܠܝ̈ܐ ܘܐܟܕܝ̈ܐ ܥܬܝܩ̈ܐ، ܝܗܘܐ ܚܦܪܬܐ ܕܚܢܕܩܐ ܚܕܪ̈ܘܢܐ ܕܡܕܝܢܬ̈ܐ. ܫܘܪܝܐ ܝܘܚ ܕܗܘ ܫܘܠܐ ܗܪ ܡܢ ܝܘܡܐ ܕܫܘܬܐܣܠܢ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ ܫܢܬܐ 2007، ܝܥܢܝ ܩܘܪܒܐ ܡܛܚ ܐܚܢܝ ܠ10 ܫܢ̈ܐ ܕܝܘܚ ܦܪܣܐ ܠܗ. ܫܢܬܐ ܕܝܠܗ ܒܐܬܝܐ ܒܬ ܗܘܝ ܝܘܒܠ ܐܠܗܐ، ܐܠܗܐ ܫܪ ܚܝܐ ܒܝܢ. ܡܨܚ، ܝܥܢܝ ܗܪ ܢܒܠܚ ܠܗ ܠܩܕܡܐ. ܡܢ ܫܢܬܐ 2007، ܬܚܡܢܬܢ ܩܕܡܝܐ ܝܗܘܐ ܩܕ ܦܠܛܚ ܐܪܒܥܐ. ܐܢܝ ܝܗܘܐ ܚܕܟܡܐ ܛܘܦܣ̈ܐ ܡܢ ܐܬܪܐ، ܦܚܠܝܬܘܢ ܠܢ ܡܢ ܫܘܪܝܐ ܗܝܪܢܢ ܚܠܛ ܠܗ، ܡܘܚܙܐ ܠܗ ܚܕ video ܐܚܪܢܐ، ܐܝܢܐ ܐܘܢ ܕܐ ܐܕܝܐ ܒܬ ܡܚܙܚ ܠܗ. ܦܩܘܕ ܪܒܝ ܣܡܝܪ. ܒܙܒܢܐ ܕܡܢ ܐܢܝ ܬܪܝ ܦܪ̈ܨܘܦܐ ܕܚܙܐ ܠܢ ܩܕܡܝܐ ܝܗܘܐ ܡܝܩܪܐ ܪܘܒܝܢ ܐܠܟܣܢܘܒ، ܒܪ ܙܘܓܐ ܕܚܬܝ ܓܢܐ، ܘܗܘ ܐܚܪܢܐ ܝܠܗ ܩܫܝܫܐ ܕܡܕܝܢܬܐ ܕܝܘܟܘܢ، ܡܘܢܫܐ ܠܝ ܫܡܗ ܚܬܐ ܓܢܐ. ܪܒܝ ܦܛܪܘܣ، ܩܫܐ ܦܛܪܘܣ. ܪܒܝ ܩܫܐ ܦܛܪܘܣ، ܗܐ. ܕܦܩܕܘܢ ܕܝܐ ܚܙܚ ܠܗ ܐܦ ܗܘ ܦܝܠܡܐ ܐܚܪܢܐ. ܦܚܠܬܐ ܒܛܠܒܐ ܝܘܚ ܡܢ ܦܪ̈ܓܢܢ ܡܘܚܒ̈ܐ ܩܕ ܗܕܟܐ ܚܠܛܐ ܒܐܬܝܐ ܝܢܐ، ܣܒܒ ܗܝܪܢܢ ܠܐ ܝܠܗ ܐܬܘܪܝܐ، ܠܫܢܢ ܠܐ ܝܠܗ ܒܝܕܥܝܗ، ܘܚܕܟܡܐ ܙܚܡܬ ܝܠܗ ܩܬܗ، ܡܪܚܛ ܠܗ ܚܘܪܙܢܝ، ܘܐܢܐ ܟܬܒܬܢ ܩܬܗ ܒܕܦܬܐ ܕܐܘܪܣܢܝܐ ܚܒܪ̈ܢܐ ܕܝܢ، ܩܕ ܐܝܡܢ ܐܡܪܐ ܝܘܚ ܦܠܢ ܚܒܪܐ ܗܕܟܐ ܡܢܕܝ ܡܚܙܬ، ܐܝܡܢ ܐܡܪܐ ܝܘܚ ܗܕܟܐ ܚܒܪܐ ܗܘ ܡܢܕܝ ܐܚܪܢܐ ܡܚܙܬ ܠܗ، ܐܝܢܐ ܓܪܓ ܒܚܠܛܐ ܝܠܗ. ܐܝܬܠܢ ܐܓܪܬܐ ܕܡܚܘܪܬܐ ܐܬܘܪܝܬܐ ܓܟܠܝܢ ܒܝܬܝܘ ܡܢ ܣܝܕܢܝ، ܐܘܢ ܗܘܙܪܘ ܠܗ ܐܝܐ ܩܕ ܐܕܝܐ ܡܚܙܐ ܠܗ، ܘܡܢ ܒܬܪ ܗܕܐ ܒܬ ܡܚܙܐ ܠܗ ܐܗܐ ܚܘܪܙܐ ܕܩܕ ܝܗܘܐ ܡܘܝܘ ܡܢ ܐܬܪܐ، ܪܘܒܝܢ ܥܡ ܪܒܝ ܩܫܐ ܘܦܪ̈ܨܘܦܐ ܐܚܪ̈ܢܐ ܩܕ ܚܝܫܐ ܗܘܐ ܠܣܝܡܝܕܐ ܕܡܪܝ ܓܝܘܪܓܝܣ، ܠܐܬܪܐ، ܠܐܝܩܪܐ ܕܡܪܝ ܓܝܘܪܓܝܣ ܚܝܫܐ ܗܘܐ ܡܘܬܒܐ ܗܘܐ ܬܡܐ، ܬܡܢܝܐ ܦܪ̈ܨܘܦܐ ܗܘܐ، ܬܫܥܐ ܡܢ ܐܬܪܐ ܕܝܢ، ܗܘܝܐ ܠܗ ܣܚܒܪܬܐ ܓܘ ܐܬܪܐ ܕܐܒܗ̈ܬܢ، ܘܐܢܐ ܩܐ ܪܘܒܝܢ ܐܡܪܝ ܐܢ ܒܪܫܬ ܡܛܝܬ ܬܡܐ ܟܡܝܪܐ ܒܠܒܠܬܐ ܥܡܘܟ، ܠܐ ܒܟܡܝܪܐ ܠܐ ܫܒܩܢ ܐܙܠܬ. ܟܘܡ ܕܚܙܬ ܟܡܝܪܐ ܗܘܝܐ ܓܘ ܐܝܕܘܟ ܓܪܫܬ video. ܐܢܐ ܕܐܟܝ ܒܬ ܥܒܕܢ ܡܪܐ ܐܢܐ ܠܐ ܡܨܢ، ܐܡܪܝ ܐܬܢ ܟܡܝܪܐ ܬܦܝ ܠܗ ܫܘܠܘܟ ܠܐ ܝܠܗ. ܡܘ ܠܐ ܝܘܚ ܨܦܝܝ ܩܕ ܩܛܥܚ، ܐܝܢܐ ܗܘ ܡܢܕܝ ܨܦܝܝ ܡܚܙܚ ܠܗ ܡܬܚ ܠܗ ܓܘ website. ܐܢܬ ܐܘܚܟܝ ܠܗ ܟܡܝܪܐ ܬܦܝ ܠܗ ܘvideo ܓܪܘܫ ܡܢ ܬܡܐ. ܘܓܪܓ ܟܠ ܡܘܕܝ ܠܗ ܗܘܝܢܐ video ܒܓܪܫܐ، ܐܘܦ ܩܫܐ، ܐܘܦ ܐܢ ܐܚܪ̈ܢܐ ܦܪ̈ܨܘܦܐ، ܒܐܝܕܐ ܕܡܢ ܟܡܝܪܐ ܒܢܦܠܐ ܗܘܐ، video ܒܫܩܠܐ ܗܘܐ ܩܕ ܡܝܬܝ ܗܘܐ ܩܬܝ ܡܡܛܝ ܗܘܐ ܚܕ ܡܢܕܝ ܡܢ ܐܬܪܐ. ܘܚܕ ܣܗܡܐ ܙܥܘܪܐ ܒܬ ܡܚܙܚ ܠܗ ܩܬܢ، ܐܝܢܐ ܐܕܝܐ ܥܠ ܐܝܩܪܐ ܕܟܠܘܟܘܢ، ܥܙܝܙܬܐ ܓܟܠܝܢ ܒܝܬܝܘ ܡܢ ܐܬܪܐ ܕܐܘܣܬܪܠܝܐ. زين. ܐܗܐ ܟܠ ܪܦܘܫܢܝܟ ܝܠܗ، ܠܐ؟ ܗܐ. ܐܗܐ ܟܠ ܪܦܘܫܢܝܟ، мягкая порода. ܗܐ، ܗܐ، ܗܐ. جلد поддаваться ܒܬ ܗܘܐ разрушение. ܒܠܟܐ ܫܡܝܛܘܢ ܩܕ ܬܫܥܝܬܢ ܡܟܡܝ ܠܗ. ܕܐܡܪ ܚܕ ܡܢܕܝ ܪܘܒܝܢ. ܡܘܕܝ ܝܠܗ ܪܓܫܬܘܟ ܐܕܝܘܡ ܝܘܡܐ ܝܘܬ ܓܘ ܚܕܐ ܕܘܟܬܐ ܕܡܠܟܐ ܣܢܚܝܪܝܒ ܒܥܕܢܐ ܒܥܝܬ ܥܒܕܬ ܗܘܐ ܠܗ ܚܕ ܘܕܐ ܐܚܪܢܐ ܠܫܝ؟ ܩܬܢ ܚܕ ܚܘܠܡܐ ܗܘܐ ܩܕ ܒܬ ܐܬܚ ܗܘܐ ܠܐܟܐ، ܒܬ ܥܒܕܚ ܗܘܐ ܥܠ ܒܪܟܬܐ ܕܩܕܝܫܘܬܐ، ܡܢ ܒܬܪ ܗܕܐ ܒܬ ܐܬܚ ܗܘܐ ܒܚܙܚ ܗܘܐ ܠܐܢ ܕܬܩܐ ܐܝܟܐ ܕܡܠܟ̈ܐ ܕܐܒܗ̈ܬܐ ܕܝܢ ܬܘܪ̈ܝܐ ܗܘܝܢܐ ܘܫܒܝܩܘܢ ܟܬܝܒܬܐ ܕܣܣܐ. ܐܝܢܐ ܝܐ ܥܕܢܐ ܒܐܬܝܐ ܝܠܗ، ܝܐ ܐܢܫܐ ܟܠ ܚܕ ܩܛܥܐ ܠܐ ܒܠܝܩܐ ܓܢܗ، ܝܐ ܕܠܐ ܐܝܬܢ ܠܐ ܚܫܝܚܐ، ܟܠ ܒܥܝܢܐ ܡܟܡܝ ܠܗ ܫܝܦܝ ܠܗ ܬܫܥܝܬܐ ܕܝܢ. ܒܕ ܕܐܟܝ ܬܡܐ ܨܠܘܠܘܟ؟ ܗܕܝܐ ܐܢܐ ܒܢܚ ܠܬܡܐ ܐܚܘܢ ܓܢܝ. ܐܚܘܢ ܓܢܝ. ܐܟܐ ܗܠܒܬ ܒܚܙܝܐ ܝܬܘܢ ܠܐܟܐ ܝܠܗ ܡܝܐ، ܡܢ ܕܐܢܐ ܡܝܐ ܡܠܟܐ ܣܢܚܝܪܝܒ ܐܚܬܝ ܬܢܝ ܒܥܝܐ ܡܨܠܐ ܗܘܐ ܡܝܐ ܡܡܛܐ ܗܘܐ ܠܗ ܗܠ ܡܕܝܢܬܐ ܕܢܝܢܘܐ ܐܪܫܟܝܬܐ. ܥܒܝܕܐ ܝܗܘܐ ܚܕ ܩܢܠ ܠܐܟܐ ܒܟܠܗ ܒܟܐܦ̈ܐ، ܐܝܢܐ ܗܠܒܬ ܗܕܝܐ ܗܝܟ ܡܢܕܝ ܠܝܬ ܦܝܫܐ ܡܢܗ، ܟܠܗ ܦܝܫܐ ܝܢܐ ܬܠܝܚ̈ܐ ܒܪܒܙܐ ܪܘܦܐ ܓܘ ܕܐܢܐ ܡܝܐ ܘܬܠܝܩ̈ܐ. ܬܪܝ ܩܛܥ̈ܐ ܟܐܦ̈ܐ ܫܩܝܠܐ ܡܐܟܐ. ܬܪܝ ܩܛܥ̈ܐ ܟܐܦ̈ܐ ܕܡܐܟܐ ܫܩܝܠܐ. ܐܙܝ ܐܦܢ ܡܢܕܝܢ̈ܐ ܕܝܗܘܐ ܦܝܫܐ ܕܠܐ ܝܠܗ ܫܡܝܛܐ ܠܗ ܢܘܟܪܝܐ ܐܬܝ ܒܫܡܛܐ ܠܗ ܪܒܝ ܩܫܐ ܟܠܗ. ܐܝ ܒܠܐ ܒܠܐ. ܚܕ ܚܘܪܬܐ ܗܘܐ ܝܥܢܝ. ܐܢܝ ܝܠܗ ܠܡܣܘ، ܣܒܒ ܡܚܙܢ ܠܗ ܬܡܐ ܟܐܦܐ. ܪܘܒܝܢ، ܪܘܒܝܢ ܐܚܘܢܝ. ܪܒܝ ܩܫܐ، ܬܪܝ ܚܒܪ̈ܢܐ ܗܡܙܡ. ܡܘܕܝ ܝܠܗ؟ ܝܠܗ ܡܕܟܘܪܐ ܩܕ ܝܗܘܐ ܬܪܘܢܘܣ ܟܘܪܣܝܐ ܕܝܬܒ ܗܘܐ ܡܠܟܐ ܪܫ ܕܝܗ ܘܓܫܩ ܠܗ ܕܐܘܐ مشروط ܥܒܝܕܐ ܝܗܘܐ ܠܐܟܐ. ܘܡܬܪܢܐ ܓܒܢܐ ܝܗܘܐ ܪܫܐ ܕܐܪܝܐ. ܘܠܐܟܐ ܝܠܗ ܠܦܐ ܕܐܪܝܐ، ܐܝܕܐ ܕܐܪܝܐ. ܘܡܪܝ ܙܒܢ ܕܝܗ ܟܐ ܨܠܝ ܗܘܐ ܡܝ̈ܐ، ܘܠܐܟܐ ܝܠܗ ܫܪܝܬܐ، ܕܝܡܪܗܝ ܗܘܐ ܫܪܝܬܐ ܡܢ ܕܝܬ ܗܘܐ. ܝܥܢܝ ܒܙܙܐ ܕܫܪܝܬܐ. ܐܢܐ ܬܪܝ ܒܚܙܝܐ. ܘܡܢ ܡܪܝ ܙܒܢ ܝܙܠܝ ܗܘܐ ܡܝ̈ܐ ܡܐܟܐ ܡܐܟܐ. ܗܠܒܬ ܗܘܠܗ ܬܪܝ ܠܦ̈ܐ، ܣܒܒ ܐܢܐ ܬܪܝ ܐܪ̈ܝܐ ܝܠܗ. ܐܪܝܐ ܡܐܟܐ ܘܐܪܝܐ ܡܘܕܘܚܐ. ܗܐ، ܪܫܐ ܕܐܪܝܐ. ܐܡܪܘܟ ܐܢܝ ܬܡܐ ܦܝܠܐ ܝܢܐ، ܐܢܝ، ܗܕܝ ܬܡܐ ܡܨܘ، ܚܙܝܬ ܟܐܦܐ ܓܘܪܐ ܠܐ ܡܨܘ ܪܫܐ ܘܫܟܠܗ ܩܝܡܝܬܐ ܕܡܠܟܐ. ܒܚܙܝܐ ܝܘܬ ܪܒܝ ܩܫܐ؟ ܗܐ. ܐܗܐ ܝܠܗ ܚܕ ܪܫܐ ܕܐܪܝܐ ܡܢ ܐܩܠܗ ܘܐܝܕܗ، ܐܢ ܐܝܕܬ̈ܐ، ܘܐܗܐ ܝܠܗ ܪܫܐ ܐܚܪܢܐ ܗܠܒܬ ܗܘܠܗ ܟܠܗ ܫܡܝܛܐ، ܟܠܗ ܥܒܝܕܐ. ܫܠܡܐ ܘܚܘܒܐ ܘܐܝܩܪܐ ܩܐ ܟܠܗ ܡܩܪܘܒܢ̈ܐ، ܥܒܘܕ̈ܐ، ܡܪܝܙܢ̈ܐ ܘܦܪ̈ܓܢܐ ܕܗܓܝܢܐ ܐܬܘܪܝܐ. ܒܚܕܝܐ ܝܘܢ ܪܒܐ ܕܫܩܠܢ ܐܕܝܘܡ ܐܗܐ ܦܪܣܬ ܘܐܡܪܢ ܝܘܒܠܐ ܕ10 ܫܢ̈ܐ ܕܗܓܝܢܐ ܐܬܘܪܝܐ ܗܘܐ ܒܪܝܟܐ. ܒܛܠܒܢ ܡܢ ܡܪܝܐ ܐܠܗܐ ܕܗܘܝܬܘܢ ܗܡܫܐ ܓܘ ܡܢܬܝܬܐ، ܨܚܘܬܐ ܘܣܠܡܬܘܬܐ، ܕܡܡܛܝܬܘܢ ܐܓܪܬܐ ܕܐܘܡܬܢ ܘܒܢܝ̈ ܐܘܡܬܢ ܟܠܗ ܒܡܗܘܡܢܘܬܐ. ܘܗܡܘܢܐ ܝܘܢ ܩܕ ܗܡܫܐ ܗܘܝܬܘܢ ܐܚܬܘܢ ܡܨܝܢ̈ܐ ܕܗܘܝܬܘܢ ܗܝ ܚܠܩܬܐ ܕܐܣܪܝܬܘܢ ܒܢܝ̈ ܐܘܡܬܢ ܒܐܘܕܠܐ، ܕܡܡܛܝܬܘܢ ܠܥܒܕ̈ܐ ܫܦܝܪ̈ܐ، ܠܗܡܙܡܢ̈ܐ، ܠܦܘܠܚܢ̈ܐ ܕܒܢܝ̈ ܐܘܡܬܢ ܕܥܒܕܐ ܝܢܐ. ܘܐܢܐ ܚܕ ܡܣܗܡܐ ܕܓܢܝ ܗܘܝܬܐ ܝܘܢ ܡܫܪܟܢܬܐ ܐܪܚܬܐ ܓܘ ܕܐܗܐ ܚܘܪܙܘܟܘܢ ܫܦܝܪܐ، ܩܐ ܙܘܕܐ ܡܢ ܬܪܝ ܬܠܬܐ ܓܗ̈ܐ، ܘܐܝܬ ܠܝ ܐܝܩܪܐ ܩܕ ܗܘܝܬܐ ܝܘܢ ܐܘܦ ܐܢܐ ܚܕܐ ܥܒܘܕܬܐ ܙܥܘܪܬܐ ܡܢܘܟܘܢ. ܘܗܡܫܐ ܐܡܝܪܬܐ ܝܘܢ ܩܕ ܐܚܢܢ ܐܝܟ ܐܘܡܬܐ ܐܬܘܪܝܬܐ ܝܘܚ ܚܕܐ ܐܝܠܢܬܐ. ܐܚܢܢ ܓܘܗ ܝܘܚ ܦܘܢ̈ܐ. ܟܠ ܦܘܐ ܒܠܟܐ ܕܒܓܪܫܐ ܝܠܗ ܡܢ ܝܡܝܢܐ ܡܢ ܣܡܠܐ، ܣܒܒ ܝܘܚ ܒܚܝܐ ܓܘ ܐܬܪ̈ܘܬܐ ܦܪ̈ܝܫܐ، ܐܝܢܐ ܗܘ ܡܢܕܝ ܕܒܨܪܢ ܝܠܗ ܒܐܘܕܠܐ ܝܠܗ ܐܢܝ ܥܩܪ̈ܐ، ܐܢܝ ܘܪ̈ܝܕܐ، ܘܐܢܝ ܥܩܪ̈ܐ، ܐܢܝ ܘܪ̈ܝܕܐ ܒܬ ܦܝܫܝ ܚܝܠܢ̈ܐ ܘܒܚܝܐ ܘܝܗܒܝ ܚܝܘܬܐ ܩܐ ܕܐܢܝ ܦܘܢ̈ܐ ܒܚܝܠܐ ܕܬܘܕܝܬܢ، ܬܫܥܝܬܢ، ܠܫܢܢ ܘܝܘܕܥܐ. ܝܘܕܥܐ ܝܠܗ ܚܕ ܡܢ ܐܣ̈ܐ ܒܘܫ ܚܝܠܢ̈ܐ ܕܒܫܒܩܐ ܝܠܗ ܐܢܝ ܦܘܢ̈ܐ ܗܡܫܐ ܗܘܝ ܡܛܪܚܝ ܘܝܗܒܝ ܗܝ ܛܥܘܢܬܐ ܒܘܫ ܫܦܝܪܬܐ ܕܐܘܡܬܢ ܡܫܬܘܗܪܐ ܘܫܩܠܐ ܫܘܗܪܐ ܒܝܗ. ܘܡܢܕܪܫ ܒܐܡܪܐ ܝܘܢ ܝܘܒܠܐ ܕ10 ܫܢ̈ܐ ܗܘܐ ܒܪܝܟܐ، ܘܒܚܕܝܐ ܝܘܢ ܐܕܝܘܡ ܕܡܩܪܒܢܘܟܘܢ ܚܕܐ ܕܫܢܐ ܪܒܐ ܙܥܘܪܬܐ، ܝܠܗ ܚܕܐ ܡܫܘܚܬܐ، ܐܝܐ ܡܫܘܚܬܝ ܝܠܗ ܚܕ ܚܘܠܡܐ، ܗܡܘܢܐ ܠܐ ܐܚܟܝ ܚܘܠܡܐ ܕܝܝ، ܐܝܢܐ ܚܘܠܡܐ ܕܟܠ ܚܕ ܐܬܘܪܝܐ، ܩܕ ܚܕ ܝܘܡܐ ܒܬ ܗܘܝ ܠܢ ܐܬܪܐ ܕܓܢܢ. ܘܐܗܐ ܡܫܘܚܬܐ ܡܚܙܘܝܐ ܝܠܗ ܕܐܟܝ ܒܬ ܗܘܝ ܪܚܫܢ، ܥܕܢܐ ܕܒܝܕܥܝܚ ܩܕ ܩܡ ܗܘܝ ܠܢ ܐܬܪܐ. ܘܫܡܐ ܕܐܗܐ ܡܫܘܚܬܝ ܝܠܗ ܫܡܫܐ ܚܕܬܐ. ܫܡܥ ܠܝ ܒܝܬ ܢܗܪܝܢ ܣܘܩܠܐ ܠܗ ܓܢܘܗ ܚܕܐ ܓܗܐ ܐܚܪܬܐ، ܒܕܘܡܝܐ ܕܚܕܐ ܟܠܘ، ܒܗܘܝ ܡܚܘܪܬܐ ܩܡ ܓܢܘܢܐ ܟܠܝܬܐ. ܫܡܫܐ ܕܢܝܣܢ̈ܐ ܚܕܐ ܓܗܐ ܐܚܪܬܐ ܙܪܩ ܠܗ ܠܕܗܝ ܒܪܝܬܐ، ܡܢ ܒܬܪ ܟܡܐ ܫܢ̈ܐ، ܓܘ ܚܫܟܐ ܘܙܠܘܡܝܐ ܕܦܝܫܬܐ ܝܗܘܐ ܚܪܬܐ. ܐܢܝ ܫܪ̈ܐ ܦܪ̈ܝܚܐ ܚܕܐ ܓܗܐ ܐܚܪܬܐ ܕܝܪܗܘܢ ܠܩܢܢ̈ܐ. ܫܩܝܬ̈ܐ ܕܡܝ̈ܐ ܡܘܬܪܝ ܠܗܘܢ ܨܗܘܐ ܕܒܪ̈ܝܙܐ ܓܢܢ̈ܐ. ܐܝܠܢ̈ܐ ܡܘܩܕܐ ܡܢܕܪܫ ܡܘܓܝܢ ܠܗܘܢ ܠܪܫܐ ܕܛܘܪ̈ܢܐ. ܫܟܠܐ ܕܙܠܘܡܐ ܦܝܫ ܠܗܘܢ ܡܘܨܠܝܐ ܡܢ ܟܠܗ ܓܘܕܢ̈ܐ. ܐܡܝܪܗܘܢ ܫܘܠܛܢܐ ܕܗܘ ܐܬܪܐ ܒܪܝܟܐ ܗܐ ܐܕܝܘܡ ܥܪܝܩܐ. ܓܘ ܩܘܢܓܝܬ̈ܐ، ܟܠ ܝܘܡ، ܟܠ ܚܕ ܠܚܕ ܓܒܐ ܘܡܢ ܙܕܘܥܬܐ ܫܬܝܩܐ. ܚܟܡܢ̈ܐ ܒܫܡܐ ܐܝܢܐ ܡܢ ܪ̈ܚܡܐ ܘܐܢܫܘܬܐ ܦܪܝܩܐ. ܡܘܒܕ ܠܗܘܢ ܩܛܠܐ ܒܐܡܐ ܘܐܠܦ̈ܐ ܘܐܢ ܐܚܪ̈ܢܐ ܥܪܝܩܐ. ܕܪܒܐ ܕܥܠ ܨܕܪܟܝ ܫܒܩܬ ܠܗ ܕܟܪܐ ܝܐ ܝܡܢ ܚܠܝܬܐ. ܒܝܗ ܡܕܥܝܬ ܩܐ ܟܠܗ ܕܘܢܝܐ ܡܘ ܥܝܢܟܝ ܚܙܝܬܐ. ܘܠܕܐܢܝ ܕܓܘܪܒ ܠܗܘܢ ܕܠܟܢܝ ܠܥܬܩܟܝ ܘܣܪܒܝ ܠܬܫܥܝܬܐ، ܐܕܝܘܡ ܒܫܩܠܐ ܗܩܐ ܡܪܝܪܐ ܘܒܩܝܕܐ ܡܚܛܝܬܐ. ܦܪܣ ܠܗܘܢ ܓܘܠܦܢܟܝ ܘܡܫܚܕ ܠܗܘܢ ܒܢܘܢܟܝ ܒܩܘܝܡܐ ܚܕܬܐ. ܘܐܝܟ ܝܘܢܐ ܪܦܪܦ ܘܡܕܥܪ ܒܘܪܟܬܐ ܠܟܠ ܚܩܠܐ ܘܡܬܐ. ܫܠܚ ܡܥܠ ܪܫܟ ܝܠܟܬܐ ܟܘܡܬܐ، ܘܒܐܝܕܐ ܕܝܡܝܢܟ ܡܪܡ ܠܗ ܐܬܐ، ܘܚܬܬ ܓܘ ܠܒܢ ܗܝܒܝ ܕܝܪܬܐ، ܥܠ ܐܬܪܐ ܕܓܢܢ ܒܝܕܥܬܐ ܕܚܕܬܐ. ܝܘܒܠܐ ܕ10 ܫܢ̈ܐ ܕܗܓܝܢܐ ܐܬܘܪܝܐ ܗܘܐ ܒܪܝܟܐ. ܗܘܝܐ ܒܣܝܡܬܐ ܪܒܐ ܪܒܐ ܡܚܘܪܬܐ ܚܩܝܪܬܐ ܓܟܠܝܢ ܡܢ ܐܬܪܐ ܕܐܘܣܬܪܠܝܐ. ܕܡܓܕ ܗܘܝܐ ܪܒܐ ܒܣܝܡܬܐ، 100 ܓܗ̈ܐ ܗܘܝܐ ܒܣܝܡܬܐ، ܝܠܗ ܚܒܪܬܐ ܫܪܝܪܬܐ ܕܗܓܝܢܐ ܐܬܘܪܝܐ، ܘܕܐܟܝ ܕܦܘܩܕ ܠܗ ܚܕܟܡܐ ܓܗ̈ܐ ܗܘܝܬܐ ܝܠܗ ܥܡܢ ܓܘ ܚܘܪܙܐ ܕܝܢ. ܘܐܝܡܢ ܟܝܕܐ ܝܘܚ ܠܐ ܝܠܗ ܐܡܝܪܬܐ ܠܐ. ܐܝܡܢ ܚܕ ܡܢܕܝ ܡܢܗ ܛܠܝܒܐ ܝܘܚ، ܟܠ ܥܕܢܐ ܐܝܕܗ ܦܘܫܛܬܐ ܝܠܗ ܘܥܒܝܕܬܐ ܝܠܗ ܟܠ ܡܢܕܝ ܘܝܠܗ ܡܚܘܪܬܐ ܦܝܫܬܐ ܝܠܗ ܝܕܝܥܬܐ ܘܝܠܗ ܪܒܐ ܐܘܡܬܢܝܬܐ، ܘܠܐܟܐ ܒܥܝܢ ܡܕܟܪܢ ܩܕ 10 ܫܢ̈ܐ ܡܢ ܩܕܡ ܐܕܝܐ ܐܝܡܢ ܦܝܫܠܢ ܚܒܘܪܬܐ ܥܡ ܓܟܠܝܢ، ܐܝ ܫܘܕܪܗ ܩܬܝ ܟܬܒ̈ܐ ܩܕ ܦܝܫܐ ܝܢܐ ܚܘܕܬܐ ܘܒܘܣܡܢܐ ܬܡܐ ܓܘ ܐܘܣܬܪܠܝܐ، ܟܬܒܐ ܕܟܘܪܘܫ ܒܢܝܡܝܢ، ܠܫܢܐ ܕܝܡܐ، ܩܕ ܠܐܟܐ ܐܚܢܢ ܡܩܪܚ ܩܐ ܝܠ̈ܐ ܙܥܘܪ̈ܐ ܓܘ ܥܘܡܪܐ ܕܝܢ، ܘܐܚܢܢ ܐܢ ܟܬܒ̈ܐ ܐܕܝܐ ܒܘܣܡܢܐ ܝܘܚ، ܐܝܬܠܢ ܪܒܐ ܡܢܝܗܝ ܩܐ ܡܩܪܘܝܐ ܘܝܠ̈ܐ ܙܥܘܪ̈ܐ ܕܝܢ ܓܘ ܥܘܡܪܐ ܒܝܠܦܐ ܝܢܐ ܠܫܢܐ ܒܕܐܢ ܟܬܒ̈ܐ ܩܕ ܓܟܠܝܢ ܫܘܕܪܬܐ ܝܠܗ ܩܬܢ. ܗܘܝܬ ܒܣܝܡܬܐ ܥܙܝܙܬܐ. ܦܩܘܕ ܢܝܢܘܣ. ܗܘܝܬ ܒܣܝܡܬܐ ܪܒܝܬܐ ܓܢܐ، ܘܗܘܝܐ ܒܣܝܡܬܐ ܐܝܟ ܕܡܘܕܟܪܢ ܡܝܩܪܬܐ ܓܟܠܝܢ ܩܐ ܒܪܟܬܐ ܕܝܗ. ܒܬ ܐܙܠܚ ܠܩܕܡܐ ܓܘ ܚܘܪܙܢ، ܘܒܘܩܪܢ ܚܕܐ ܓܗܐ ܐܚܪܬܐ ܝܠܗ ܡܢ ܡܝܩܪܐ ܪܒܝ ܣܡܝܪ. ܘܕܐܟܝ ܕܝܘܚ ܗܘܐ ܗܡܙܘܡܐ ܘܒܚܙܝܐ ܗܕܝܐ ܘܒܕܟܪܐ ܐܬܪܐ ܘܗܡܙܘܡܐ ܒܘܬ ܬܫܥܝܬܐ ܕܐܬܪܐ، ܒܝܕܥܚ ܩܕ ܚܡܝܬܐ ܕܡܪܕܘܬܐ ܘܝܪܬܘܬܐ ܐܬܘܪܝܬܐ ܝܠܗ ܚܕ ܡܢ ܢܝܫ̈ܐ ܕܗܓܝܢܐ ܐܬܘܪܝܐ. ܡܨܬ ܝܗܒܬ ܠܢ ܚܕܟܡܐ ܛܘܦܣ̈ܐ ܒܘܬ ܕܐܗܐ ܥܒܕܐ ܪܒܝ ܣܡܝܪ؟ ܒܣܝܡܐ ܪܒܐ ܩܐ ܕܐܗܐ ܒܘܩܪܐ ܥܙܝܙܐ ܢܝܢܘܣ. ܐܚܢܢ ܡܨܚ ܕܐܡܪܚ ܩܕ ܟܠ ܡܢܕܝ ܕܦܝܫܐ ܝܠܗ ܡܣܘܓܠܐ، ܦܝܫܐ ܝܠܗ ܡܚܘܡܝܐ ܓܘ ܐܪܫܝܦ ܕܗܓܝܢܐ ܐܬܘܪܝܐ. ܘܪܒܐ ܡܢ ܬܦܩܝܬ̈ܐ ܝܢ ܗܘܝ ܡܡܠܠܐ، ܐܢ ܗܘܝ ܬܫܥܝܬܢܝ̈ܐ ܝܢ ܡܐ ܗܘܝ، ܦܝܫܐ ܝܢܐ ܚܕ ܡܒܘܥܐ ܩܕ ܒܕܥܬܝܕ ܥܠܝܡܬ̈ܐ ܘܥܠܝܡ̈ܐ ܕܝܢ ܒܬ ܡܦܠܚܝ ܠܗ، ܐܦܢ ܗܘܝ ܓܘ ܚܩܠܐ ܐܟܕܝܡܝܐ، ܡܨܝ ܡܦܠܚܝ ܠܗ ܚܕ ܡܒܘܥܐ ܫܪܝܪܐ. ܘܗܠܒܬ ܟܠ ܝܪܬܘܬܐ ܕܚܕܐ ܐܘܡܬܐ ܝܠܗ ܡܨܝܐ ܕܦܝܫܐ ܟܬܝܒܬܐ ܒܠܚܘܕ. ܐܝܬܠܢ ܙܡܝܪ̈ܬܐ، ܐܝܬܠܢ ܩܠ̈ܐ ܦܪ̈ܝܫܐ، ܐܢܝ ܕܐܣܩܐ ܝܠܗ ܚܡܝܬܐ ܐܢ ܠܐ ܗܘܝ ܐܡܝܪ̈ܐ ܦܘܡܐܝܬ. ܡܢ ܗܕܟ ܐܚܢܢ ܙܡܪ̈ܐ ܕܝܢ ܘܩܠ̈ܐ ܕܝܢ ܦܝܫܝ ܡܣܘܓܠܐ ܘܡܚܘܡܝܐ ܩܐ ܕܥܬܝܕ، ܩܐ ܝܘܒܠܐ ܕܒܐܬܝܐ ܝܢܐ. ܘܓܘ ܚܕ ܡܢ ܕܐܢܝ ܚܙܘܩܝ̈ܐ ܠܐܬܪܐ ܕܐܬܘܪ، ܓܕܢܐ ܝܘܢ ܕܡܨܝ ܗܘܐ ܠܢ ܐܢܐ ܘܡܝܩܪܬܐ ܪܒܝܬܐ ܣܘܙܢ ܝܘܣܦ ܩܨܪܝܬܐ، ܕܣܩ ܗܘܐ ܠܢ ܠܡܬܘܬܐ ܢܐ ܬܦܩ ܠܢ ܒܚܕܟܡܐ ܚܘܪܕܩܢ̈ܐ ܝܩܝܪ̈ܐ، ܙܡܪ̈ܐ ܕܪܘܐ. ܘܟܕ ܝܕܥܚ ܙܡܪܐ ܕܪܘܐ ܚܕ ܙܡܪܐ ܪܒܐ ܥܬܝܩܐ ܝܠܗ، ܠܐ ܝܕܥܚ ܐܢ ܕܝܠܗ ܒܐܡܐ̈ ܕܫܢ̈ܐ ܝܢ ܒܐܠܦ̈ܐ ܕܫܢ̈ܐ. ܘܦܪܝܫܐܝܬ ܦܐܫ ܗܘܐ ܙܡܝܪܐ ܡܢ ܫܘܪܝܐ ܓܘ ܛܘܪ̈ܢܐ ܕܗܟܪܝ، ܘܡܢ ܒܬܪ ܕܐܝܓܗ ܦܪܣ ܗܘܐ ܠܗ ܦܐܫ ܗܘܐ ܙܡܝܪܐ ܒܕܘܟܢ̈ܐ ܐܚܪ̈ܢܐ، ܐܝܟ ܕܫܬܐ ܕܢܝܢܘܐ ܘܕܫܬܐ ܕܐܘܪܡܝ ܘܕܘܟܢ̈ܐ ܦܪ̈ܝܫܐ. ܟܕ ܐܝܐ ܝܠܗ ܚܕܐ ܝܪܬܘܬܐ ܝܩܝܪܬܐ ܕܝܘܚ ܝܪܝܬܐ ܠܗ ܡܢ ܐܒܗ̈ܢ، ܘܐܗܐ ܙܡܪܐ ܕܪܘܐ ܐܝܬܠܗ ܐܘܪܚܐ ܦܪܝܫܬܐ ܕܓܢܗ ܕܙܡܪܐ ܕܠܝܬ ܓܘ ܠܫܢ̈ܐ ܐܚܪ̈ܢܐ ܐܝܐ ܐܘܪܚܐ. ܘܐܕܝܘܡ ܝܘܡܐ ܒܚܙܝܐ ܝܘܚ ܩܕ ܙܡܪ̈ܐ ܕܪܘܐ ܒܙܡܪܐ ܝܢܐ ܪܘܐ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ. ܩܐ ܛܘܦܣܐ ܙܡܪܐ ܕܪܘܝܕ ܓܘ ܢܠܐ ܡܐܟ ܕܚܙܐ ܠܝ ܫܡܥ ܠܝ، ܦܪܝܫܐ ܝܠܗ ܠܕܚܒܘܪ. ܐܝܡܢ ܕܝܠܗ ܙܡܪܢ ܡܘܚܒܐ ܣܪܓܘܢ ܝܘܚܢܐ ܒܙܡܪܐ ܙܡܝܪ̈ܝܬܐ ܕܪܘܝܕ، ܒܪܓܫܘܢ ܩܕ ܙܡܪܐ، ܐܘܪܚܐ ܕܙܡܪܐ ܘܩܠܐ ܚܕܟܐ ܦܪܝܫܐ ܝܠܗ ܡܢ ܙܡܪܐ ܕܪܘܝܕ ܡܬܘܬܐ ܕܢܠܐ. ܡܢ ܗܕܟ ܐܢܝ ܦܪ̈ܝܫܐ ܘܐܢܝ ܩܠ̈ܐ ܘܐܗܐ ܙܡܪܐ ܪܒܐ ܐܢܢܩܝܬܐ ܝܠܗ ܕܦܐܫ ܡܚܘܡܝܐ ܒܐܘܪܚܐ ܕܦܝܠܡܐ، ܝܢ ܒܐܘܪܚܐ ܕܙܘܠܩܠܐ، ܝܢ ܡܬܘܝܐ. ܐܝܬܠܢ ܚܕܟܡܐ ܦܪ̈ܨܘܦܐ ܝܩܝܪ̈ܐ ܕܝܢܐ ܡܟܘܦܫܐ ܚܕܟܡܐ ܡܢ ܕܐܢܝ ܥܘܢܝܬ̈ܐ ܕܪܘܝܕ ܘܟܬܝܒܐ ܝܠܗ ܓܘ ܟܬܒ̈ܐ. ܚܕ ܡܢ ܕܐܘܐ ܟܬܒܐ ܦܝܫܐ ܝܗܘܐ ܟܬܝܒܐ ܒܡܢܚܐ ܕܢܝܐܝܠ ܕܘܝܕ ܒܝܬ ܒܢܝܡܝܢ، ܙܡܝܪ̈ܝܬܐ ܕܪܘܝܕ. ܘܚܕ ܟܬܒܐ ܐܚܪܢܐ ܦܝܫܐ ܝܠܗ ܟܬܝܒܐ ܒܪܒܝܬܐ ܣܘܙܢ ܝܘܣܦ ܩܨܪܝܬܐ ܘܡܠܦܢܐ ܥܒܕܝܫܘܥ ܡܠܟܘ، ܕܝܠܗ ܫܡܗ ܒܗܪܐ ܕܩܝܢܬܐ ܪܘܝܕ. ܘܐܝܬ ܡܚܕܘܡ ܒܚܫܒܐ ܟܬܒ̈ܐ ܐܚܪ̈ܢܐ ܕܝܢܐ ܟܬܝܒܐ ܘܐܦ ܐܢܫ̈ܐ ܢܘܟܪ̈ܝܐ، ܐܝܟ ܚܕ ܦܪܘܦܣܘܪ ܐܝܛܠܢܝܐ ܠܐ ܝܘܢ ܕܟܪܐ ܫܡܗ، ܐܘܢ ܡܢ ܙܒܢܐ ܫܡܝܥܐ ܝܗܘܐ ܒܕܪܘܝܕ ܘܟܬܝܒܐ ܝܗܘܐ ܒܘܬ ܕܝܗܝ، ܝܥܢܝ ܐܝܟ ܒܚܙܝܐ ܐܢܝ ܙܡܝܪ̈ܬܐ ܕܗܘܐ ܟܬܝܒܐ ܒܐܢܫ̈ܐ ܦܫܝܛܐ ܕܠܝܬ ܗܘܐ ܠܗܘܢ ܝܘܠܦܢܐ ܥܠܝܐ، ܐܝܢܐ ܦܝܫܐ ܝܢܐ ܡܟܘܦܫܐ ܘܕܪܝܫܐ ܘܡܗܘܓܝܐ ܒܐܟܕܝܡܝ̈ܐ. ܣܒܒ ܐܝܬܠܗ ܐܘܪܚܐ ܕܓܢܗ ܡܚܕܘܡܪܐ ܙܡܝܪܬܐ، ܘܗܘ ܡܢܕܝ ܒܘܫ ܒܣܝܡܐ ܩܕ ܙܡܝܪܬܐ ܕܪܘܝܕ ܦܝܫܬܐ ܝܠܗ ܒܢܝܬܐ ܥܠ ܟܠ ܥܘܢܝܬܐ ܐܝܬܠܗ ܬܠܬܐ ܚܒܩ̈ܐ، ܘܟܠ ܚܒܩܐ ܒܢܝܐ ܝܠܗ ܠܫܒܥܐ ܗܓܝܢ̈ܐ، ܘܓܘ ܕܐܢ ܡܢܝܢܐ ܡܬܚܡܐ ܕܡܨܚ ܕܐܡܪܚ ܡܠܐ ܘܚܫܚܬܐ، ܙܡܪܐ ܝܢ ܟܬܒܐ ܒܪܫܡܐ ܝܠܗ ܚܕܐ ܨܘܪܬܐ. ܝܥܢܝ ܟܡܐ ܝܠܗ ܡܬܘܚܡܬܐ ܐܝܐ ܫܘܦܐ ܐܢܝ ܡܢܝܢܐ ܕܡܠܐ ܘܚܫܚܬܐ، ܐܝܢܐ ܡܨܝܐ ܝܠܗ ܟܬܒܐ ܕܪܫܡ ܚܕܐ ܪܫܡܬܐ ܕܒܚܙܝܐ ܝܠܗ ܐܢܫܐ ܩܡ ܥܝܢܗ ܐܝܡܢ ܕܝܠܗ ܒܫܡܥܐ ܙܡܪܬܐ. ܘܗܕܝܐ ܫܒܘܩܘ ܠܢ ܚܙܚ ܚܕ ܛܘܦܣܐ ܡܢ ܙܡܪܐ ܕܪܘܝܕ ܓܘ ܡܬܘܬܐ ܕܢܠܐ ܡܚܕ ܡܕܟܪܝ ܓܘ ܐܬܪܐ ܕܐܬܘܪ. ܘܐܝܬ ܗܘܐ ܬܠܬܐ ܦܪ̈ܨܘܦܐ ܝܩܝܪ̈ܐ ܕܒܙܡܪܐ ܝܢܐ، ܟܠ ܚܕ ܡܢܝܗܝ ܡܘܩܪܒܐ ܝܠܗ ܚܕܟܡܐ ܥܘܢܝܬ̈ܐ ܕܪܘܝܕ. Александр, пожалуйста, включите Рава видео. ܗܕܝܐ ܠܐ ܫܩܠܢ ܪܒܐ ܡܢ ܥܕܢܘܟܘܢ، ܗܕܝܐ ܒܬ ܡܫܪܚ، ܘܩܕܡܝܬܐ ܒܬ ܡܫܪܐ ܠܗ ܡܡܝ ܢܒܝܐ، ܝܠܗ ܡܠܟܐ ܕܙܡܪ̈ܐ ܕܪܘܝܕ. ܕܚܙܝܐ. ܚܙܝܢ ܡܘܓܐ ܘܚܙܝܢ ܡܘܓܐ ܟܡܐ ܕܪܚܩܚ ܒܠܐ ܘܟܡܐ ܕܪܚܩܚ ܒܠܐ ܘܩܘܪܒܐ ܕܝܢܐ ܓܘܗ ܒܠܐ ܚܪܓܪ ܘܓܘܗ ܫܒܝܩܐ ܓܘܪܩܐ ܘܩܢܝ ܘܓܘܗ ܫܒܝܩܐ ܘܩܢܝ. ܐܝܢܐ ܚܡܠܚ ܒܒܠܐ، ܚܡܠܚ ܚܡܠܚ ܐܠܗܐ ܡܢܚ ܠܗ. ܡܘܪ ܗܘܐ ܠܢ. ܒܫܪܪܐ ܡܘܪ ܗܘܐ ܠܢ ܚܕ ܥܕܢܐ ܒܣܝܡܬܐ ܡܚܕܕܐ ܗܘ ܪܡܫܐ ܕܓܘ ܕܚܕܐ ܡܢ ܡܬܘܬ̈ܐ ܕܢܗܠܐ، ܘܡܚܕ ܡܘܕܟܪܐ ܚܬܐ ܓܢܐ، ܙܡܪܐ ܩܕܡܝܐ ܕܡܫܘܪܐ ܠܗ ܙܡܪܐ، ܡܡܝ ܢܒܝܐ، ܡܘܢܝܚ ܗܘܐ ܠܗ ܡܢ ܩܕܡ ܟܡܐ ܥܕܢܐ، ܗܘܐ ܢܝܚܐ ܘܐܠܗܐ ܡܢܝܚ ܠܗ. ܐܝܢܐ ܒܚܙܝܐ ܝܘܚ ܩܕ ܐܝܡܢ ܡܣܓܘܠܘܟ ܐܢܐ ܡܢܕܝܢ̈ܐ، ܒܫܒܩܘܟ ܐܝܐ ܝܪܬܘܬܐ ܩܕ ܐܙܠܐ ܩܐ ܝܘܒܠ̈ܐ ܐܚܪ̈ܢܐ، ܣܒܒ ܒܪܢܫܐ ܪܚܫܢܐ ܝܠܗ، ܐܚܢܢ ܪܚܫܢ̈ܐ ܝܘܚ. ܐܝܐ ܝܪܬܘܬܢ، ܐܝܐ ܡܪܕܘܬܢ ܘܠܐ ܕܦܝܫܐ ܚܫܬܐ ܠܩܕܡܐ ܚܘܡܝܬܐ ܩܐ ܝܘܒܠ̈ܐ ܕܒܐܬܝܐ ܝܢܐ ܡܐܝܟ ܕܡܘܕܟܪܢ. ܚܬܐ ܓܢܐ، ܐܝܬܠܟܝ ܡܢܕܝ ܕܡܙܝܕܬ ܠܟܝ؟ ܐܢܐ ܪܒܐ ܒܚܕܝܐ ܝܘܢ ܩܕ ܐܝܬ ܗܘܐ ܓܘ ܐܬܪܐ، ܘܩܕ ܐܢܝ ܪܒܐ، ܐܢܝ ܒܝܕܝܘ̈ܐ ܩܕ ܡܘܝܬ ܡܢ ܐܬܪܐ ܘܐܚܢܢ ܡܘܨܠܝܐ ܝܘܚ ܓܘ website ܕܝܢ، ܝܠܗ ܐܝܩܪܐ ܩܬܢ ܕܡܓܕ ܝܠܗ ܐܝܩܪܐ ܩܬܢ ܐܢ ܬܦܩܝܬܐ ܥܡ ܪܒܝܬܐ ܣܘܣܢ، ܥܡ ܪܒܝ ܥܒܕܝܫܘܥ، ܥܡ ܟܠܢ ܦܪ̈ܨܘܦܐ ܩܕ ܬܦܝܩܬ ܒܝܗ، ܪܒܝܬܐ ܡܘܢܐ ܘܫܪܟܐ، ܦܚܠܝ ܠܝ ܐܢ ܟܠ ܫܡܢ̈ܐ ܠܐ ܡܘܕܟܪܐ ܠܝ، ܘܪܒܐ ܐܢܢܩܝܐ ܝܗܘܐ ܐܢܝ ܪܒܐ ܕܐܟܝ ܦܘܩܕ ܠܘܟ، ܐܢܝ ܓܪܓ ܦܝܫܝ ܣܘܓܠܐ، ܣܒܒ ܐܗܐ ܝܠܗ ܬܫܥܝܬܐ ܕܐܘܡܬܐ ܕܝܢ. ܘܨܦܝܝ ܝܢܐ ܒܝܕܝܘ̈ܐ، ܚܪܒܐ ܝܢܐ، quality ܨܦܝܝ ܝܠܗ، ܝܢ ܠܐ ܝܠܗ ܨܦܝܝ، ܚܘܫ ܦܚܠܝ ܠܢ ܦܪ̈ܓܢܢ، ܐܝܢܐ ܐܚܢܢ ܘܠܝܬܢ ܝܠܗ ܗܘܐ ܩܕ ܐܢܝ video ܥܒܕܚ ܠܗܘܢ ܒܟܠ ܐܘܪ̈ܚܬܐ، ܒܟܠ ܡܨܝܬܐ ܕܩܕ ܐܝܬܠܢ، ܘܗܕܟܐ ܫܒܩܚ ܠܗܘܢ ܓܘ ܬܫܥܝܬܐ ܕܝܢ ܩܕ ܝܘܒܠ̈ܐ ܕܒܐܬܝܐ ܝܢܐ ܡܢ ܒܬܪ ܡܢܢ ܝܕܥܝ ܠܗ ܐܗܐ ܬܫܥܝܬܐ ܕܝܢ، ܘܐܢܝ ܕܐ ܚܪܬܐ ܫܒܩܝ ܠܗ ܩܐ ܕܐܢܝ ܝܘܒܠ̈ܐ ܕܩܕ ܒܬ ܐܬܝ ܡܢ ܒܬܪ ܡܢܝܗܝ. ܒܣܝܡܐ ܪܒܐ. ܗܘܝܬܘܢ ܒܣܝܡ̈ܐ ܡܝܩܪܐ ܪܒܝ ܣܡܝܪ. ܘܗܘܝܬ ܒܣܝܡܬܐ، ܗܘܝܬ ܒܣܝܡܬܐ ܐܘܦ ܐܬܝ ܪܒܝܬܐ ܡܝܩܪܬܐ ܓܢܐ. ܒܐܙܚ ܠܩܕܡܐ ܒܚܘܪܙܢܝ، ܘܗܕܝܐ ܒܚܫܒܢ ܦܪ̈ܓܢܢ ܒܥܝ ܝܕܥܝ ܚܕܟܡܐ ܒܘܬ ܚܒܝܫܬܐ ܕܕܦܐ ܕܗܓܝܢܐ ܐܬܘܪܝܐ، ܐܢ ܡܨܝܬ ܗܩܝܬ ܠܢ ܚܕܟܡܐ ܒܣ، ܦܩܕ ܡܝܩܪܬܐ ܓܢܐ. ܒܣܝܡܐ ܥܙܝܙܐ، ܒܣܝܡܐ. ܗܓܝܢܐ ܐܬܘܪܝܐ ܕܐܟܝ ܕܡܢ ܫܘܪܝܐ ܐܡܝܪܢ ܐܝܬ ܗܘܐ ܠܗ ܢܝܫ̈ܐ ܦܪ̈ܝܫܐ ܦܪ̈ܝܫܐ، ܘwebsite ܕܝܢ ܐܝܬ ܠܗ ܚܒܝܫܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܘܐܚܢܢ ܚܕܟܡܐ ܓܗ̈ܐ ܫܘܚܠܦܐ ܝܘܚ ܟܠ design ܕwebsite، ܫܘܚܠܦܐ ܝܘܚ ܟܠ ܐܢܝ ܫܘܦܢ̈ܐ ܕܩܕ ܐܝܬܠܢ، ܡܘܙܝܕܐ ܝܘܚ ܥܠܝܗܝ ܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ ܩܕ ܒܘܫ ܫܦܝܪܐ ܗܘܝ، ܒܘܫ ܣܘܕܢܐ ܗܘܝ ܘܒܘܫ ܗܣܢܝ، ܒܗܣܢܝܘܬܐ ܦܪ̈ܓܢܢ ܡܘܚܒ̈ܐ ܦܬܚܝ ܠܗܘܢ ܘܚܙܝ ܠܗܘܢ. ܐܗܐ ܝܠܗ ܦܬܐ ܩܕܡܝܬܐ ܕwebsite ܕܝܢ، ܟܠ ܐܢ ܐܢܢܩܝ̈ܐ ܡܢܕܝܢ̈ܐ ܠܐܟܐ ܓܘ ܦܬܐ ܩܕܡܝܬܐ ܡܒܝܘܢܐ ܝܢܐ، ܐܢ ܚܘܪܙܐ ܕܩܕ ܗܘܝܢ ܠܗ ܗܠ ܐܕܝܐ ܓܘ ܕܐܢܝ 10 ܫܢ̈ܐ. Александр, выше меню, пожалуйста, покажите меню. ܐܕܝܐ ܛܠܒ ܠܝ ܡܢܕܪܫ ܡܢ ܗܝܪܢܢ ܡܚܙܐ ܠܗ ܦܬܐ ܩܕܡܝܬܐ ܕwebsite ܕܝܢ. ܐܢ ܡܚܘܒܐ ܝܬܘܢ ܚܙܝܬܘܢ video ܕܩܕ ܗܠ ܐܕܝܐ ܠܐ ܝܬܘܢ ܚܙܝܐ، ܒܠܟܐ ܕܐܝܬܠܢ ܦܪ̈ܓܢܐ ܚܕܬ̈ܐ ܩܕ ܗܠ ܐܕܝܐ ܐܘܦ website ܠܐ ܝܢܐ ܚܙܝܘܗ. ܓܘ ܦܬܐ ܩܕܡܝܬܐ ܐܝܬܢ All Assyrians، ܐܢ ܕܝܫܝܬܘܢ ܠܗ All Assyrians ܒܬ ܦܬܚܝ ܟܠ ܐܢ ܚܒܝܫܝܬ̈ܐ ܕܩܕ ܝܢܐ ܬܡܐ، Assyrians of Russia, Armenia, Georgia, America, Australia, Iraq, Iran ܘܫܪܟܐ. ܟܡܐ ܕܐܝܬܠܢ ܬܦܩܝܬ̈ܐ ܥܡ ܐܬܘܪ̈ܝܐ، ܥܡ ܒܢܝ̈ ܐܘܡܬܐ ܕܝܢ ܓܘ ܐܬܪ̈ܘܬܐ ܦܪ̈ܝܫܐ، ܒܬ ܡܫܟܚܝܬܘܢ ܠܗܘܢ ܓܘ All Assyrians. ܘܗܡ ܗܕܐ ܟܠ ܐܢܝ ܫܘܦܢ̈ܐ ܕܩܕ ܐܝܬܠܢ ܠܐܟܐ، library، lectures ܘܫܘܦܐ ܕܐܘܡܢܘܬܐ، ܕܡܡܠܠܐ، ܕܡܠܦܬܐ ܕܠܫܢܐ، ܟܠ ܡܢܕܝ ܓܘ ܕܐܗܐ ܦܬܐ ܩܕܡܝܬܐ، ܐܡ ܬܪܘܟܬܐ ܕܕܝܫܝܬܘܢ ܠܗ، ܒܬ ܦܬܚܐ ܗܝ ܫܘܦܐ ܘܒܬ ܚܙܝܬܘܢ ܠܗܘܢ ܐܢ ܚܘܪܙܐ ܩܕ ܝܢܐ ܠܚܝܡܐ ܩܐ ܕܐܗܐ ܫܘܦܐ. ܗܡ ܗܕܐ ܟܠ video ܕܐܘܪܡܝ ܘܫܪܟܐ ܘܫܪܟܐ. ܕܘܢܐ ܓܘ ܦܬܐ ܩܕܡܝܬܐ ܒܚܙܝܐ ܝܬܘܢ ܪܒܝ ܣܡܝܪ ܥܡ ܢܝܟܘܠܣ ܐܠܓܝܠܘ، ܐܝܬܠܢ ܪܒܐ ܡܡܠܠܐ، ܡܡܠܠܐ ܬܫܥܝܬܢܝܐ، ܡܡܠܠܐ ܒܘܬ ܠܫܢܐ، ܡܡܠܠܐ ܒܘܬ ܪܒܐ ܡܢܕܝܢ̈ܐ، ܘܐܝܬܠܢ ܕܘܢܐ ܒܚܙܝܐ ܝܬܘܢ ܥܠܝܡ̈ܐ ܘܥܠܝܡܬ̈ܐ ܒܐܬܐ ܕܐܬܘܪ. ܐܗܐ ܝܠܗ ܚܘܪܙܐ ܓܘ ܡܕܝܢܬܐ ܕܝܢ، ܥܠ ܐܘܚܕܢܐ ܕܣܗܕ̈ܐ، ܩܐ ܝܘܡܐ ܕܣܗܕ̈ܐ 7 ܒܛܒܚ. ܐܚܪܢܐ წܝწܪܢܩܒܪܕ ܝܪܝܘܢ ܒܚܙܝܐ ܝܬܘܢ ܫܟܠܐ، ܝܘܚ ܫܢܬܐ ܕ15 ܓܘ ܡܕܝܢܬܐ ܕܝܪܝܘܢ، 24 ܒܝܪܚܐ ܕܢܝܣܢ، 100 ܫܢ̈ܐ ܕgenocide ܕܐܪ̈ܡܢܝܐ، ܘܐܚܢܢ ܫܘܪܟܚ ܗܘܐ ܥܡܗ، ܘܐܢܝ ܚܘܪܙܐ ܕܐܪܡܢܝܐ ܟܠ ܡܨܝܬܘܢ ܚܙܝܬܘܢ ܠܗܘܢ ܬܡܐ. ܐܗܐ ܨܘܪܬܐ ܐܚܪܬܐ ܩܕ ܝܠܗ ܚܕܐ ܩܝܡܬܐ ܕܚܕ ܣܠܕܬ، ܕܚܕ ܦܠܫܐ، ܝܠܗ ܚܘܪܙܐ ܕܐܘܚܕܢܐ ܕܟܠ ܐܢ ܐܬܘܪ̈ܝܐ ܕܩܕ ܫܘܪܟܐ ܝܢܐ ܓܘ ܦܠܫܐ ܬܪܝܢܐ ܫܢܬܐ ܕ1941، 1945. ܪܒܐ ܣܘܕܢܐ ܚܘܪܙܐ ܥܒܝܕܚ ܗܘܐ ܥܠ ܐܝܩܪܐ ܕܐܘܚܕܢܐ ܕܟܠ ܐܬܘܪ̈ܝܐ ܩܕ ܫܘܪܟܐ ܝܢܐ ܓܘ ܦܠܫܐ ܬܪܝܢܐ ܘܫܪܟܐ. ܗܡ ܗܕܐ ܐܝܬܠܢ ܪܒܐ ܪܒܐ ܚܘܪܙܐ ܥܡ ܡܚܘܪ̈ܢ ܡܘܚܒ̈ܐ، ܥܡ ܐܘܡܢ̈ܐ ܦܪ̈ܝܫܐ، photo album ܕܐܘܡܢ̈ܐ ܐܝܬܠܢ، ܥܠ ܐܝܩܪܐ ܕܟܠ ܡܨܠܘܝܐ ܝܘܚ photo album ܕܐܢܝ ܩܕ ܒܢܝ̈ ܐܘܡܬܢ ܚܙܐ ܠܗܘܢ ܩܕ ܐܘܡܢ̈ܐ ܕܝܢ ܡܘܕܝ ܫܘܠܢ̈ܐ ܫܦܝܪ̈ܐ ܥܒܕܐ ܝܢܐ، ܘܪܒܐ ܡܢܕܝܢ̈ܐ ܐܚܪ̈ܢܐ. ܐܢ ܡܚܘܒܐ ܝܬܘܢ ܡܨܝܬܘܢ ܦܬܚܝܬܘܢ ܠܗ ܐܗܐ ܦܬܐ ܩܕܡܝܬܐ ܕwebsite، ܘܐܢ ܐܡ ܫܘܦܐ ܕܒܥܝܬܘܢ ܡܨܝܬܘܢ ܦܬܚܝܬܘܢ ܠܗ ܘܟܠܗ ܒܝܕܝܘܝ̈ܐ ܘܟܠܗ ܚܘܪܙܐ ܬܡܐ ܚܙܝܬܘܢ ܠܗܘܢ. ܗܘܝܬܘܢ ܪܒܐ ܒܣܝܡ̈ܐ، ܐܝܬܠܝ ܐܝܩܪܐ ܒܟܠ ܚܕ ܡܢܘܟܘܢ. ܦܩܘܕ ܢܝܢܘܣ. ܒܣܝܡܬܐ ܪܒܝܬܐ ܓܢܐ، ܒܣܝܡܬܐ ܪܒܐ. ܗܕܝܐ ܗܡܘܢܢ ܐܝܬܠܢ ܚܕ ܠܘܩܛܐ ܒܡܚܙܝܚ ܡܢ ܚܒܝܫܬܐ ܕܕܦܐ ܕܗܓܝܢܐ ܐܬܘܪܝܐ. ܗܐ، ܐܝܬܠܢ ܐܓܪܬܐ ܡܢ ܡܝܩܪܐ ܫܡܘܐܝܠ ܒܝܬ ܝܘܢܝܣ، ܡܢܕܪܫ ܣܝܕܢܝ. ܐܓܪ̈ܝܬܢ ܐܗܐ ܚܕܐ ܝܢܐ ܟܠܗ ܡܢ ܣܝܕܢܝ. ܝܠܗ ܐܘܡܢܐ ܐܬܘܪܝܐ، ܝܠܗ ܡܚܘܪܐ ܐܬܘܪܝܐ، ܝܠܗ ܚܒܪܐ ܫܪܝܪܐ ܕܗܓܝܢܐ ܐܬܘܪܝܐ، ܪܒܐ ܬܦܩܝܬ̈ܐ ܗܘܝܢ ܠܗ ܥܡܗ، ܘܟܠ ܥܕܢܐ ܡܘܚܙܝ ܠܗ ܚܘܒܐ ܩܬܢ، ܘܐܕܝܐ ܦܩܕܘܢ ܚܙܚ ܠܗ ܐܓܪܬܐ ܕܡܝܩܪܐ ܫܡܘܐܝܠ ܒܝܬ ܝܘܢܝܣ. Александр, пожалуйста. ܫܡܥܘܢ ܐܚܘܢܘ̈ܬܝ، ܙܡܘܪܬܐ ܕܥܒܕܝܫܘܥ ܐܬܘܪܝܐ. Стоп, стоп, стоп. ܗܝ ܥܒܕܝܫܘܥ، ܥܒܕܝܫܘܥ، ܗܝ. ܦܚܠܝܬܘܢ ܠܢ، ܗܝܪܢܢ ܒܚܠܛܐ ܝܠܗ. ܥܙܝܙܐ ܢܝܢܘܣ، ܐܢ ܐܝܬܠܘܟ ܒܘܩܪ̈ܐ ܡܨܬ ܝܗܒܬ ܠܗܘܢ ܩܐ ܪܒܝ ܣܡܝܪ ܒܘܩܪܘܟ، ܐܢܐ ܩܐ ܗܝܪܢܢ ܐܕܝܐ ܡܕܥܝܢ ܩܕ ܡܘܕܝ ܓܪܓ ܡܚܙܝ ܠܢ. ܒܣܝܡܐ ܪܒܐ. ܪܒܐ ܨܦܝܝ، ܪܒܐ ܨܦܝܝ. ܐܚܢܢ ܗܪ ܒܓܘܕܚ ܠܩܕܡܐ ܒܚܘܪܙܢܝ ܘܐܝܬܠܢ ܒܘܩܪ̈ܐ ܡܐܟ ܕܡܘܕܥ ܠܟܝ ܩܐ ܪܒܝ ܣܡܝܪ ܝܩܝܪܐ. ܝܕܥܚ ܪܒܝ ܣܡܝܪ ܩܕ ܐܢܬ ܥܒܝܕܐ ܝܘܬ ܚܙܘܩܝ̈ܐ ܘܣܚܒܪ̈ܝܬܐ ܥܠ ܐܬܪ̈ܘܬܐ ܦܪ̈ܝܫܐ، ܘܬܦܝܩܐ ܝܘܬ ܒܐܬܘܪ̈ܝܐ ܓܘ ܕܐܢܐ ܐܬܪ̈ܘܬܐ، ܘܡܢܝܗܝ ܐܬܪܐ ܕܪܘܣܝܐ ܗܠܒܬ. ܒܥܝܚ ܝܗܒܬ ܠܢ ܚܕ ܡܘܕܥܢܘܬܐ ܒܘܬ ܬܦܩܬܘܟ ܒܐܬܘܪ̈ܝܐ ܦܪܝܫܐܝܬ ܓܘ ܡܘܣܟܘ ܘܓܘ ܡܬܐ ܐܬܘܪܝܬܐ ܕܐܘܪܡܝ ܒܪܘܣܝܐ. ܒܣܝܡܐ ܪܒܐ ܪܒܐ. ܡܐܟ ܕܡܘܕܟܪܢ ܡܩܕܡ ܥܕܢܐ ܩܕ ܐܬܘܪ̈ܝܐ ܕܗܘ ܙܒܢܐ ܕܗܘܐ ܗܘܐ ܓܘ ܚܘܝܕܐ ܣܘܒܝܬܝܐ، ܠܝܬ ܗܘܐ ܠܗ ܐܣܘܪܐ ܡܢ ܐܬܘܪ̈ܝܐ ܕܐܬܪ̈ܘܬܐ ܐܚܪ̈ܢܐ. ܝܥܢܝ ܦܝܫܬܐ ܝܠܗ ܩܕ ܪܒܐ ܨܗܝܐ ܝܘܚ ܩܕ ܬܦܩܚ ܒܚܕܕܐ، ܕܗܘܐ ܠܢ ܘܠܬܐ ܘܫܩܠܬܐ. ܡܢ ܗܕܟ ܐܦ ܩܐܠܝ ܦܪܨܘܦܐܝܬ ܪܒܐ ܐܠܨܝܬܐ ܝܠܗ ܕܗܘܐ ܠܢ ܐܣܘܪܐ ܡܩܘܝܐ ܥܡ ܐܬܘܪ̈ܝܐ ܕܗܘ ܙܒܢܐ ܕܚܘܝܕܐ ܣܘܒܝܬܝܐ، ܝܥܢܝ ܐܬܪܐ ܕܪܘܣܝܐ ܕܝܘܡܢܐ. ܐܝܬ ܗܘܐ ܠܝ ܚܕܐ ܣܚܒܪܬܐ ܐܢܐ ܘܒܪܬ ܙܘܓܝ، ܒܚܘܫܒܝ ܝܗܘܐ ܗܘܐ ܫܢܬܐ 2015، ܠܡܕܝܢܬܐ ܐܪܫܟܝܬܐ ܡܘܣܟܘ، ܘܬܡܐ ܚܫ ܗܘܐ ܠܢ ܠܥܘܡܪܐ ܕܐܬܘܪ̈ܝܐ ܬܡܐ ܘܬܦܩ ܗܘܐ ܠܢ ܒܪܒܐ ܦܪ̈ܨܘܦܐ ܝܩܝܪ̈ܐ ܘܡܢܝܗܝ ܩܫܝܫܐ ܝܩܝܪܐ ܣܡܢܘ. ܘܪܒܐ ܚܕܘܬܝ ܓܘܪܬܐ ܗܘܐ ܬܦܩܬܐ ܒܬܪܝ ܦܪ̈ܨܘܦܐ. ܚܕ ܡܢܝܗܝ ܝܠܗ، ܠܐ ܡܨܢ ܕܐܡܪܢ ܚܒܪܐ ܫܪܝܪܐ، ܒܠ ܝܠܗ ܚܕ ܐܚܘܢܐ ܩܐܠܝ، ܘܗܘ ܝܠܗ ܡܝܩܪܐ ܘܝܠܝܡ ܐܘܣܝܦܘܒ، ܕܝܡ ܩܕܡ ܚܕܟܡܐ ܚܙܐ ܠܝ ܟܕ ܓܫܘܩܐ ܝܠܗ ܠܕܐܗܐ ܚܘܪܙܐ، ܡܩܪܘܒܢ ܚܘܒܝ ܘܫܠܡܝ ܘܐܝܩܪܝ ܩܐ ܐܚܘܢܝ ܘܝܠܝܡ. ܬܡܐ ܡܘܪܚ ܚܕ ܥܕܢܐ ܒܣܝܡܬܐ ܡܚܕܕܐ، ܥܒܝܕܘܢ ܚܕ ܬܦܩܬܐ ܡܢܗ، ܟܕ ܐܚܘܢܐ ܘܝܠܝܡ ܪܒܐ ܟܫܝܪܐ ܝܠܗ ܒܟܬܒܬܐ ܕܬܫܥܝܬܐ، ܗܝܓܗ ܐܝܬ ܗܘܐ ܠܗ ܚܕ ܟܬܒܐ ܒܘܬ ܬܫܥܝܬܐ ܕܡܫܝܚܐ، ܘܬܡܐ ܡܚܙܘܝܐ ܝܠܗ ܩܕ ܐܬܘܪ̈ܝܐ ܝܗܘܐ ܗܘܐ ܗܘ ܥܡܐ ܩܕܡܝܐ ܕܩܘܒܠ ܠܗ ܡܫܝܚܝܘܬܐ، ܘܐܗܐ ܟܬܒܐ ܕܝܗ ܦܝܫܐ ܝܠܗ ܩܒܝܠܐ ܒܦܛܪܝܪܟܐ ܕܐܘܪܣܢܝܐ، ܚܙܘ ܟܡܐ ܐܝܩܪܐ ܡܘܚܙܐ ܠܗ ܒܐܗܐ ܟܬܒܐ ܕܝܗ ܩܐ ܥܕܬܐ ܕܡܕܢܚܐ ܘܩܬܢ ܐܬܘܪ̈ܝܐ ܦܪܝܫܐܝܬ. ܘܐܕܝܐ ܦܠܚܐ ܝܠܗ ܠܟܬܒ̈ܐ ܐܚܪ̈ܢܐ، ܚܕ ܡܢܝܗܝ ܝܠܗ ܒܘܬ ܓܢܒܪ̈ܐ ܐܬܘܪ̈ܝܐ ܓܘ ܦܠܫܐ ܬܪܝ، ܟܕ ܝܕܥܚ ܐܬܘܪ̈ܝܐ ܪܒܐ ܫܩܝܠܐ ܫܡܐ ܓܘ ܦܠܫܐ ܬܪܝ ܘܪܒܐ ܝܗܘܐ ܡܩܘܒܠܐ ܕܫܢܐ ܕܐܝܩܪܐ، ܘܗܘ ܕܫܢܐ ܕܐܝܩܪܐ ܒܘܫ ܝܩܝܪܐ، ܬܠܬܐ ܦܪ̈ܨܘܦܐ ܐܬܘܪ̈ܝܐ ܡܚܕܘܢ ܦܪܡܐ ܡܩܘܒܠܐ ܝܠܗ، ܘܟܠ ܐܢܝ ܟܬܝܒܐ ܝܢܐ ܓܘ ܕܗܘ ܟܬܒܐ، ܒܣ ܗܠܐ ܠܐ ܝܠܗ ܦܠܝܛܐ ܠܐܝܬܘܬܐ. ܒܚܫܒܢ ܠܝܬܠܢ ܚܕ ܡܢܕܝ ܡܢ ܕܗܝ ܬܦܩܬܐ ܩܐ ܡܚܙܝܬܐ ܠܐܟܐ، ܒܣ ܗܘ ܦܪܨܘܦܐ ܬܪܝܢܐ، ܦܚܠܬܐ. ܘܗܕܝܐ ܒܠܝܓܐ ܝܠܗ ܡܝܩܪܐ ܘܝܠܝܡ ܒܟܬܒܐ ܚܕ ܟܬܒܐ ܐܚܪܢܐ ܒܘܬ ܬܫܥܝܬܐ ܕܐܬܘܪ̈ܝܐ. ܘܐܦ ܩܐ ܕܥܬܝܕ ܒܥܒܕܐ ܝܠܗ ܦܝܠܡܐ، ܩܕ ܦܝܠܡܐ ܒܘܫ ܒܕ ܥܒܕܝ ܟܪ، ܒܘܫ ܕܥܒܕܝ ܡܥܒܕܢܘܬܐ، ܐܝܡܢ ܕܐܢܫ̈ܐ ܚܙܝ ܠܗܝ، ܘܐܢ ܗܘܝ ܒܠܫܢ̈ܐ ܦܪ̈ܝܫܐ ܦܪ̈ܝܫܐ ܕܕܘܢܝܐ، ܠܐ ܝܠܗ ܗܘܓܐ ܕܗܘܝ ܒܠܫܢܐ ܕܝܢ. ܘܗܘ ܦܪܨܘܦܐ ܬܪܝ ܕܚܙܐ ܗܘܐ ܠܝ ܝܗܘܐ ܗܘܐ ܚܠܝ ܨܠܝܒܘ، ܩܪܢ ܚܠܝ ܨܠܝܒܘ، ܥܡ ܒܝܬܘܬܐ ܕܝܗ، ܐܦ ܗܘ ܦܝܫܐ ܗܘܐ ܟܝܕܐ ܟܣܠܝܗܝ، ܘܚܠܝ ܨܠܝܒܘ ܟܐ ܟܬܒ ܡܘܫܚܬܐ ܘܙܡܝܪ̈ܬܐ، ܘܪܒܐ ܐܝܬܠܗ ܙܡܝܪ̈ܝܬܐ ܘܫܡܝܥܐ ܠܗܝ ܡܢ ܒܒܐ ܘܣܒܐ ܘܕܐܢ ܐܢܫ̈ܐ ܓܘܪ̈ܐ، ܘܡܚܘܡܝܐ ܠܗܝ، ܘܗܠ ܐܕܝܘܡ ܝܘܡܐ ܟܐ ܙܡܪܝ. ܐܢܝ ܝܢܐ ܡܢ ܡܘܣܟܘ، ܘܐܕܝܐ ܗܘ ܦܝܠܡܐ ܕܗܘܐ ܡܚܙܘܝܐ ܝܠܗ ܐܠܟܣܢܕܪ ܝܗܘܐ ܗܘܐ ܓܘ ܒܝܬܐ ܕܚܠܝ ܨܠܝܒܘ، ܘܚܠܝ ܨܠܝܒܘ ܙܡܝܪ ܗܘܐ ܠܗ ܚܕ ܡܢܝܢܐ ܓܘܪܐ ܕܙܡܝܪ̈ܝܬܐ ܓܠܐ ܝܕܥܢ ܟܡܐ ܐܝܬ ܓܘ ܕܐܗܐ ܦܝܠܡܐ. ܒܬܪ ܦܪܩ ܗܘ ܦܝܠܡܐ ܒܬ ܗܡܙܡܚ ܒܘܬ ܥܕܥܐܕܐ ܕܚܘܒܐ ܕܦܐܫ ܩܛܝܪܐ ܓܘ ܡܬܐ ܐܬܘܪܝܬܐ ܐܘܪܡܝ، ܕܝܠܗ ܒܐܬܪܐ ܕܪܘܣܝܐ، ܟܠ ܫܢܬܐ ܒܝܪܚܐ ܕܚܙܝܪܢ. ܐܕܝܐ ܠܐ ܝܕܥܢ ܚܬܐ ܓܢܐ، ܡܨܚ ܕܚܙܚ ܠܗ ܐܗܐ ܦܝܠܡܐ ܕܡܫܘܪܐ ܗܘܐ ܠܗ ܐܠܟܣܢܕܪ ܡܚܙܘܝܐ ܝܠܗ. ܥܒܕܝܫܘܥ ܐܬܪܝܐ. ܗܝ ܥܒܕܝܫܘܥ، ܥܒܕܝܫܘܥ، ܗܝ ܗܐ ܦܪܡܐ ܥܒܕܝܫܘܥ. ܗܝ ܥܒܕܝܫܘܥ، ܥܒܕܝܫܘܥ، ܗܝ ܗܐ ܦܪܡܐ ܥܒܕܝܫܘܥ. ܥܒܕܝܫܘܥ ܒܩܘܪܐ ܟܘܡܐ، ܗܝ ܗܐ ܦܪܡܐ ܥܒܕܝܫܘܥ. ܥܒܕܝܫܘܥ ܩܘܪܐ ܟܘܡܐ، ܘܗܝ ܗܐ ܦܪܡܐ ܥܒܕܝܫܘܥ. ܠܐ ܝܘܡܐ ܪܟܠܝ ܐܠܝ ܕܨܡܚ ܝܘܡܐ، ܗܝ ܗܐ ܦܪܡܐ ܥܒܕܝܫܘܥ. ܪܟܠܝ ܐܠܝ ܕܨܡܚ ܝܘܡܐ، ܘܗܝ ܗܐ ܦܪܡܐ ܥܒܕܝܫܘܥ. ܗܝ ܡܚܕܕܝ ܒܨܠܚ ܙܘܡܐ، ܗܝ ܗܐ ܦܪܡܐ ܥܒܕܝܫܘܥ. ܡܚܕܕܝ ܒܨܠܚ ܙܘܡܐ، ܘܗܝ ܗܐ ܦܪܡܐ ܥܒܕܝܫܘܥ. ܒܪ ܥܒܕܝܫܘܥ ܒܪܝܬ ܛܪܝܫܐ، ܗܝ ܗܐ ܦܪܡܐ ܥܒܕܝܫܘܥ. ܥܒܕܝܫܘܥ ܒܪܝܬ ܛܪܝܫܐ، ܘܗܝ ܗܐ ܦܪܡܐ ܥܒܕܝܫܘܥ. ܚܢܓܪ ܕܝܕܗ ܡܢܪܘܫܐ، ܗܝ ܗܐ ܦܪܡܐ ܥܒܕܝܫܘܥ. ܚܢܓܪ ܕܝܕܗ ܘܢܪܘܝܫܐ، ܘܗܝ ܗܐ ܦܪܡܐ ܥܒܕܝܫܘܥ. ܒܪ 25 ܛܝܠ ܠܒܝܫܐ، ܗܝ ܗܐ ܦܪܡܐ ܥܒܕܝܫܘܥ. 25 ܛܝܠ ܠܒܝܫܐ، ܘܗܝ ܗܐ ܦܪܡܐ ܥܒܕܝܫܘܥ. ܥܒܕܝܫܘܥ ܒܪܘܢܐ ܕܒܢܐ، ܗܝ ܗܐ ܦܪܡܐ ܥܒܕܝܫܘܥ. ܥܒܕܝܫܘܥ ܒܪܘܢܐ ܕܒܢܐ، ܘܗܝ ܗܐ ܦܪܡܐ ܥܒܕܝܫܘܥ. ܫܩܠܝ ܠܗ ܬܝܙܐ ܘܩܢܐ، ܗܝ ܗܐ ܦܪܡܐ ܥܒܕܝܫܘܥ. ܫܩܠܝ ܠܗ ܬܝܙܐ ܘܩܢܐ، ܗܝ ܗܐ ܦܪܡܐ ܥܒܕܝܫܘܥ. ܡܪܛܘܫ ܡܘܝܬܐ ܠܒܢܐ، ܗܝ ܗܐ ܦܪܡܐ ܥܒܕܝܫܘܥ. ܡܪܛܘܫ ܡܘܝܬܐ ܠܒܢܐ، ܘܗܝ ܗܐ ܦܪܡܐ ܥܒܕܝܫܘܥ. ܥܒܕܝܫܘܥ ܒܪܘܢܐ ܕܒܟܐ، ܗܝ ܗܐ ܦܪܡܐ ܥܒܕܝܫܘܥ. ܥܒܕܝܫܘܥ ܒܪܘܢܐ ܕܒܟܐ، ܘܗܝ ܗܐ ܦܪܡܐ ܥܒܕܝܫܘܥ. ܡܪܝ ܫܩܠܝ ܠܗ ܬܝܙܐ ܘܟܟܐ، ܗܝ ܗܐ ܦܪܡܐ ܥܒܕܝܫܘܥ. ܡܪܝ ܫܩܠܝ ܠܗ ܬܝܙܐ ܘܟܟܐ، ܘܗܝ ܗܐ ܦܪܡܐ ܥܒܕܝܫܘܥ. ܡܪܝ ܡܪܛܘܫ ܡܘܝܬܐ ܠܗ ܒܫܟܐ، ܗܝ ܗܐ ܦܪܡܐ ܥܒܕܝܫܘܥ. ܡܪܛܘܫ ܡܘܝܬܐ ܠܗ ܫܟܐ، ܘܗܝ ܗܐ ܦܪܡܐ ܥܒܕܝܫܘܥ. ܡܪܝ ܘܠܐ ܐܡܝܪܝ ܘܠܐ ܣܝܠܣܝ، ܗܝ ܗܐ ܦܪܡܐ ܥܒܕܝܫܘܥ. ܡܪܝ ܠܐ ܐܡܝܪܝ ܠܐ ܣܝܠܣܝ، ܘܗܝ ܗܐ ܦܪܡܐ ܥܒܕܝܫܘܥ. ܡܪܝ ܒܢܛܘܪܐ ܘܒܢܡܓܠܣܝ، ܗܝ ܗܐ ܦܪܡܐ ܥܒܕܝܫܘܥ. ܒܢܛܘܪܐ ܘܒܢܡܓܠܣܝ، ܘܗܝ ܗܐ ܦܪܡܐ ܥܒܕܝܫܘܥ. ܗܝ ܩܛܠܝ ܠܘܟ ܬܒܪ ܚܨܝ، ܗܝ ܗܐ ܦܪܡܐ ܥܒܕܝܫܘܥ. ܩܛܠܝ ܠܘܟ ܬܒܪ ܚܨܝ، ܘܗܝ ܗܐ ܦܪܡܐ ܥܒܕܝܫܘܥ. ܡܪܝ ܘܐܢܐ ܥܒܕܝܫܘܥ ܘܝܢܐ، ܗܝ ܗܐ ܦܪܡܐ ܥܒܕܝܫܘܥ. ܐܢܐ ܥܒܕܝܫܘܥ ܘܝܢܐ، ܘܗܝ ܗܐ ܦܪܡܐ ܥܒܕܝܫܘܥ. ܡܪܝ ܘܠܐ ܨܕܠܝ ܘܠܐ ܫܒܪܝܢܐ، ܗܝ ܗܐ ܦܪܡܐ ܥܒܕܝܫܘܥ. ܡܪܝ ܠܐ ܨܕܠܝ ܘܠܐ ܫܒܪܝܢܐ، ܘܗܝ ܗܐ ܦܪܡܐ ܥܒܕܝܫܘܥ. ܗܝ ܩܪܨܐ ܕܓܘܪܐ ܘܝܢܐ، ܗܝ ܗܐ ܦܪܡܐ ܥܒܕܝܫܘܥ. ܩܪܨܐ ܕܓܘܪܐ ܘܝܢܐ، ܘܗܝ ܗܐ ܦܪܡܐ ܥܒܕܝܫܘܥ. ܡܪܝ ܘܠܐ ܡܗܝܪܝ ܘܠܐ ܣܝܠܣܝ، ܗܝ ܗܐ ܦܪܡܐ ܥܒܕܝܫܘܥ. ܡܪܝ ܠܐ ܡܗܝܪܝ ܠܐ ܣܝܠܣܝ، ܘܗܝ ܗܐ ܦܪܡܐ ܥܒܕܝܫܘܥ. ܗܝ ܒܢܛܘܪܐ ܘܒܢܡܓܠܣܝ، ܗܝ ܗܐ ܦܪܡܐ ܥܒܕܝܫܘܥ. ܗܝ ܗܘܪ ܡܘܠܐ ܘܕܝܫܘܥ. ܡܪܐ ܒܩܛܠܝ ܠܘܟ ܬܒܪ ܚܨܝ، ܗܝ ܗܘܪ ܡܘܠܐ ܘܕܝܫܘܥ. ܫܘ ܡܪܐ ܥܒܕܝ ܫܘ ܩܘܪܐ ܟܘܡܐ، ܗܝ ܗܘܪ ܡܘܠܐ ܘܕܝܫܘܥ. ܡܪܐ ܥܒܕܝ ܫܘ ܩܘܪܐ ܟܘܡܐ، ܘܗܝ ܗܘܪ ܡܘܠܐ ܘܕܝܫܘܥ. ܘܟܠܝ ܐܠܝ ܨܡܚ ܝܘܡܐ، ܗܝ ܗܘܪ ܡܘܠܐ ܘܕܝܫܘܥ. ܟܠܝ ܐܠܝ ܨܡܚ ܝܘܡܐ، ܗܝ ܗܘܪ ܡܘܠܐ ܘܕܝܫܘܥ. ܫܘ ܡܪܐ ܡܚܙܙܐ ܒܕܣܩܘܠ ܙܘܡܐ، ܗܝ ܗܘܪ ܡܘܠܐ ܘܕܝܫܘܥ. ܡܪܐ ܡܚܙܙܐ ܒܨܠܚ ܙܘܡܐ، ܗܝ ܗܘܪ ܡܘܠܐ ܘܕܝܫܘܥ. ܪܒܐ ܪܒܐ ܨܦܝܝ ܛܒܬܐ ܕܟܪܝ ܠܗ ܚܠܝ ܨܠܝܒܐ، ܡܝܩܪܐ ܨܠܝܒܐ ܓܝܘܪܓܝܣ. ܡܐܟ ܕܒܚܙܝܐ ܝܘܚ، ܐܢܝ ܙܡܝܪ̈ܝܬܐ ܩܕ ܦܝܫܝ ܡܚܘܡܝܐ ܩܐ ܝܘܒܠܐ ܕܒܐܬܝܐ ܝܢܐ، ܪܒܐ ܪܒܐ ܐܠܨܝܬܐ ܝܠܗ ܩܬܢ ܐܬܘܪ̈ܝܐ ܘܩܐ ܝܪܬܘܬܢ ܐܬܘܪܝܬܐ. ܓܢܐ، ܚܬܐ، ܐܝܬܠܢ ܚܕ ܦܝܠܡܐ ܡܢ ܡܬܐ ܕܐܘܪܡܝ، ܠܐ؟ ܐܦ ܗܘ ܩܐ ܡܚܙܘܝܐ. ܝܢ ܐܝܬ ܐܓܪܬܐ ܡܢܕܝ ܒܥܝܬ ܡܚܙܝܬ ܐܕܝܐ؟ ܩܠܟ ܠܐ ܝܘܢ ܒܫܡܥܐ ܠܗ. ܐܓܪܬܐ ܡܢ ܡܝܩܪܐ ܫܡܘܐܝܠ ܒܝܬ ܝܘܢܝܣ، ܒܛܠܒܚ ܡܚܠܝܬܐ ܡܢ ܩܕܡܝܬܐ ܡܢ ܡܝܩܪܐ ܫܡܘܐܝܠ، ܘܡܢ ܒܬܪ ܗܕܐ ܡܢ ܦܪܓܢܢ ܡܘܚܒܐ، ܐܓܪܬܐ ܗܝܪܢܢ ܠܐ ܝܠܗ ܡܨܝܐ ܡܨܠܝ ܠܗ ܡܢ Facebook ܩܕ ܡܚܙܝ ܠܗ، ܡܣܒܒ Facebook ܓܘ ܐܬܪܝܢ ܕܒܝܪܬܐ ܝܠܗ، ܠܐ ܝܘܚ ܡܨܝܐ ܡܦܠܚܚ ܠܗ، ܘܡܝܩܪܐ ܫܡܘܐܝܠ ܐܓܪܬܗ ܫܘܕܪܐ ܗܘܐ ܒܐܘܪܚܐ ܕMessenger، ܘܗܝܪܢܢ ܟܡܐ ܕܟܘܠܫ ܠܗ video ܠܐ ܫܩܝܠܐ ܠܗ ܡܢ ܬܡܐ، ܠܐ ܗܘܝ ܠܗ ܩܕ ܫܩܠ ܗܘܐ ܠܗ ܩܕ ܡܚܙܚ ܗܘܐ ܠܗ ܐܕܝܐ. ܒܛܠܒܚ ܡܚܠܝܬܐ ܡܢ ܟܠ ܚܕ ܡܢܘܟܘܢ، ܕܝܠܢܐܝܬ ܡܝܩܪܐ ܫܡܘܐܝܠ ܪܒܐ ܚܒܪ̈ܢܐ ܫܦܝܪ̈ܐ ܐܡܝܪܐ ܗܘܐ ܩܬܢ، ܘܟܠ ܚܘܒܐ ܘܐܝܩܪܐ ܡܘܚܙܐ ܠܗ ܩܐ ܕܝܢ، ܩܐ ܪܒܝ ܣܡܝܪ، ܩܐ ܗܓܝܢܐ ܐܬܘܪܝܐ، ܐܝܢܐ ܪܒܐ ܡܦܫܡܢܬܐ ܝܠܗ. ܦܪܓܢܢ ܡܘܚܒܐ، ܘܐܢܐ ܕܐ ܐܕܝܐ ܠܐ ܝܘܢ ܡܨܝܐ ܦܬܚܢ Facebook ܕܐܟܝ ܟܠ ܥܕܢܐ ܕܚܘܪܙܢܝ ܦܬܚܐ ܝܘܢ، ܒܚܙܝܐ ܝܘܢ ܐܓܪ̈ܝܬܘܟܘܢ، ܒܚܙܝܐ ܝܘܢ comment ܕܝܘܟܘܢ. ܐܚܟܝ ܚܕܟܡܐ ܪܦܦ ܡܨܝ ܠܝ ܒܬܠܝܦܘܢܝ ܦܬܚܢ. ܚܙܐ ܠܝ ܩܕ ܡܝܩܪܬܐ ܡܪܝܡ ܘܪܕܐ ܝܠܗ ܥܡܢ ܓܘ ܚܘܪܙܐ، ܘܪܒܐ ܪܒܐ ܬܡܐ comment ܟܬܝܒܐ ܝܬܘܢ، ܐܝܢܐ ܫܡܢܘܟܘܢ ܠܐ ܦܠܝܛ ܠܗܘܢ، ܚܙܢ ܗܘܐ ܠܗܘܢ. ܠܐ ܝܘܢ ܒܝܕܥܝܐ ܚܪܬܐ ܒܬ ܗܘܝ ܠܝ ܦܪܣܬ Facebook ܦܬܚܢ ܚܙܢ ܠܗܘܢ ܟܠܗ. ܗܘܝܬܘܢ ܪܒܐ ܒܣܝܡܐ، ܐܝܬܠܢ ܐܝܩܪܐ ܒܟܠ ܚܕ ܡܢܘܟܘܢ ܩܕ ܝܬܘܢ ܥܡܢ ܒܟܠ ܚܘܪܙܐ ܕܝܢ، ܒܟܠ ܚܘܪܙܐ ܚܝܐ، ܘܡܚܙܘܝܐ ܝܬܘܢ ܚܘܒܘܟܘܢ. ܦܚܠܝܬܘܢ ܠܢ ܩܕ ܐܕܝܘܡ ܐܓܪ̈ܝܬܘܟܘܢ ܐܚܢܢ ܠܐ ܝܘܚ ܡܚܙܘܝܐ، ܡܣܒܒ ܪܒܐ ܙܚܡܬ ܝܠܗ ܩܬܢ ܐܕܝܐ ܡܦܠܚܚ ܠܗ Facebook ܕܐܟܝ ܕܐܡܝܪܝ. ܐܝܢܐ ܐܙܠܚ ܠܩܕܡܐ ܓܘ ܚܘܪܙܢܝ، ܠܐ ܝܘܢ ܒܝܕܥܝܐ ܢܝܢܘܣ ܐܝܟܐ ܝܠܗ، ܡܘܕܝ ܬܦܩ ܠܗ، ܩܡܘ ܠܐ ܝܘܚ ܒܚܙܝܘܗ، ܒܠܟܐ ܕܐܘܦ ܟܣ ܕܐܘܢ ܟܬܪܐ ܐܝܬܢ ܩܕ ܠܐ ܝܠܗ ܦܠܝܛܐ ܐܕܝܐ ܥܡܢ ܓܘ ܚܘܪܙܢ. ܐܝܢܐ ܐܝܬܠܢ video ܡܢ ܡܬܐ ܕܐܘܪܡܝ، ܪܒܝ ܣܡܝܪ، ܐܡ ܫܢܬܐ ܗܘܐ ܠܐ ܚܠܛܢ، ܫܢܬܐ ܕ17 ܒܚܫܒܢ، ܐܝܬ ܗܘܐ ܠܘܟ ܣܚܒܪܬܐ ܥܠ ܐܬܪܐ ܕܪܘܣܝܐ. ܗܐ، ܒܚܘܫܒܝ ܫܢܬܐ 2017 ܗܘܐ ܐܬܐ ܗܘܐ ܠܢ ܐܢܐ ܘܒܪܬ ܙܘܓܝ ܠܬܡܐ ܠܡܕܝܢܬܘܟܘܢ ܫܦܝܪܬܐ ܟܪܣܢܕܪ، ܘܚܫ ܠܢ ܡܚܕܕܐ ܠܡܬܐ ܕܐܘܪܡܝ. ܠܐܟܐ ܚܫܚܬܐ ܝܠܗ ܠܡܕܟܘܪܐ ܚܬܐ ܓܢܐ، ܣܒܒ ܪܒܐ ܐܢܫ̈ܐ ܠܐ ܝܢܐ ܫܡܝܥܐ ܒܘܬ ܕܐܝܐ ܡܬܐ، ܩܕ ܝܠܗ ܡܘܬܒܬܐ ܒܫܡܐ ܕܐܘܪܡܝ ܐܨܠܝܬܐ ܕܝܠܗ ܓܘ ܐܝܪܢ، ܐܬܪܐ ܕܐܝܪܢ. ܐܢ ܐܬܘܪ̈ܝܐ ܕܗܘܝ ܥܪܝܩܐ ܡܢ ܒܬܪ ܦܠܫܐ ܩܕܡܝܐ ܘܚܝܫܐ ܠܐܬܪܐ ܕܪܘܣܝܐ ܕܗܘ ܙܒܢܐ، ܬܡܐ ܟܕ ܡܩܕܡ ܥܕܢܐ ܡܘܚܙܝܐ ܝܗܘܐ ܪܒܐ ܚܘܒܐ ܘܐܝܩܪܐ ܩܐ ܐܘܪܣܢܝܐ، ܝܢ ܐܢܝ ܦܠܫ̈ܐ ܕܡܠܟܐ ܐܘܪܣܢܝܐ، ܟܐ ܦܝܫܝ، ܫܡܐ ܝܗܘܐ Kazakhs، ܘܠܕܟܪܐ ܣܒ̈ܐ ܕܝܢ ܟܐ ܫܡܥܢ ܗܘܐ ܡܢ ܣܒܝ ܒܒܐ ܕܝܡܝ، ܟܐ ܩܪܝ ܗܘܘ ܐܢܝ ܩܙܚܝ̈ܐ، ܟܐ ܐܡܪܝ ܗܘܘ ܩܙܚܝ̈ܐ ܡܗܘܝܪܐ ܠܢ، ܦܠܝܫܐ ܝܢܐ ܡܢܢ ܕܪܩܘܒܠ ܬܘܪܟܝܐ ܘܩܘܪܕܝܐ. ܗܝܓܗ ܐܢܝ ܩܙܚܝ̈ܐ ܝܢ Kazakhs ܐܝܬ ܗܘܐ ܠܗܘܢ ܪܒܐ ܐܪܥܬܐ، ܣܒܒ ܐܢܝ ܡܚܡܝ ܗܘܘ ܠܗ ܡܠܟܐ ܕܪܘܣܝܐ، ܡܠܟܐ ܕܪܘܣܝܐ ܗܘܐ ܠܗ ܪܒܐ ܐܪܥܬܐ. ܘܐܢܝ ܩܙܚܝ̈ܐ ܪܒܐ ܡܘܚܒܢ̈ܐ ܩܐ ܐܬܘܪ̈ܝܐ، ܩܕ ܚܙܐ ܠܗ ܩܕ ܐܦ ܥܡܐ ܐܬܘܪܝܐ ܚܕ ܥܡܐ ܦܠܫܐ ܝܠܗ ܘܠܒܢܐ ܝܠܗ. ܐܝܡܢ ܕܪܚܫ ܠܗ ܐܬܘܪ̈ܝܐ ܠܐܬܪܐ ܕܪܘܣܝܐ ܘܚܕܟܡܐ ܫܘܬܐܣ ܠܗ ܓܘ ܕܗܝ ܦܢܝܬܐ ܕܟܪܣܢܕܪ، ܐܢܝ ܩܙܚܝ̈ܐ ܘܠܝ ܐܪܥܐ ܩܐ ܐܬܘܪ̈ܝܐ، ܐܡܝܪܗ ܫܩܘܠܘܢ ܘܒܢܘ ܠܘܟܘܢ ܡܬܘܬ̈ܐ. ܗܝܓܗ ܐܝܐ ܡܬܐ ܐܬܘܪܝܬܐ ܒܠܚܘܕ ܕܐܝܬ ܓܘ ܐܬܪܐ ܕܪܘܣܝܐ، ܘܦܝܫܬܐ ܝܠܗ ܒܢܝܬܐ ܡܢ ܗܘ ܙܒܢܐ ܡܢ ܙܘܕܐ ܠ100 ܫܢ̈ܐ، ܘܗܠ ܐܕܝܘܡ ܝܘܡܐ ܦܝܫܐ ܝܠܗ ܝܕܝܥܬܐ ܒܫܡܐ ܕܡܬܐ ܐܬܘܪܝܬܐ ܐܘܪܡܝ. ܐܝܢܐ ܐܝܬ ܓܘܗ ܐܕܝܘܡ ܝܘܡܐ ܚܝܢ̈ܐ ܐܪ̈ܡܢܝܐ، ܐܘܪ̈ܘܣܢܝܐ، ܘܐܦ ܐܡܘܬ̈ܐ ܐܚܪ̈ܢܐ، ܡܢ ܐܡܘܬ̈ܐ ܐܚܪ̈ܢܐ. ܘܐܝܬ ܐܘܪ̈ܘܣܢܝܐ، ܕܝܢܐ ܐܘܪ̈ܘܣܢܝܐ ܒܣ ܚܫܒܝ ܠܗ ܓܢܝܗܝ ܐܬܘܪ̈ܝܐ، ܡܕܥܬܢܐ ܚܘܒܐ ܩܐ ܐܬܘܪ̈ܝܐ، ܘܬܦܝܩܐ ܝܘܚ ܒܚܕ ܡܢܗ، ܠܐ ܢܬܚܪܐ ܠܗ ܫܡܗ، ܡܝܩܪܬܐ ܓܢܐ، ܡܘܕܝ ܝܗܘܐ ܫܡܐ ܕܗܘ ܦܪܨܘܦܐ ܕܐܡܝܪܗ ܐܢܐ ܓܘ ܠܒܝ ܐܬܘܪܝܐ ܝܘܢ، ܐܦܢ ܝܘܢ ܐܘܪܘܣܢܝܐ. ܗܝܓܗ ܓܘ ܕܐܗܐ ܡܕܝܢܬܐ ܟܐ ܙܝܚܝ ܥܕܥܐܕܐ، ܒܫܡܐ ܕܥܕܥܐܕܐ ܕܚܘܒܐ، ܘܟܦܫܝ ܐܬܘܪ̈ܝܐ ܡܢ ܟܠܗ ܪܘܣܝܐ، ܘܓܬܝ ܐܬܘܪ̈ܝܐ ܐܦ ܚܕ ܚܕ ܓܗܐ ܡܢ ܐܬܪ̈ܘܬܐ ܦܪ̈ܝܫܐ، ܫܪܝܟܝ ܬܡܐ. ܐܗܐ ܥܕܥܐܕܐ ܫܩܠ ܫܘܦܐ ܬܠܬܐ ܝܘܡܬ̈ܐ، ܓܘ ܫܘܪܝܐ ܕܚܙܝܪܢ، ܐܝܡܢ ܕܝܠܗ ܗܪ ܒܢܕܢܬܐ ܕܒܛܝܠܘܬܐ، ܟܕ ܝܗܘܐ ܝܘܡܐ ܕܙܟܘܬܐ، ܩܕ ܩܪܡ ܠܗܝ ܝܢ ܙܟܝܢ̈ܐ ܚܝܠܘܬ̈ܐ ܕܡܨܚ ܕܐܡܪܚ ܕܐܢܝ ܕܐܬܪ̈ܘܬܐ ܐܚܪ̈ܢܐ ܠܢܙܝ̈ܐ ܦܠܫܐ ܬܪܝ. ܡܢ ܗܕܟ، ܓܘ ܕܐܢܝ ܝܘܡܢ̈ܐ ܦܝܫܐ ܝܠܗ ܥܒܝܕܐ ܗܘܐ ܥܕܥܐܕܐ ܡܢ ܙܡܪܐ ܘܪܩܕܐ ܘܡܛܠܝܬ̈ܐ ܦܪ̈ܝܫܐ ܓܘܬܐ ܘܣܦܘܪܬ، ܘܐܦ ܙܘܝܚܐ ܕܙܟܘܬܐ ܕܦܐܫ ܬܘܡܡܐ ܬܡܐ ܒܝܘܡܐ ܕܬܠܬܐ ܕܐܗܐ ܥܕܥܐܕܐ. ܗܝܓܗ ܐܕܝܐ ܠܐ ܝܕܥܢ ܐܢ ܒܥܝܬ ܡܙܝܕܬ ܚܕ ܡܢܕܝ ܐܚܪܢܐ ܚܬܐ ܓܢܐ، ܡܢ ܩܕܡ ܕܡܚܙܚ ܚܕܟܡܐ ܠܘܩܛ̈ܐ ܡܢ ܕܐܢܝ ܪܒܐ ܦܠܝܡܐ ܝܘܚ ܗܘܐ ܓܪܝܫܐ ܡܢ ܬܡܐ. ܗܝܓܗ ܠܐ ܝܕܥܢ ܡܘܕܝ ܚܝܬ ܪܒܝ ܣܡܝܪ، ܪܒܐ ܪܒܐ ܪܘܝܚܬܐ ܗܘܩܝ ܠܘܟ ܒܘܬ ܡܬܐ ܕܐܘܪܡܝ، ܒܘܬ ܕܐܗܐ ܥܕܥܐܕܐ، ܒܘܬ ܬܫܥܝܬܐ ܕܡܬܐ ܕܐܘܪܡܝ. ܚܝܬ ܡܝܩܪܐ، ܩܕ ܕܟܪܘܟ ܒܙܘ ܝܠܗ ܡܝܩܪܐ ܝܒܓܢܝ ܠܘܦܬܝܢ، ܝܠܗ ܡܠܦܢܐ، ܝܗܘܐ ܕܝܪܟܬܘܪ ܕܡܕܪܫܬܐ ܪܒܐ ܫܢ̈ܐ، ܘܝܠܗ ܐܘܪܘܣܢܝܐ ܝܠܝܕܐ ܕܡܬܐ ܕܐܘܪܡܝ، ܘܐܘܢ ܝܠܗ ܒܪܘܢܐ ܕܐܢܝ ܩܙܟܝ̈ܐ ܩܕ ܩܘܒܠܐ ܝܢܐ ܩܐ ܐܬܘܪ̈ܝܐ ܓܘ ܐܘܪܡܝ، ܘܡܘܕܐ ܠܗ ܥܡ ܐܬܘܪ̈ܝܐ ܓܘܪܘܣܐ ܝܠܗ، ܥܡ ܚܕܕܐ ܗܘܝܐ ܝܢܐ ܓܘ ܥܠܘܠܐ، ܛܒܘܠܐ ܓܘܬܐ، ܘܡܘܕܐ ܠܗ ܗܘܝܐ ܝܢܐ ܒܪܫܐ ܠܡܕܪܫܬܐ، ܩܠܬܝܗܝ ܚܘܦܝܝ ܒܪܚܛܐ ܓܘ ܕܐܢܝ ܕܫܝܬ̈ܐ ܕܐܘܪܡܝ، ܘܐܢܬ ܓܢܘܟ ܫܡܥ ܠܘܟ ܩܕ ܗܘ ܦܪܨܘܦܐ ܗܡܙܘܡܐ ܝܠܗ ܒܠܫܢܐ ܕܝܢ ܒܥܣܩܘܬܐ، ܐܝܢܐ ܚܕܟܡܐ ܡܢܕܝܢ̈ܐ ܗܡܙܘܡܐ ܝܠܗ ܘܦܪܡܘܝܐ ܝܠܗ. ܪܒܐ ܨܦܝܝ ܦܪܡܘܝܐ ܝܠܗ ܠܫܢܐ ܕܝܢ. ܘܟܘ ܥܕܢܐ ܐܡܪܐ ܝܠܗ ܐܢܐ ܓܘ ܠܒܝ ܝܘܢ ܐܬܘܪܝܐ. ܗܘܝܬ ܒܣܝܡܐ ܩܕ ܕܟܝܪܐ ܠܘܟ ܐܢܝ ܝܘܡܢ̈ܐ ܒܣܝܡ̈ܐ ܩܕ ܝܘܚ ܗܘܐ ܡܘܕܠ ܓܘ ܐܘܪܡܝ، ܘܟܠ ܦܪ̈ܓܢܢ ܡܚܒ̈ܝ ܡܨܝ ܐܢܝ ܒܝܕܝܘ ܚܙܝ ܠܗܘܢ ܕܐܟܝ ܕܗܝ ܥܕܢܐ ܐܡܪܝ ܓܘ All Assyrians، ܦܬܚܝܬܘܢ ܠܗ Assyrians of Russia، ܘܬܡܐ ܒܚܙܝܬܘܢ ܐܘܪܡܝ ܘܟܠ ܒܝܕܝܘ ܝܢܐ ܬܡܐ. ܐܕܝܐ ܐܝܬܠܢ ܒܝܕܝܘ ܡܢ ܐܘܪܡܝ، ܝܘܡܐ ܩܕܡܝܐ ܕܐܗܐ ܙܘܝܚܐ، ܦܬܚܬܐ ܕܐܗܐ ܥܕܥܐܕܐ، ܘܪܒܝ ܣܡܝܪ ܚܕܟܡܐ ܚܒܪ̈ܢܐ ܬܡܐ ܥܠ ܒܝܡܐ ܗܘܡܙܡ ܠܗ ܩܐ ܟܠ ܐܪ̈ܚܐ ܕܩܕ ܝܗܘܐ ܬܡܐ، ܪܒܐ ܣܘܕܢ̈ܐ ܡܢܕܝܢ̈ܐ ܐܡܝܪܗ، ܘܡܢ ܒܬܪ ܗܕܐ ܬܪܝ ܕܐܢܝ ܡܫܘܚܝܬ̈ܐ ܕܩܕ ܓܢܗ ܡܘܠܚܡܐ ܠܗ، ܟܬܝܒܐ ܠܗ، ܩܪܝܐ ܠܗ ܬܡܐ ܥܠ ܐܝܩܪܐ ܕܟܠ ܒܢܝ̈ ܐܘܡܬܢ. ܐܢܐ ܒܝܕܝܘ ܘܕܩܛܘܢ ܣܗܡܐ ܣܗܡܐ ܝܬܘܢ، ܗܝ ܕܘܟܬܐ ܕܩܕ ܐܢܐ ܬܪܓܘܡܐ ܝܘܢ ܗܡܙܡܬܐ ܕܪܒܝ ܣܡܝܪ ܒܠܫܢܐ ܐܘܪܘܣܢܝܐ، ܩܛܝܬܐ ܝܘܢ ܩܕ ܠܐ ܡܪܝܚܚ ܠܗ ܥܠܘܟܘܢ، ܐܚܟܝ ܩܕ ܫܡܥܝܬܘܢ ܠܗ ܗܡܙܡܬܐ ܕܪܒܝ ܣܡܝܪ. ܐܠܟܣܢܕܪ، ܐܘܪܡܝܐ، пожалуйста. ܒܢܝ̈ ܐܘܡܬܝ ܚܒܝܒ̈ܐ، ܐܒܪܗܡ ܫܘܦܘܢ ܛܒܐ، ܟܕ ܝܕܥܢ ܚܕܟܡܐ ܡܢܘܟܘܢ ܠܐ ܦܪܡܝ ܠܫܢܐ ܐܬܘܪܝܐ، ܡܢ ܗܕܟ ܛܠܒ ܠܝ ܕܡܝܩܪܬܐ ܓܢܐ ܝܘܚܢܘܒܐ ܦܩܕܐ ܥܡܝ ܩܕ ܬܪܓܡܐ ܗܡܙܡܬܐ ܕܐܡܪܢܗ ܠܠܫܢܐ ܐܘܪܘܣܢܝܐ. Я буду переводить всё, что скажет Раби Самир, так как многие здесь не понимают ассирийского языка, к великому сожалению. Поэтому я буду в роли переводчика. Раби Самир Хошаба, преподаватель кафедры машиностроения и механики в университете Линнеус, город Векхо, Швеция. ܡܢܕܝ ܩܕܡܝܐ ܒܥܝܢ ܐܡܪܢ ܕܐܢܐ ܘܒܪܬ ܙܘܓܝ ܡܘܢܐ ܚܘܫܒܐ ܪܒܐ ܪܒܐ ܚܕܝܐ ܝܘܚ ܘܐܝܩܪܢ ܪܒܐ ܓܘܪܐ ܝܠܗ ܝܘܚ ܠܐܟܐ ܘܫܪܘܟܐ ܥܡܘܟܘܢ ܓܘ ܕܐܗܐ ܥܕܥܐܕܐ ܕܚܘܒܐ. ܒܫܪܪܐ ܐܗܐ ܫܡܐ ܕܚܘܒܐ ܪܒܐ ܝܠܗ ܠܚܝܡܐ ܩܐ ܕܐܗܐ ܥܕܥܐܕܐ، ܩܐ ܕܐܗܐ ܙܘܝܚܐ، ܣܒܒ ܒܚܙܝܐ ܝܘܢ ܘܒܚܙܝܐ ܝܘܚ ܘܒܪܓܫܐ ܝܘܚ ܚܘܒܐ ܐܝܡܢ ܕܐܬܐ ܠܢ ܘܬܦܩ ܠܢ ܠܐܟܐ ܒܝܘܟܘܢ. ܐܗܐ ܚܘܒܐ ܘܐܗܐ ܐܘܡܬܢܝܘܬܐ ܕܡܚܙܘܝܐ ܝܬܘܢ ܠܗ ܡܙܝܘܕܐ ܝܠܗ ܡܢ ܪܓܫܬܢ ܐܘܡܬܢܝܬܐ، ܘܐܗܐ ܚܕ ܡܢܕܝ ܪܒܐ ܪܒܐ ܡܦܨܚܢܐ ܝܠܗ. ܘܐܢܐ ܒܬ ܛܠܒܢ ܡܢ ܟܠܝܗܝ ܒܢܝ̈ ܐܘܡܬܝ ܟܠ ܐܝܟܐ ܕܗܘܝ ܕܬܦܩܝ ܠܐܟܐ ܘܕܫܪܟܝ ܓܘ ܕܐܗܐ ܥܕܥܐܕܐ. ܚܫܚܬܐ ܝܠܗ ܠܡܕܟܘܪܐ ܩܕ ܐܢܐ ܘܡܝܩܪܬܐ ܓܢܐ ܦܠܚܐ ܝܘܚ ܓܘ ܕܦܐ ܐܠܟܬܪܘܢܝܐ ܕܗܓܝܢܐ ܐܬܘܪܝܐ ܡܢ ܬܠܬܐ ܫܢ̈ܐ. ܘܐܗܐ ܬܪܡܝܬܢ ܝܢ ܐܗܐ project ܐܝܬ ܠܗ ܪܒܐ ܢܝܫ̈ܐ. ܚܕ ܡܢ ܢܝܫܐ ܝܠܗ ܚܡܝܬܐ ܕܠܫܢܐ ܐܬܘܪܝܐ. ܠܫܢܐ ܬܪܝ، ܒܪܝܬܐ ܕܚܕ ܐܣܘܪܐ ܒܝܢܬ ܐܬܘܪ̈ܝܐ ܟܠ ܕܘܟܬܐ ܕܗܘܝ. ܘܦܪܝܫܐܝܬ ܒܝܢܬ ܐܬܘܪ̈ܝܐ ܕܪܘܣܝܐ، ܐܬܪܐ ܕܪܘܣܝܐ ܘܐܬܪ̈ܘܬܐ ܐܚܪ̈ܢܐ. ܣܒܒ ܙܒܢܐ ܕܚܘܝܕܐ ܣܘܒܝܬܝܐ ܦܝܫܬܐ ܗܘܐ ܐܘܪܚܐ ܕܒܝܪܬܐ، ܠܝܬ ܗܘܐ ܐܣܘܪܐ ܒܝܢܬ ܐܬܘܪ̈ܝܐ ܓܘ ܚܘܝܕܐ ܣܘܒܝܬܝܐ ܘܓܘ ܐܬܪ̈ܘܬܐ ܐܚܪ̈ܢܐ. ܘܒܚܕܝܐ ܝܘܢ ܕܐܡܪܢ ܩܕ ܐܝܬ ܐܢܫ̈ܐ ܡܢ ܐܬܪ̈ܘܬܐ ܐܚܪ̈ܢܐ ܕܡܘܫܟܚܢܐ ܚܙܡܢ̈ܐ ܠܐܟܐ ܓܘ ܪܘܣܝܐ ܒܐܘܪܚܐ ܕܕܦܢ ܗܓܝܢܐ ܐܬܘܪܝܐ. ܘܐܦ ܐܢܝ ܚܘܪܙܐ ܕܐܗܐ ܥܕܥܐܕܐ ܦܝܫܐ ܝܢܐ ܡܢ ܚܕ ܬܠܬ ܫܢ̈ܐ ܦܪܝܣܐ ܓܘ ܕܦܢ ܕܗܓܝܢܐ ܐܬܘܪܝܐ. ܡܫܘܚܬܝ ܩܕܡܝܬܐ ܬܚܘܬ ܟܘܢܝܐ ܢܛܘܪܐ ܕܟܪܡܐ، ܦܝܫܐ ܝܠܗ ܕܒܝܚܬܐ ܩܐ ܟܠ ܕܐܢܝ ܐܬܘܪ̈ܝܐ، ܟܠ ܐܬܘܪܝܬܐ ܘܐܬܘܪܝܐ ܕܦܝܫܐ ܝܢܐ ܥܠ ܐܪܥܐ ܕܐܬܘܪ، ܐܪܥܐ ܕܐܬܘܪ ܡܕܡܘܝܐ ܝܢܐ ܠܟܪܡܐ ܘܐܢܝ ܦܪ̈ܨܘܦܐ ܒܢܛܪܐ ܝܢܐ ܕܐܗܐ ܟܪܡܐ. Первое стихотворение называется «ܢܛܘܪܐ ܕܟܪܡܐ». ܢܛܘܪܐ — это сторож, охранник, тот, кто сохраняет что-то, оберегает. А ܟܪܡܐ — это виноградник. И оно посвящено всем тем, кто на нашей родине. Ну, виноградник, он имеет в виду вот те саженцы на родине. ܐܢܐ ܠܐ ܛܠܒܢ ܚܕܐ ܓܢܐ ܬܪܓܡܬܐ ܕܡܫܘܚܬܐ ܣܒܒ ܬܪܓܡܬܐ ܕܡܫܘܚܬܐ ܪܒܐ Да, стихотворение переводить невозможно, поэтому перевода не будет. Только те, кто понимают язык, смогут понять стихотворение «ܢܛܘܪܐ ܕܟܪܡܐ». ܒܣ ܦܩܕ ܪܒܝ ܣܡܝܪ. ܡܪܝ ܢܛܘܪܐ ܕܟܪܡܐ. ܒܥܕܢ ܣܝܒܘܬܝ ܘܕܠܐ ܫܠܡܘܬܝ ܛܪܕܝ ܡܢ ܐܬܪܝ، ܐܦ ܬܓܐ ܚܘܪܐ ܥܠ ܪܫܝ ܩܛܝܪܐ ܘܠܐ ܕܒܩ ܠܗܘܢ ܩܕܪܝ. ܐܢܐ ܠܐ ܥܪܩܢ، ܫܘܬ ܢܝܙܐ ܕܣܡܐ ܚܘܩܝ ܓܘ ܨܕܪܝ. ܠܐܟܐ ܝܘܢ ܝܠܝܕܐ، ܠܐܟܐ ܒܬ ܗܘܐ ܒܝܬܝ ܘܒܝܬ ܩܒܪܝ. ܐܕܒܝܬܐ ܡܣܘܦܝܐ ܐܚܕܐ ܗܝܡܢܬܐ ܡܢ ܒܒܝ ܩܬܝ. ܠܐܟܐ ܝܠܗ ܚܩܠܝ، ܐܗܐ ܝܠܗ ܟܪܡܝ ܕܝܝ ܘܒܢܝ̈ ܡܬܝ. ܐܢܐ ܠܐ ܥܪܩܢ، ܠܐܟܐ ܒܕ ܡܝܬܢ ܠܘܬ ܐܚܘܢܝ ܘܚܬܝ. ܝܪܬܘܬܝ ܐܝܐ ܘܠܝܬܐ ܩܦܝܬܐ ܒܩܕܠ ܒܪܘܢܝ ܘܒܪܬܝ. ܐܟܢܨ ܗܘܐ ܒܐܪܥܐ ܐܢܐ ܐܣܝܪܐ ܝܘܢ ܒܐܝܐ ܝܪܬܘܬܐ. ܐܢ ܦܐܫ ܥܩܝܪܐ ܒܩܛܥ ܘܪܝܕܐ ܡܚܝܐ ܐܝܬܘܬܐ، ܒܕܘܡܝܐ ܕܚܕ ܛܝܪܐ ܓܘ ܐܣܝܪܘܬܐ ܚܪܝܡܐ ܡܢ ܚܐܪܘܬܐ، ܗܕܟ ܒܕ ܡܝܬܢ ܚܕ ܡܘܬܐ ܣܪܝܐ ܠܐ ܒܣܝܡܘܬܐ. ܕܝܬܩ ܒܟܬܘܢ ܩܐ ܒܪܬܝ ܚܠܝܬܐ ܘܒܪܘܢܝ ܓܢܒܪܐ، ܠܐ ܣܪܒܝ ܠܫܡܝ ܒܗܦܟܐ ܕܐܕ ܡܢܕܝ ܫܩܠܝ ܫܘܒܗܪܐ، ܕܡܢ ܛܘܗܡܐ ܪܡܐ ܕܣܪܓܘܢ ܘܣܢܚܝܪܝ ܘܐܫܘܪ ܢܝܪܪܐ، ܘܡܢ ܢܦܠ ܒܬܒܝܠ ܒܦܐܫ ܬܘܬܒܐ ܘܡܛܠܒ ܐܝܩܪܐ. ܗܕܟ ܒܬ ܟܬܒܝ ܥܠ ܟܐܦܐ ܕܩܒܪܝ ܒܣܕܪܐ ܕܚܘܬܡܐ، ܠܐܟܐ ܢܝܚܐ ܝܠܗ ܚܕ ܒܪܘܢܐ ܕܐܬܘܪ ܪܚܘܡܐ ܕܫܠܡܐ، ܢܛܘܪܐ ܕܟܪܡܐ، ܕܒܚܢܐ ܕܚܝ̈ܐ، ܚܫܝܚܐ ܪܘܡܪܡܐ، ܥܠܗ ܒܬ ܨܡܚ ܙܠܓܐ ܩܕܡܝܐ ܒܙܪܩܬܐ ܕܐܝܡܡܐ. ܢܛܘܪܐ ܕܟܪܡܐ، ܕܒܚܢܐ ܕܚܝ̈ܐ، ܚܫܝܚܐ ܪܘܡܪܡܐ، ܥܠܗ ܒܬ ܨܡܚ ܙܠܓܐ ܩܕܡܝܐ ܒܙܪܩܬܐ ܕܐܝܡܡܐ. ܡܫܘܚܬܝ ܬܪܝܢܬܐ ܝܠܗ ܬܚܘܬ ܟܘܢܝܐ ܒܪܬܐ ܕܐܬܘܪ. ܐܝܐ ܡܫܘܚܬܐ ܦܝܫܬܐ ܝܠܗ ܟܬܝܒܬܐ ܩܐ ܐܝܩܪܐ ܕܒܪܬ ܙܘܓܝ ܡܘܢܐ ܚܘܫܒܐ، ܘܗܠܒܬ ܝܠܗ ܩܐ ܐܝܩܪܐ ܕܟܠ ܐܬܘܪܝܬܐ ܕܚܡܘܝܐ ܝܠܗ ܠܫܢܐ ܘܝܪܬܘܬܐ ܐܬܘܪܝܬܐ. Второе своё стихотворение я назвал «ܒܪܬܐ ܕܐܬܘܪ», это дочь Ассирии. Посвятил его своей супруге Моне Хошаба. И, естественно, это стихотворение посвящается всем дочерям Ассирии. ܡܓܕ ܐܡܝܪܝ، ܒܪܬܐ ܕܐܬܘܪ. ܦܬܐ ܒܫܡܫܐ ܡܘܢܫܩܬܐ ܘܟܘܣܐ ܨܘܨܝܬܐ ܓܕܝܠܐ. ܥܝܢܐ ܡܢ ܓܘܢܐ ܕܠܠܝܐ ܟܘܡܝܢܐ ܘܟܚܝܠܐ ܒܡܝܠܐ. ܣܡܘܩܐ ܪܫܝܡܐ ܠܣܦܘ̈ܬܐ ܒܛܠܘܠܐ ܕܪܡܫܐ ܬܠܝܠܐ، ܫܘܦܪܐ ܕܫܡܝܪܡ ܘܥܫܬܪ ܓܘ ܟܝܢܐ ܘܕܡܐ ܓܒܝܠܐ. ܒܪܣܡܬܐ ܕܥܠ ܣܦܘ̈ܬܐ ܕܡܝܬܐ ܠܣܗܪܐ ܒܕܪܝܐ، ܘܨܨܢܐ ܘܨܘܪܬܐ ܕܦܬܐ ܣܩܝܠܐ ܒܦܨܚܐ ܟܝܢܝܐ، ܟܠ ܐܝܡܢ ܕܩܪܝܐ ܒܝܝ ܚܒܝܒܝ ܐܬܘܪܝܐ، ܠܒܝ ܓܘ ܨܕܪܝ ܦܫܪ ܒܕܘܡܝܐ ܕܦܘܢܕܐ ܒܠܗܝܐ. ܐܝܟ ܘܪܕܐ ܒܝܢܬ ܙܗܪ̈ܐ ܓܘ ܓܢܬܐ ܕܚܒܘܪ ܣܩܝܠܬܐ، ܫܬܝܬܐ ܡܢ ܡܝ̈ܐ ܨܠܘܠܐ ܕܡܛܪܐ ܕܢܝܣܢ ܬܠܝܠܬܐ، ܚܩܪܐ ܘܫܘܦܪܐ ܕܒܝܬ ܢܗܪܝܢ ܕܡܢ ܥܦܪܐ ܕܐܬܘܪ ܓܒܝܠܬܐ، ܒܪܝܬܐ ܝܠܗ ܡܢ ܐܒܗ̈ܐ ܝܡܝܐ ܕܐܠܗܐ ܚܫܝܠܬܐ. ܝܡܐ ܕܚܟܡܬܐ ܘܗܘܢܐ ܝܗܡܙܡܐ ܟܡܐ ܠܫܢ̈ܐ، ܪܢܝܐ ܫܩܝܠܬܐ ܡܢ ܟܬܒ̈ܐ ܕܐܒܗ̈ܬܐ ܡܠܦܢ̈ܐ، ܫܦܝܪܐ ܝܢܐ ܕܘܒܪܐ ܒܪܬ ܐܟܪ̈ܐ ܘܓܢܢ̈ܐ، ܘܩܢܝܬܐ ܡܢ ܒܬܝ ܕܪܫܐ ܡܪܕܘܬܐ ܥܡ ܝܘܠܦܢ̈ܐ. ܡܢ ܠܒܐ ܕܐܬܘܪ ܒܪܝܬܐ ܘܡܢ ܥܠܥܠ ܕܦܢܐ ܕܠܒܝ، ܚܘܐ ܫܘܬܦܬܐ ܕܪܘܚܝ ܘܥܫܬܪ ܐܠܗܬܐ ܕܚܘܒܝ. ܡܢ ܩܕܡ ܟܡܐ ܐܠܦ̈ܐ ܫܢ̈ܐ ܫܝܬܐ ܝܗܘܐ ܒܥܘܡܩܐ ܕܥܘܒܝ، ܟܕ ܥܝܢܝ ܢܦܠ ܠܗܘܢ ܠܥܝܢܐ ܐܝܟ ܕܒܪܩܐ ܩܛܠܗ ܐܒܝ. ܚܠܡܐ ܕܠܝܠܐ ܚܙܝܐ ܠܝ ܒܕܘܡܝܐ ܕܝܘܢܐ ܡܟܝܟܬܐ، ܦܪܚܐ ܓܘ ܪܩܝܥܐ ܕܚܘܒܝ ܚܕܝܬܐ ܝܗܘܐ ܘܠܐ ܝܗܘܐ ܟܟܝܚܬܐ. ܐܝܙܓܕܐ ܕܚܘܒܐ ܡܕܥܝ ܩܐ ܚܒܘܪܝܬܝ ܒܪܝܟܬܐ، ܠܒܝ ܡܢ ܥܘܒܝ ܓܢܒ ܠܗ ܘܪܓܫܝ ܘܝܣܪܝ ܠܗ ܟܪܝܟܬܐ. ܐܝܙܓܕܐ ܕܚܘܒܐ ܡܕܥܝ ܩܐ ܚܒܘܪܝܬܝ ܒܪܝܟܬܐ، ܠܒܝ ܡܢ ܥܘܒܝ ܓܢܒ ܠܗ ܘܪܓܫܝ ܘܝܣܪܝ ܠܗ ܟܪܝܟܬܐ. ܘܒܣܝܡܐ ܪܒܐ ܪܒܐ، ܘܪܒܐ ܛܥܢܢܐ ܡܢܬܐ ܗܘܐ. ܪܒܝ ܣܡܝܪ، ܗܘܝܬ ܪܒܐ ܒܣܝܡܐ. ܒܥܝܐ ܚܕܐ ܕܟܘܪܬܐ ܩܐ ܕܝܘܟܘܢ، ܝܗܒܐ ܚܕܐ ܙܥܘܪܬܐ ܦܫܟܫ ܩܕ ܬܟܪܝܬܘܢ ܠܗܘ ܝܘܡܐ، 7 ܒܝܪܚܐ ܕ5، ܫܢܬܐ 2017. ܐܘ ܕܟܘܬܐ ܪܝܫܟܘ. ܚܝܬ ܪܒܝ ܣܡܝܪ. ܚܬܐ ܓܢܐ، ܐܢܐ ܚܫܒ ܠܝ ܡܚܙܝܬ ܠܘܩܛܐ ܡܢ ܥܕܥܐܕܐ، ܠܐ ܡܫܘܚܝܬܐ ܕܐܢܐ ܡܘܩܪܒܝ ܠܝ ܬܡܐ. ܐܚܪܢܐ، ܥܕܥܐܕܐ ܪܩܕܐ ܘܙܡܪܐ ܝܢܐ ܘܟܠܗ ܐܘܡܬܐ ܕܝܢ ܝܠܗ ܪܩܕܐ ܘܙܡܪܐ. ܐܢܐ ܟܡܐ ܕܬܘܚܡܢ ܠܝ ܘܪܒܐ ܟܘܠܫ ܠܝ ܡܘܕܝ ܡܚܙܝܢ، ܡܘܕܝ ܡܚܙܝܢ، ܐܡܪܝ ܒܘܫ ܨܦܝܝ ܡܫܘܚܬܐ ܡܚܙܝܢ، ܪܩܕܐ ܗܡܫܐ ܐܝܬ. ܒܣܡܬܐ ܪܒܐ ܘܟܠܗ ܐܢܝ ܕܘܠܝ ܦܣܣܐ ܩܬܝ ܩܕ ܡܩܪܒܢ ܗܘܐ ܐܢܝ ܬܪܝ ܡܫܘܚܝܬ̈ܐ ܓܘ ܥܕܥܐܕܐ ܕܚܘܒܐ ܓܘ ܡܬܐ ܡܘܚܒܬܐ ܘܚܩܝܪܬܐ ܐܘܪܡܝ. ܣܒܒ ܐܢܬ ܐܝܬ ܗܘܐ ܐܪܚܐ ܓܘ ܡܬܐ، ܘܕܐܟܝ ܕܐܡܪܝ ܪܩܕܐ ܘܙܡܪܐ، ܬܠܬܐ ܝܘܡܢ̈ܐ ܝܗܘܐ ܪܩܕܐ ܘܙܡܪܐ. ܐܝܢܐ ܐܢܬ ܐܝܬ ܗܘܐ ܐܪܚܐ ܗܝ ܥܕܢܐ ܘܐܝܩܪܐ ܡܘܬܒ ܠܗܘܢ ܩܬܘܟ، ܘܐܕܝܐ ܐܚܢܢ ܐܝܩܪܐ ܡܬܚ ܗܘܐ ܩܕ ܡܫܡܥܚ ܗܘܐ ܠܗܘܢ ܐܢܝ ܡܫܘܚܝܬ̈ܐ ܕܝܘܟ ܩܐ ܟܠܗ ܫܡܥܢ̈ܐ ܡܘܚܒ̈ܐ. ܢܝܢܘܣ ܦܩܘܕ. ܗܘܝܬܘܢ ܒܣܝܡ̈ܐ ܪܒܐ. ܗܘܝܬ ܒܣܝܡܬܐ. ܬܟܢܝܩܝ̈ܐ ܐܝܬ ܗܘܐ ܠܢ ܟܬܪܐ ܒܚܫܒܢ، ܐܢܐ ܐܡܪܝ، ܬܘܠܩ ܠܢ ܢܝܢܘܣ، ܥܠܝܡܐ ܐܬܐ ܠܗ ܓܘ ܚܘܪܙܢ ܘܬܠܩ ܠܗ. ܪܝܬܢ، ܐܢܐ ܚܕ ܒܣܗܡܐ ܕܓܢܝ ܠܐ ܝܠܗ ܡܘܒܝܢܬܐ ܟܣܠܝ، so، ܐܝܢܐ ܗܕܝܐ ܝܕܥ ܠܝ إنه ܗܘ ܚܕܝܪܐ ܓܘ ܚܘܪܙܐ. ܗܠܒܬ ܗܘܝܬܘܢ ܒܣܝܡ̈ܐ ܪܒܐ ܘܗܘ ܒܣܝܡܐ ܪܒܐ ܪܒܝ ܝܩܝܪܐ ܪܒܝ ܣܡܝܪ ܩܐ ܡܫܘܚܬܐ ܕܝܗ ܕܡܩܪܘܒܐ ܗܘܐ. ܘܗܠܒܬ ܥܕܢܬܐ ܒܣܝܡܐ ܒܓܠܕܘܬܐ ܥܒܪܝ ܘܡܙܠܬܐ ܕܐܘܐ ܕܦܐ ܕܝܢ ܕܗܓܝܢܐ ܐܬܘܪܝܐ ܪܒܐ ܪܚܬܐ ܝܠܗ، ܐܝܢܐ ܥܕܢܢ ܟܪܝܬܐ ܝܠܗ. ܘܗܕܝܐ ܡܛܐ ܠܢ ܠܚܘܬܡܐ ܕܚܘܪܙܢܝ، ܘܒܛܠܒܢ ܡܢܘܟܘܢ ܕܡܩܪܒܝܬܘܢ ܐܓܪ̈ܝܬܘܟܘܢ ܐܚܪ̈ܝܐ، ܘܩܕܡܬܐ ܒܫܪܚ ܒܪܒܝܬܢ ܥܙܝܙܬܐ، ܪܒܝܬܐ ܓܢܐ، ܘܒܬܪ ܗܕܐ ܒܪܒܝ ܣܡܝܪ ܝܩܝܪܐ. ܦܩܕܘܢ. ܒܣܝܡܐ ܪܒܐ ܥܙܝܙܐ. ܒܣܝܡܐ. ܕܐܟܝ ܕܐܡܪܘܟ ܐܓܪܬܐ ܐܚܪܝܬܐ ܓܘ ܕܐܗܐ ܚܘܪܙܐ، ܐܓܪܬܐ ܕܝܝ ܝܠܗ ܩܐ ܢܫܐ ܐܬܘܪܝܬܐ، ܩܐ ܝܡܐ ܐܬܘܪܝܬܐ. ܐܢܐ ܪܒܐ ܪܒܐ ܓܘ ܚܘܪܙܐ ܦܪܝܫܐ ܗܡܫܐ ܐܡܪܬܢ، ܝܡܐ ܠܝܬ ܠܗ ܦܣܣܐ ܓܘ ܒܝܬܐ، ܥܡ ܝܠܘ ܗܡܙܡܐ ܒܠܫܢܐ ܢܘܟܪܝܐ. ܝܡܐ ܝܠܗ ܚܡܝܢܬܐ ܕܠܫܢܐ. ܝܡܐ ܝܠܗ ܚܡܝܢܬܐ ܕܡܪܕܘܬܢ ܘܝܪܬܘܬܢ. ܐܚܢܢ ܟܠܢ ܝܘܚ ܓܘ ܓܠܘܬܐ. ܒܘܪܒܙܐ ܝܘܚ ܓܘ ܦܪܝܫܐ ܐܬܪ̈ܘܬܐ ܕܕܘܢܝܐ. ܓܘ ܟܠܗ ܐܪܒܥܐ ܩܘܢܓܝܬ̈ܐ ܕܕܘܢܝܐ ܒܘܪܒܙܐ ܝܘܚ. ܘܐܚܢܢ ܒܚܝܐ ܝܘܚ ܓܘ ܢܘܟܪܝܐ، ܓܘ ܐܘܡܬ̈ܐ ܦܪܝܫܐ. ܐܚܢܢ ܟܠܢ، ܘܠܝܬ ܠܢ ܦܣܣܐ ܗܡܙܡܚ ܓܘ ܒܝܬܐ ܥܡ ܝܠܢ ܘܒܢܬܢ ܒܠܫܢܐ ܢܘܟܪܝܐ. ܐܢ ܝܡܐ ܚܕ ܓܗܐ ܫܒܩܐ ܝܠܘ ܓܘ ܒܝܬܐ ܗܡܙܡܝ ܒܠܫܢܐ ܐܚܪܢܐ، ܐܝܢ ܒܬ ܡܩܪܡܐ، ܐܢܝ ܒܬ ܩܪܡܝ. ܣܒܒ ܐܢܝ ܒܬ ܩܪܡܝ ܩܕ ܡܨܝ ܗܡܙܡܝ ܒܠܫܢܐ ܐܚܪܢܐ، ܝܡܐ ܕܘܠܗ ܠܐ ܝܠܗ ܕܪܩܘܒܠ، ܘܒܐܝܢ ܓܘܘܒܐ ܠܗ ܒܕܗܘ ܠܫܢܐ. ܗܝ ܥܕܢܐ ܐܚܪܢܐ ܐܢ ܝܠܐ ܐܗܐ ܓܗܐ ܐܚܪܬܐ ܠܐ ܗܡܙܡܝ ܒܠܫܢܐ ܕܝܡܐ، ܡܢܕܪܫ ܒܗܡܙܡܝ ܒܕܗܘ ܠܫܢܐ ܢܘܟܪܝܐ. ܣܒܒ ܠܝܬ problem، ܝܡܐ ܠܐ ܝܠܗ ܕܪܩܘܒܠ، ܒܫܒܩܐ ܝܠܗ ܘܐܝ ܕܐ ܗܡܙܘܡܐ ܝܠܗ ܘܐܚܢܢ ܕܐ ܒܬ ܗܡܙܡܚ، ܘܗܕܟܐ ܠܫܢܐ ܒܬܠܩܐ ܝܠܗ. ܒܛܠܒܢ ܡܢ ܟܠ ܝܡܬ̈ܐ، ܒܛܠܒܢ ܡܢ ܟܠܘܟܘܢ، ܠܐ ܫܒܩܘܢ ܝܠ ܙܥܘܪܘܟܘܢ ܓܘ ܒܝܬܐ ܗܡܙܡܝ ܒܠܫܢܐ ܢܘܟܪܝܐ. ܝܡܐ ܝܠܗ ܚܡܝܢܬܐ ܕܠܫܢܐ. ܒܒܐ ܦܠܛܐ ܝܠܗ ܡܢ ܒܝܬܐ ܩܕܡܝܬܐ ܘܒܐܬܝܐ ܝܠܗ، ܝܠܐ ܙܥܘܪܐ ܗܘܝܐ ܝܠܗ ܕܡܝܟܐ. ܟܠ ܡܢܕܝ ܓܘ ܒܝܬܐ ܝܠܗ ܐܣܝܪܐ ܡܢ ܝܡܐ. ܗܘܝܬܘܢ ܪܒܐ ܒܣܝܡ̈ܐ. ܪܒܝ ܣܡܝܪ، ܦܩܘܕ، ܐܓܪܬܐ ܕܝܘܟ. ܒܣܝܡܬܐ ܪܒܐ ܚܬܐ ܓܢܐ. ܡܓܪܒܢ ܕܥܒܕܢ ܐܓܪܬܐ ܟܪܝܬܐ ܣܒܒ ܡܪܝܚ ܠܢ ܪܒܐ ܠܐܗܐ ܚܘܪܙܐ. ܡܢ ܩܕܡ ܟܠ ܡܢܕܝ، ܡܢܕܪܫ ܛܥܢܐ ܝܘܢ ܪܒܐ ܡܢܬܐ ܡܢ ܥܙܝܙܐ ܢܝܢܘܣ، ܕܩܘܒܠ ܠܗ ܬܗܘܐ ܡܢܢ ܘܡܪܚܛ ܠܐܗܐ ܚܘܪܙܐ، ܘܐܝܟ ܕܒܚܙܝܐ ܝܘܚ ܐܗܐ ܚܘܪܙܐ ܪܚܫ ܠܗ ܒܚܕܐ ܐܘܪܚܐ ܪܒܐ ܫܦܝܪܬܐ. ܗܘܝܬ ܒܣܝܡܐ ܪܒܐ ܪܒܐ ܥܙܝܙܐ ܢܝܢܘܣ، ܘܐܝܬ ܠܝ ܣܒܪܐ ܒܬ ܚܙܚ ܠܘܟ ܐܡܝܢܐܝܬ ܓܘ ܚܘܪܙܐ ܦܪܝܫܐ ܦܪܝܫܐ ܕܡܪܚܛܬ ܚܘܪܙܐ ܦܪܝܫܐ ܦܪܝܫܐ، ܘܦܪܝܫܐܝܬ ܥܡ ܥܠܝܡܬ̈ܐ ܘܥܠܝܡ̈ܐ ܒܢܝ̈ ܐܘܡܬܢ. ܘܡܢܕܪܫ ܛܥܢܐ ܝܘܢ ܡܢܬܐ ܡܢ ܟܠܝܗܝ ܚܙܝܢ̈ܐ، ܠܐ ܕܩܪ ܥܙܝܙܐ. ܘܒܛܥܢܐ ܝܘܢ ܡܢܬܐ ܪܒܐ ܡܢ ܟܠܝܗܝ ܚܙܝܢ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ، ܘܟܠܝܗܝ ܐܘܪ̈ܚܬܐ ܕܝܢܐ ܒܣܢܕܐ ܘܒܟܬܒܐ. ܡܓܕ ܡܘܕܟܪܐ ܚܬܐ ܓܢܐ، ܩܕ ܪܒܐ ܐܠܨܝܬܐ ܝܠܗ ܚܡܝܬܐ ܕܠܫܢܢ ܟܕ ܐܚܢܢ ܒܘܪܒܙܐ ܝܘܚ ܓܘ ܐܬܪ̈ܘܬܐ ܦܪ̈ܝܫܐ، ܓܘ ܡܕܝܢܬ̈ܐ ܦܪ̈ܝܫܐ. ܐܝܢܐ ܡܢܕܪܫ ܪܒܐ ܐܠܨܝܬܐ ܝܠܗ ܕܥܠܝܡܬ̈ܐ ܘܥܠܝܡ̈ܐ ܐܬܘܪ̈ܝܬܐ ܘܐܬܘܪ̈ܝܐ ܕܚܦܛܝ ܘܩܪܝ ܝܘܠܦܢ̈ܐ ܥܠܝ̈ܐ ܓܘ ܒܝܬ ܨܘܒ̈ܐ. ܗܠܒܬ ܟܠܝܗܝ ܓܘ ܟܠܗ ܕܘܢܝܐ ܠܐ ܝܠܗ ܡܬܗܘܝܢܬܐ ܕܗܘܝ ܨܘܒܝ̈ܐ، ܕܗܘܝ ܩܪܝܐ ܓܘ ܡܟܢܫܢܝܬ̈ܐ ܘܒܝܬ ܨܘܒ̈ܐ. ܐܝܢܐ ܐܚܢܢ ܠܐ ܝܘܚ ܒܘܫ ܒܨܘܪܐ ܡܢ ܐܢܫ̈ܐ ܐܚܪ̈ܢܐ ܕܓܘ ܕܐܝܐ ܒܪܝܬܐ. ܒܛܠܒܐ ܝܘܢ ܡܢ ܟܠܗ ܥܠܝܡܬ̈ܐ ܘܥܠܝܡ̈ܐ ܕܚܦܛܝ ܘܩܪܝ ܘܡܛܝ ܠܕܪܓܐ ܥܠܝܐ ܟܡܐ ܕܡܨܝ. ܐܝܢܐ ܗܪ ܓܘ ܕܗܝ ܥܕܢܐ، ܐܠܨܝܬܐ ܝܠܗ ܕܠܐ ܡܢܫܝ ܠܗ ܐܨܠܗ ܘܫܪܫܗ ܐܫܘܪܝܐ. ܘܪܒܐ ܐܠܨܝܬܐ ܝܠܗ ܩܕ ܐܢܝ ܐܟܕܝܡܝ̈ܐ ܦܠܚܝ ܒܩܫܝܘܬܐ ܘܡܬܛܘܪܝ ܠܗ ܠܫܢܢ ܐܬܘܪܝܐ ܕܪܝܐ ܩܕ ܠܚܡ ܥܡ ܙܒܢܐ. ܟܠ ܚܕ ܓܘ ܕܗܘ ܚܩܠܐ ܝܘܠܦܢܝܐ ܕܝܠܗ، ܡܠܦ ܠܗ ܓܢܗ ܠܫܢܐ ܐܬܘܪܝܐ ܬܪܝܨܐ ܘܒܥܘܡܩܐ، ܩܕ ܡܨܐ ܗܪ ܐܢ ܝܘܠܦܢܐ ܕܝܠܗ ܒܢܐ ܕܪܝܐ ܕܐܬܪ̈ܘܬܐ ܡܘܪ̈ܕܢܐ، ܩܕ ܗܪ ܗܘ ܝܘܠܦܢܐ ܦܐܫ ܟܬܝܒܐ ܒܠܫܢܢ. ܐܢ ܠܫܢܢ ܠܐ ܡܬܛܘܪܚ ܠܗ ܩܕ ܪܚܫ ܡܢܗ ܡܢ ܕܙܒܢܐ ܒܬ ܬܠܩ. ܟܡܐ ܕܡܢܣܚ ܝܢ ܡܓܪܒܚ ܕܚܡܚ ܠܗ، ܠܐ ܡܨܚ ܐܢ ܒܢܘܢ̈ܢ ܘܒܢܬ̈ܢ ܠܝܬܢ ܡܠܐ ܘܚܫܚܬܐ ܕܡܨܝ ܡܦܠܚܝ ܠܗ ܝܘܡܐܝܬ. ܒܙܒܢܐ ܕܝܘܚ ܗܘܐ ܓܘ ܡܬܘܬܐ، ܩܐ ܛܘܦܣܐ ܐܢܐ ܡܢ ܓܒܐ ܕܓܢܝ ܓܘ ܚܒܘܪ، ܝܕܥܚ ܗܘܐ ܐܢܝ ܫܡܢ̈ܐ ܕܟܠܗ ܓܠܠ̈ܐ ܘܛܥܘܢܝܬ̈ܐ ܘܚܝܘܬ̈ܐ ܘܡܢܕܝ. ܐܝܢܐ ܐܕܝܘܡ ܝܘܡܐ ܒܚܝܐ ܝܘܚ ܓܘ ܚܕ ܡܚܕܘܪܐ ܦܪܝܫܐ، ܓܘ ܚܕ ܙܒܢܐ ܦܪܝܫܐ، ܟܕ ܐܢ ܪܒܐ ܫܡܢ̈ܐ ܕܐܢ ܓܠܠ̈ܐ ܘܡܢܕܝܢ̈ܐ ܠܐ ܝܘܚ ܣܢܝܩܐ ܐܠܗ، ܣܒܒ ܐܢ ܓܠܠ̈ܐ ܠܝܬ ܠܐܟܐ. ܪܒܐ ܡܢܗ، ܠܐ ܐܡܪܐ ܟܠܝܗܝ. ܐܝܢܐ ܣܢܝܩܐ ܝܘܚ ܕܗܘܐ ܠܢ ܫܡܢ̈ܐ ܕܬܘܩܢ̈ܐ ܕܚܕܪ̈ܘܢܢ. ܐܝܡܢ ܕܐܟܝ ܝܘܚ ܒܚܝܐ، ܡܢ computers، ܡܢ ܪܕܝܬܐ، ܝܥܢܝ ܚܫܘܒ̈ܐ ܘܪܕܝܬܐ ܘܬܘܩܢ̈ܐ ܐܚܪ̈ܢܐ ܦܪ̈ܝܫܐ، ܣܢܝܩܐ ܝܘܚ ܕܗܘܐ ܠܢ ܫܡܢ̈ܐ ܒܠܫܢܐ ܕܓܢܢ. ܘܗܪ ܗܕܟ ܓܘ ܚܩܠܐ ܕܐܣܝܘܬܐ، ܓܘ ܚܩܠܐ ܕܩܢܘܢܐ، ܓܘ ܚܩܠܐ ܕܝܘܕܥܐ ܘܗܕܟܐ ܡܢܕܝ. ܡܢ ܗܕܟܐ ܛܠܒܐ ܝܘܢ ܡܢ ܥܠܝܡܬ̈ܢ ܘܥܠܝܡ̈ܢ ܡܚܦܛܝ ܘܩܪܝ ܝܘܠܦܢ̈ܐ ܥܠܝ̈ܐ، ܘܗܪ ܒܗܝ ܥܕܢܐ ܠܐ ܗܪ ܡܚܡܝ ܠܗ ܠܫܢܢ، ܡܬܛܘܪܝ ܠܗ ܠܫܢܐ ܐܬܘܪܝܐ ܕܪܝܐ ܩܕ ܪܚܫ ܡܢ ܙܒܢܐ. ܘܠܐ ܒܥܝܢ ܫܩܠܢ ܪܒܐ ܥܕܢܐ، ܡܢܕܪܫ ܗܘܝܬܘܢ ܪܒܐ ܪܒܐ ܒܣܝܡܐ، ܘܐܝܩܪܐ ܓܘܪܐ ܝܠܗ ܩܬܢ ܩܕ ܥܙܝܙܐ ܢܝܢܘܣ ܝܠܗ ܡܢܢ، ܘܐܝܩܪܐ ܓܘܪܐ ܝܠܗ ܩܕ ܒܢܝ̈ ܐܘܡܬܢ ܒܚܙܝܐ ܝܢܐ ܠܚܘܪܙܐ ܕܦܐ ܕܗܓܝܢܐ ܐܬܘܪܝܐ. ܠܐܟܐ ܐܢ ܝܗܒܝܬܘܢ ܠܝ ܦܣܣܐ ܒܥܝܢ ܡܙܝܕܢ. ܥܙܝܙܐ ܢܝܢܘܣ، ܗܘܐ ܒܪܝܟܐ ܗܘ virus ܩܕ ܐܬܐ ܠܗ ܥܒܪܗ ܓܘܘܟ ܡܢ ܒܬܪ 10 ܫܢ̈ܐ. ܘܐܗܐ ܡܪܥܐ ܠܝܬ ܠܗ ܒܘܣܡܐ. ܗܘܝܬ ܪܒܐ ܒܣܝܡܐ ܥܙܝܙܐ. ܐܗܐ ܝܗܘܐ ܓܗܐ ܩܕܡܝܬܐ ܘܗܡܘܢܐ ܝܘܢ ܠܐ ܝܠܗ ܓܗܐ ܐܚܪܝܬܐ. ܗܘܝܬ ܪܒܐ ܒܣܝܡܐ. ܗܘܝܬܘܢ ܐܘܦ ܐܚܢܘܟܘܢ ܒܣܝܡ̈ܐ، ܐܝܩܪܐ ܝܗܘܐ ܩܐܠܝ ܩܕ ܫܘܬܦܢ ܗܘܐ.